སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ཏེ་ད་ཅི་ཁ་ལུ་ད་རིས་མི་དབང་མངའ་བདག་རིན་པོ་ཆེ་གསེར་ཁྲི་མངའ་གསོལ་ཞུ་བའི་གི་དུས་སྟོན་གྱི་ཉིནམ་འདི་ཁ་ལུ་ཏེ་ང་བཅས་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་འཛིན་ནང་ལུ་ལཱ་འབད་མི་ཡོངས་ཀྱི་ཁ་ཐུག་ལས་སྦེ་ཏེ་མི་དབང་མངའ་བདག་རིན་པོ་ཆེ་ལུ་བཀྲ་ཤིས་བདེ་ལེགས་ཕུལ་ནི་ཨིན། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་གཙོ་དོན་འདི་ཚུ་དང་དེ་གི་ཤུལ་ལས་གནམ་བཟང་ངན་དང་གཟའ་སྐར་འཕྲོད་སྦྱོར་དེ་ལས་མི་མང་གི་གསལ་བསྒྲགས་དང་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་གནས་སྐབས་གཞུང་བསྐོ་བཞག་གི་བཀའ་ཤོག་གནང་ཡོདཔ་ཨིན། ཏེ་གནས་སྐབས་གཞུང་འདི་གིས་བཙག་འཐུའི་དུས་ཡུན་གྱི་སྐབས་ལུ་གཞུང་སྐྱོང་གི་ཕྱག་ལཱ་ཚུ་གནང་ནི་ཨིན་མས། འབྲུག་གི་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་གནས་སྐབས་ཀྱི་གཞུང་འདི་ཡང་མི་དབང་མཆོག་གིས་ཤུལ་མའི་གཞུང་གསརཔ་དབུ་མ་བརྙེས་ཚུན་ཚོད་ཞག་གྲངས་90གི་ནང་འཁོད་ཕྱག་ལཱ་གནང་ནི་གི་དོན་ལུ་བསྐོ་བཞག་གནང་མི་མས། འདི་ཡང་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་བྱ་སྒོའི་ལམ་ལུགས་ཚུ་རང་མོས་དང་རྣམ་དག་གི་སྒོ་ལས་འགོ་འདྲེན་འཐབ་ཚུགས་ནི་གི་དོན་ལུ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་ཁྲིམས་སྤྱི་བློན་པོ་ཆོས་རྒྱལ་དྭགས་པོ་རིག་འཛིན་འདི་གནས་སྐབས་གཞུང་གི་གྲོས་དཔོན་སྤྱི་ཁྱབ་སྦེ་བསྐོ་བཞག་གནང་ཡི། དེ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་དྲག་ཤོས་དཔལ་འབྱོར་དང་འབྲུག་བླ་བརྒྱུད་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་དྲག་ཤོས་ཚེ་དབང་རིག་འཛིན། འབྲུག་མི་སེར་རྒྱུ་ནོར་གཞི་བཟུང་གི་ཁྲི་འཛིན་དྲག་ཤོས་ཀརྨ་འོད་ཟེར་རལ་གྲི་དང་རྒྱལ་གཞུང་བསྟན་སྲུང་དམག་སྡེའི་གཙོ་འཛིན་འོགམ་གུང་བློན་འོགམ་རྡོ་རྗེ་རིན་ཆེན། དེ་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་ཀརྨ་ལྷ་མོ་རྡོ་རྗེ་དང་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲི་འཛིན་བདེ་སྐྱིད་པདྨ། དེ་ལས་རྒྱལ་གཞུང་རྩིས་ཞིབ་དབང་འཛིན་གྱི་རྩིས་ཞིབ་ཡོངས་ཁྱབ་བཀྲ་ཤིས་དང་རྒྱལ་ཡོངས་ཚོགས་སྡེ་ཁྱད་ལྡན་གྱི་འཐུས་མི་ཕུན་ཚོགས་རབ་བརྟན་ཚུ་གནས་སྐབས་གཞུང་གི་གྲོས་དཔོན་སྦེ་བསྐོ་བཞག་གནང་ཡོདཔ་ཨིན། ཏེ་མི་དབང་མཆོག་གིས་ད་རིས་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་སྦེ་གནས་སྐབས་གཞུང་གི་གྲོས་དཔོན་སྤྱི་ཁྱབ་དང་གྲོས་དཔོན་ཚུ་ལུ་མཇལ་འཕྲད་གནང་ནུག། དེ་དང་གཅིག་ཁར་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་ད་རིས་དྲོ་པ་གཞུང་རྩ་འགྲོས་སོང་མི་དང་བསྟུན་ལྷན་རྒྱས་གཞུང་ཚོགས་ཀྱི་གནས་ཡུན་དྲི་བའི་རྟེན་འབྲེལ་བརྩི་སྲུང་གནང་ནུག། གནས་སྐབས་གཞུང་གཞི་བཙུགས་ཀྱི་རྟེན་འབྲེལ་བརྩི་སྲུང་གི་ཤུལ་ལས་གནས་སྐབས་ཀྱི་གཞུང་དང་ད་རེས་དགོངསམ་ཞུ་མི་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་མི་དབང་མཆོག་གསེར་ཁྲི་གུ་ལུ་ཕེབས་ཏེ་མི་ལོ་15འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལས་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་དཀར་མེ་སྟོང་མཆོད་ཕུལ་ཏེ་སྨོན་ལམ་ཚུ་ཕུལ་ནུག། ཏེ་གནས་སྐབས་གཞུང་གི་ཕྱག་འགན་ཚུ་བསྣམ་ནི་འགོ་བཙུགས་མི་དང་བསྟུན་རྒྱལ་ཡོངས་ཚོགས་ཁང་ནང་སྦེ་བློན་ཆེན་གྱི་ཡིག་ཚང་ནང་སྦེ་ཞལ་འཛོམས་འགོ་དང་པ་འདི་ཡང་ཚོགས་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། མགར་ས་ལ་ཡ་ལུ་གནམ་སེར་ཁའི་དུས་ཚོད་ཁར་ལུ་རྒྱལ་འཛིན་ལ་ཁའི་དགའ་སྟོན་འདི་བརྩི་སྲུང་འབད་དོ་ཡོད་མི་དང་བསྟུན་ཏེ་སྦེ་ས་གནས་ཀྱི་མི་ཚུ་ལུ་དགའ་སྤྲོ་ཆེ་བའི་གི་དུས་ཚོད་ཅིག་སྦེ་ཐོན་དོ་ཡོདཔ་ཨིན་མས། ཏེ་དགའ་སྟོན་འདི་ནང་ལུ་གནས་སྐབས་ཀྱི་ཚོང་ཁང་དང་ཟ་ཁང་ཚུ་ཡང་བཙུགས་དོ་ཡོདཔ་ལས་དུས་ཅི་གི་དུས་སྟོན་ནང་ལུ་ཧེ་མའི་ལོ་ཚུ་དང་ཕྱདཔ་ད་ལུ་ཚོང་ཁང་བཙུགས་མི་མང་སུ་ཐོན་ཡོདཔ་ཨིན་མས། དུས་ཅི་དགའ་སྟོན་གྱི་ཐང་ནང་གོ་ལ་དང་ཚོད་བསྲེ་དེ་ལས་ཨ་ལུའི་རྩེདམོ་དང་ས་གནས་ཀྱི་བཞེས་སྒོ་ཚུ་བཙོང་སའི་ཚོང་ཁང་ཁལ་གཅིག་དེ་ཅིག་བཙུགས་ནུག། ཏེ་ལ་ཡ་རྒེད་འོག་བདག་སྐྱོང་དང་འཁྲིལཝ་ད་ན་ཧིང་གནས་སྐབས་ཀྱི་ཚོང་ཁང་13དེ་ཅིག་ལས་བརྒལ་མ་འདས་ཟེར་བཤད་ཅི། དུས་སྟོན་འདི་ནང་ཚོང་ཁང་བཙུགས་མི་ཚུ་ཡང་དབང་འདུས་ཕོ་བྲང་དང་སྤུ་ན་ཁ་ནང་ལས་འོང་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མི་ནང་ལ་ཡ་ལུ་ཉིནམ་དག་པ་ཅིག་གི་རིང་སྡོད་པའི་ཤུལ་མ་འོང་འབབ་ཡང་ལེགས་ཤོམ་སྦེ་ར་བཟོ་ཚུགས་ཅི་ཟེར་ཨིན་མས། ད་ནི་གི་ཏེ་ཕན་བདེ་ཐོབ་ནི་ཏེ་ཐོབ་ར་ཐོབ་པས་ལགས། ཏེ་དུམ་གྲ་ཅིག་ད་ང་བཅས་ར་སབ་ཇི་དང་རྡོག་མ་ཕབ་ནི་འབད་བ་ཅིན་ནཱ་ས་གོ་ལས་ཐོན་ཏེ་མེདཔ་ཤོར་གོད་ཕོག་ནི་ཉེན་ཁ་འདུག། ད་ང་བཅས་ར་གོ་ལ་ཅིག་འབདཝ་ད་འདི་ཏེ་ནི་གི་མེདཔ་འདི་མི་ཐལ། ཏེ་མི་རྒྱུ་ཚུ་ར་ག་ར་མ་འགྱོ་རུང་ཉིནམ་གཅིག་ལུ་ཏེ་3000-4000 འདི་ཏེ་ཐོབ་ར་ཐོབ་པས་ལགས། གཞན་ར་མ་ཐོན་རུང་རང་ནཱ་ཞག་སྡོད་ས་ལྟོ་ཟ་ནི་གི་ཅིག་ཆམ་ཆིམ་ཅིག་ཐོན་པས་ལགས། ཏེ་ཨ་ནི་གིས་ཨ་ནཱ་གོ་ལ་ཨ་ཙི་ཅིག་འབག་སྦེ་ཏེ་འོང་ཡི་ལགས། ས་ཁར་ཁེགས་སྦེ་འདུག་ལགས། ཏེ་ཚོང་བཙོང་མི་ཚོང་ཧམ་པ་ཅིག་ར་སྣ་ཚོགས་འདུག། ཏེ་རྒྱུ་ཚུ་སྒང་ལས་ཉོ་མི་གནམ་མེད་ས་མེད་འདུག། ཏེ་བཙོང་མི་ལེ་ཤ་འདུག། ཏེ་འགྱོ་ཡང་ལེགས་ཤོམ་སྦེ་ར་འགྱོ་བཏུབ་པས་ལགས། ཉིནམ་གཉིས་དེ་ཅིག་ལྷག་མ་འགྱོ། འདི་ནང་ལས་ང་ར་ད་རུང་ལཱ་གཞན་དག་ནང་འགྲེམས་སྟོན་ནང་ལས་ཕར་ཆ་རོགས་འབད་ནི་དེ་ལས་ང་བཅས་ར་འགན་ཁུར་འབག་ཨ་ཙི་རེ་འབག་ནི་ཡོད་ནི་འདི་གིས་ཏེ་བརྒྱ་ལམ་བརྒྱ་ལམ་ཅིག་ལས་ནཱ་སྒོ་ཕྱེ་མི་ཚུགས་པས། ཨིན་རུང་50,000-60,000་སྦེ་ཐོབ་ཅི་ཟེར་ཞུ་ནི་ལགས། དེ་བཟུམ་སྦེ་བཞེས་སྒོ་བཙོང་སའི་ཚོང་ཁང་ལས་བརྟེན་ལ་ཡ་གི་མི་ཚུ་གིས་བཞེས་སྒོ་མ་འདྲཝ་གི་བྲོ་ཚུ་ཉོ་ཚུགས་ཡོདཔ་མ་ཚད་གོ་ལ་གི་ཚོང་ཁང་ཚུ་ལས་བརྟེན་གོ་ལ་ཚུ་སྟབས་བདེ་ཏོག་ཏོ་སྦེ་ཉོ་ནི་ནང་ཕན་ཐོགས་ཏེ་འདུག། དེ་ཡང་ཁོང་ཆ་ཁྱབ་ཀྱིས་གོ་ལ་ཚུ་ཉོ་བར་སྤུ་ན་ཁ་དང་དབང་འདུས་ཕོ་བྲང་ལུ་འགྱོ་དགོ་དོ་ཡོདཔ་ཨིན་མས། ང་བཅས་ནཱ་ལཱ་ཡོདཔ་འདི་ཚུ་འབད་བ་ཅིན་སྨོ་ལགས། ཨ་ནི་ང་བཅས་ནཱ་ཚོང་ཁང་འདི་ཚུ་ཡོད་རུང་སྨོ་ལགས། མ་སླབ་པ་གི་བཟུམ་སྦེ་ཨ་ཙི་ཟ་ནི་གི་དང་རྩེདམོ་འདི་ཚུ་ཨ་ཙི་ལེགས་ཤོམ་སྦེ་མི་ཐོབ་པས་སྨོ་ལགས། ཏེ་ཨ་ནི་བཟུམ་སྦེ་ཨ་ཙི་བཅའ་མར་གཏོགས་འབདཝ་ད་སྨོ་ལགས། ཨ་ནི་ག་ཅི་ལོ་ཨ་ཙི་དགའ་ཏོག་ཏོ་སྦེ་དེ་ལས་རྩེདམོ་གི་རིགས་དེ་ལས་ཟ་ནི་གི་རིགས་འདི་ཚུ་ཨ་ཙི་མ་འདྲཝ་མ་འདྲཝ་ལེ་ཤ་ཐོབ་ནི་མས་ལགས། བ་ལུན་ལའིཊ་དང་ཀི་ཧེང་གར་ཨིར་རིང་འདི་ཚུ་ཉོ་ཡི་ལགས། ཏེ་ང་བཅས་ནཱ་ལུ་ཏེ་ལ་ལུ་ཅིག་མར་ཨ་ནི་སྦེ་ད་ཐག་རིང་ས་ཐིམ་ཕུག་དང་དབང་འདུས་ནང་ལུ་ཕར་ཨ་ནི་ཅིག་མ་ཚུགས་མི་ཚུ་གིས་མི་སེར་ཚུ་ལུ་ཏེ་ཁོང་གིས་མར་ལས་ཚོང་འདི་ཚུ་ནཱ་འབག་འོང་འབདཝ་ད་ང་བཅས་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ད་ཅི་གཉིས་ཕན་ཟེར་སྨོ་ལགས། ཁོང་ལུ་ཡང་ཕན་ཐོགས་ང་བཅས་ལུ་ཕན་ཐོགས་པས། ད་དེ་ཚུ་མ་པ་གོ་ལ་འབད་རུང་ཏེ་གནམ་དགུན་དང་འཁྲིལ་ཏེ་གིས་གོ་ལ་ཚ་ཐོབ་ཐོབ་ཚུ་ང་བཅས་ནཱ་ཨ་ནི་སྦེ་ཐོབ་པས་ལགས། དེ་ལས་བཞེས་སྒོ་འབད་དེ་འབད་ཞུ་རུང་ཏེ་རུང་ད་བུམ་ཐང་དེ་བཟུམ་སྦེ་ཕར་ཧ་གི་ཁ་ཏེ་གུ་ཏེ་གི་བཞེས་སྒོ་མ་འདྲཝ་མ་འདྲཝ་དེ་ཚུ་ཁོང་ར་གི་བཞེས་སྒོ་ཉོ་དྲགས་ཡོད་མི་དེ་ཚུ་ཡང་ནཱ་ལུ་བཟོ་འབདཝ་ད་ཏེ་གནམ་མེད་ས་མེད་ཏེ་དགའ་ཏོག་ཏོ་སྦེ་ག་ར་ཧིང་སངས་ས་སྦེ་ཐོབ་པས་ཟེར་ཞུ་ནི་ལགས། ཐག་རིང་ས་ལུ་ཡོང་འགྱོ་མི་དགོ་པས་ལགས། ཏེ་ང་བཅས་ནཱ་སྦོ་ལོགས་ཁ་ལུ་འབག་འོང་མི་འདི་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ད་ཅི་མར་ལས་དོམ་ཅིག་ཉོ་ཡི་ལགས། ཏེ་དོ་རུང་ལྟ་སྦེ་ཡོང་ནི་གི་བསམ་འཆར་ཡོད་ཟེར་ཞུ་ནི་ལགས། བཞེས་སྒོ་རིགས་འབད་བ་ཅིན་ཏེ་ས་ར་ང་བཅས་ནཱ་ཁ་སྦེ་ཧིང་ཏེ་ལུ་ཏེ་མོག་མོག་ཨ་ནི་ཚུ་ཧམ་པ་མ་འདྲཝ་མ་འདྲཝ་ལེ་ཤ་ར་ཐོབ་པས་ཟེར་ཞུ་ནི་ལགས། ཨི་གོ་འདི་འབད་བ་ཅིན་མེད་ལགས་ཟེར། ཏེ་རེ་རེ་ཨིན་ཅི་ལགས་གི་བརྒྱ་ལམ་བརྒྱ་ལམ་གྱི་ཟ་ནི་མི་ཐོབ་ལགས། ཏེ་ད་རིས་ལཱ་འབད་ག་ཏེ་དེ་ནང་ལུ་འདི་ཏེ་མ་འདྲཝ་མ་འདྲཝ་ལེ་ཤ་སྦེ་ར་ཟ་ནི་ཐོབ་པས་ཟེར་ཞུ་ནི་ལགས། ཏེ་རྒེད་འོག་བདག་སྐྱོང་གིས་ཚོང་ཁང་བཙུགས་མི་ཚུ་ལས་འཐུས་དངུལ་ཀྲམ་32000 ལྷགཔ་ཅིག་བསྡུ་ཡོདཔ་ད་འཐུས་ཚུ་ཡང་དགའ་སྟོན་མཇུག་བསྡུ་བའི་ཤུལ་མ་ཕྱགས་བདར་རྐྱབ་ནི་དང་གློག་མེ་ཁྲལ་ཚུ་བཏབ་ནི་གི་དོན་ལས་ལག་ལེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞལམ་སྒང་ཁྲོམ་དང་ཉེ་འདབས་ཀྱི་གཡུས་ཚན་ཚུ་ནང་ལས་ཕར་བ་མེ་དང་རིགས་བསྲེས་ཏེ་ཡོད་པའི་གི་རི་ལ་ཚུ་འཁྱམས་སྡོད་དོ་ཡོད་མི་ལུ་བརྟེན་ཏེ་ས་གནས་དེ་ཚུ་ནང་སྡོད་མི་ཚུ་མི་དང་ལོ་ཐོག་ཚུ་ལུ་གནོདཔ་མི་བཀལ་ག་མནོ་ཚ་གྱང་ལངས་ཏེ་ཡོདཔ་ཨིན་མས། ཏེ་དེ་གིས་སྦེ་མི་ཚུ་གིས་ད་ལྟོ་རི་ལང་དེ་ཚུ་གིས་གནོདཔ་སྦོམ་སྦེ་མ་བཀལཝ་ལས་ར་འབྲེལ་བ་ཡོད་པའི་དབང་འཛིན་ཚུ་གིས་ཐབས་ལམ་སྟོན་དགོཔ་འདུག་ཟེར་བཤད་ཅི། ཨ་ནི་རི་ལ་སྡེ་ཚན་འདི་ལྟ་བུ་ར་གཞལམ་སྒང་ཁྲོམ་དང་ཉེ་འདབས་ཀྱི་ས་གནས་ཚུ་ནང་ལས་ཕར་འཁྱམས་སྡོད་ས་མཐོང་ཚུགས་དོ་ཡོདཔ་ཨིན་མས། ད་རུང་རི་ལ་ཚུ་གིས་ལོ་ཐོག་ལུ་གནོདཔ་བཀལ་དོ་ཡོདཔ་མ་ཚད་མི་གི་ཚེ་སྲོག་ལུ་ཡང་ཉེན་ཁ་འདུག་ཟེར་ཨིན་མས། ཏེ་ཀྲོང་དང་གདངས་མཁར་དུང་བི་གཡུས་ཁའི་མི་ཚུ་གིས་སླབ་མི་ནང་རི་ལ་འདི་ཚུ་ག་ཧེ་འཁྱམས་སྡོད་དོ་ཡོདཔ་ལས་མི་ལུ་གནོདཔ་མི་བཀལ་ག་མནོ་ཚ་གྱང་ཡོདཔ་སྦེ་བཤད་ཅི། ངོ་མ་ངོ་མ་འདི་ང་བཅས་ནཱ་ཀྲོང་གཡུས་ཚན་ལུ་ར་ཨིན་མས་ལགས། ད་སོ་སོའི་ལྡུམ་ར་འདི་ཚུ་བཟོ་སྟེ་ར་འབད་རུང་ཏེ་ལྕགས་ཀྱི་རཝ་རྐྱབ་རྐྱབ་སྟེ་འདི་ཚུ་ཏེ་རུང་མ་པ་ཕུ་ལས་ར་ཏེ་རཝ་ཡོད་ཟེར་མནོ་ནི་ར་མིན་འདུག་རོགས། ཏེ་ཤཝ་བཟུམ་སྦེ་ཡར་ལས་མཆོང་འགྱོ་བའི་སྒང་ལུ་ཏེ་ཨ་ལན་ཅི་དང་སོ་སོ་དང་འདི་ཚུ་ག་ར་ཟ་ས་ནེམ་སྦེ་འབད་དེ་གིས་ཏེ་ང་བཅས་ནཱ་ལུ་ཏེ་གནམ་མེད་ས་མེད་གནོད་པ་སྦོམ་སྦེ་ར་རྐྱབ་སྟེ་ཡོད་ལགས། ཉེན་ཁ་འདི་འོང་ནི་མས་ལགས། གནམ་མེད་ས་མེད་མི་ལུ་ཉེན་ཁ་དེ་ལས་ལོ་ཐོག་ལུ་ཉེན་ཁ། གཞུང་གི་བདག་འཛིན་འབད་བ་ཅིན་དྲག་ནི་མས་ལགས། གཞུང་གི་བདག་འཛིན་འབད་ནི་མེད་པ་ཏེ་ལཱ་ཁག་བཏངམ་མས་ལགས། ང་བཅས་ར་མི་མཐོངམ་ཏེ་ཤཝ་ཟེར་སྐད་རྐྱབ་སྨོ་ལགས། དེ་ལས་མདའ་བཟུམ་འགྱོ་འགྱོ་འགྱོ་ས་འགྱོ་བ་འགྱོ་བ་འགྱོ་འགྱོ་དགོ་ལགས། ད་ཉེན་ཁ་ཡོད་པ་ཡང་ཤེས་འོང་། ཨ་ནི་ལཱ་ཁག་ཨིན། ཏེ་གཞལམ་སྒང་རྫོང་ཁག་གི་ནགས་ཚལ་འགོ་དཔོན་ཚུ་གིས་སླབ་མི་ནང་གནད་དོན་འདི་གི་སྐོར་ལས་ཁོང་གིས་ཧ་གོ་སྟེ་ཡོདཔ་ལས་ཐབས་ལམ་ཚུ་བལྟ་བའི་བསྒང་ར་ཡོད་ཟེར་བཤད་ཅི། ད་རུང་ཁོང་འགོ་དཔོན་ཚུ་གིས་ན་ཧིང་དབང་འདུས་སྒང་ལུ་བ་མེན་གསོ་སྐྱོང་ཁང་འདི་བསམ་གྲུབ་ལྗོངས་མཁར་ལུ་སྤོ་འགྱོ་བའི་སྐབས་རི་ལ་འདི་ཚུ་ནཱ་ལུ་ལུས་སོ་ནུག་ཟེར་ཨིན་མས། ཨིན་རུང་རི་ལ་ཚུ་ལུ་བརྟེན་སྟབས་མ་བདེཝ་ཐོན་པ་ཅིན་ཁོང་གིས་འདི་ཚུ་བཟུང་སྟེ་སྒོ་ནོར་ལས་ཁུངས་ལུ་རྩིས་སྤྲོད་འོང་ཟེར་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་རི་ལ་འདི་ཚུ་བ་མེན་དང་རིགས་བསྲེ་བསྲེཝ་འབད་ནི་དེ་གིས་མི་དང་གཅིག་ཁར་འབྲེལ་བ་ཡོདཔ་ལས་རི་ལ་ངོ་མ་བཟུམ་སྦེ་ར་གནོདཔ་དེ་ཅིག་མི་བཀལ་དོ་ཡོདཔ་ཨིན་མས། འདི་དང་གཅིག་ཁར་མཐའ་འཁོར་མཁས་མཆོག་ཚུ་གིས་འབད་བ་ཅིན་དེ་སྦེ་རི་གླང་མཐོང་ཚུགས་མི་འདི་མཐའ་འཁོར་གནས་སྟངས་འགྱུར་བཅོས་འགྱོ་མི་དང་གཞན་མི་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མི་འདི་ཨིནམ་འོང་ཟེར་བཤད་ཅི། ཏེ་ད་རེས་གཞལམ་སྒང་ཁྲོམ་གྱི་ཉེ་འདབས་ལས་ཕར་རི་གླང་10དེ་ཅིག་ཡོདཔ་ད་རི་གླང་འདི་ཚུ་ཡང་ས་གནས་ནང་ལས་ཕར་འཁྱམས་སྡོད་དེ་ལོ་ལང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ཨིན་རུང་རྒྱལ་ཁབ་ཀྱི་བྱང་ཤར་ས་གནས་ཚུ་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་9པའི་གི་ཚེས་20གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དུས་ཚོད་ངན་པ་ཉི་ནག་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལས་པའི་བསྟུན་གྲོས་འབད་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་གི་21གཟའ་ཉིམ་ལུ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལས་པའི་བསྟུན་གྲོས་འབད་ནི་ཕྱྭ་འགུགས་གཡང་འགུགས་རྐྱབ་ནི་ཚུ་མི་བཏུབ་པས། ཏེ་ཨིན་རུང་མགྱོནམ་སྐྱེལ་ལེན་འབད་ནི་དང་གཡང་ཁ་ཡོདཔ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ང་བཅས་ཚུ་གིས་ཏི་རུ་ཐོབ་ད་ལུ་དེ་ལས་དུམ་གྲ་ཅིག་མ་འོངས་པའི་དོན་ལུ་བསགས་བཞགཔ་ཨིན། དེ་བཟུམ་སྦེ་ཁྱོད་ར་གཞུང་གཡོགཔ་ཡང་ན་གཞུང་དབང་ལས་འཛིན་དེ་ལས་ཚོང་ལས་དང་དམག་སྡེའི་ནང་འགོ་དང་པ་གཟིགསཔ་ད་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གཙུག་སྡེ་ནང་ལས་གཡོགཔ་རང་སོའི་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གཉིས་ཀྱི་རྩིས་ཁྲ་སོ་སོ་སྦེ་བཟོ་དགོཔ་ཨིན། དེ་བཟོ་ཞིནམ་ལས་གཙུག་སྡེ་དེ་གི་འཐུས་མིའི་གྲངས་སུ་ཚུདཔ་ཨིན། འཐུས་མི་སྦེ་གཟིགས་ཞིནམ་ལས་ཟླ་རིམ་བཞིན་དུ་རྩིས་ཁྲ་དེ་ཉིད་ནང་ཏི་རུ་བསག་ནི་འགོ་བཙུགསཔ་ཨིན། ཏི་རུ་བསག་ནི་དེ་ཡང་ཟླ་རིམ་བཞིན་དུ་ཁྱོད་རའི་དངུལ་ཕོགས་ལས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་རྩིས་ཁྲ་ནང་བརྒྱ་ཆ་ག་དེམ་ཅིག་བཙུགས་ནི་ཨིན་ན་དེ་ཁྱོད་ར་ལཱ་འབད་སའི་ལས་ཁུངས་དང་འཁྲིལ་ཏེ་འགྱོ་འོང་། དཔེར་ན་གཞུང་གཡོགཔ་ཚུ་ཨིན་པ་ཅིན་ཁྱོད་རའི་དངུལ་ཕོགས་ལས་ཟླ་རིམ་བཞིན་དུ་ཡོངས་བསྡོམས་བརྒྱ་ཆ་26བསགས་ཏེ་འགྱོཝ་ཨིན། དེ་ནང་ལས་བརྒྱ་ཆ་16དེ་དགོངས་ཞུའི་ཟུར་ཕོགས་མ་དངུལ་ནང་འཛུལཝ་ཨིནམ་ད་བརྒྱ་ཆ་10དེ་འཚོ་རྟེན་མ་དངུལ་གྱི་རྩིས་ཁྲ་ནང་འཛུལཝ་ཨིན། ཁྱོད་ར་ལས་ཁུངས་ག་ཏེ་ལས་འབད་རུང་དགོངས་ཞུ་སྟེ་འགྱོ་བའི་སྐབས་དགོངས་ཞུའི་གསོལ་རས་སྦེ་མ་དངུལ་རྣམ་པ་གཉིས་སྦེ་ཐོབ་ཨིན། དེ་ཚུ་ཡང་དང་པ་དགོངས་ཞུའི་ཟུར་ཕོགས་མ་དངུལ་དང་གཉིས་པ་འཚོ་རྟེན་མ་དངུལ་གཉིས་སྦེ་ཐོབ་ཨིན། དགོངས་ཞུའི་ཟུར་ཕོགས་མ་དངུལ་དེ་ཡང་གཞུང་གཡོགཔ་གཞུང་དབང་ལས་འཛིན་དང་དམག་སྡེ་ཚུ་ནང་ལཱ་འབད་མི་ཚུ་ལུ་ཐོབ་ཐང་ཡོདཔ་ཨིན། དགོངས་ཞུའི་ཟུར་ཕོགས་མ་དངུལ་ཐོབ་ནིའི་དོན་ལུ་མི་ངོམ་དེ་གིས་གཡོག་ནང་ཉུང་ཤོས་ར་ལོ་ངོ་20གི་རིང་ཕྱག་ཞུ་དགོཔ་དང་གཡོག་ནང་ལས་ལོ་གྲངས་ཚང་སྟེ་དགོངས་ཞུ་སྟེ་འགྱོ་མི་ཚུ་གིས་ཐོབ། འཚོ་རྟེན་མ་དངུལ་དེ་འབད་བ་ཅིན་ལས་གཡོགཔ་ཚུ་གཡོག་ནང་ལས་དགོངས་ཞུཝ་ད་དགོངས་ཞུའི་ཟུར་ཕོགས་མ་དངུལ་བཟུམ་སྦེ་ཟླ་རིམ་བཞིན་དུ་མེན་པར་སྟབས་གཅིག་ཁར་ཐོབ་ཨིན། མ་དངུལ་དེ་གཡོག་ནང་ལུ་ལོ་མང་ཉུང་ག་དེམ་ཅིག་ཕྱག་ཞུ་སྟེ་ཡོད་རུང་ཐོབ་ཐང་ཡོདཔ་ཨིན། མ་དངུལ་དེ་ཡང་དང་པ་གཡོག་ལས་ཐོན་འགྱོ་བའི་སྐབས་ཐོབ་ནི་ཨིནམ་ད་ཡང་ན་གཡོག་ནང་སྡོད་པའི་སྐབས་ལས་གཡོགཔ་ལུ་རྐྱེན་རེ་བྱུང་པ་ཅིན་ཐོབ་ཨིན། མཇུག་ར་ལས་གཡོགཔ་དེ་གཡོག་ནང་སྡོད་པའི་སྐབས་ཤི་རྐྱེན་རེ་བྱུང་པ་ཅིན་ཐོབ། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གཙུག་སྡེའི་འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཚུ་ལས་སྣ་སོ་སོ་དཔེར་ན་སྐྱིན་འགྲུལ་བགོ་བཤའི་མ་རྩ་མཛོད་དངུལ་འགན་འཛིན་མཛོད་དངུལ་འཛིན་ཤོག་དང་གཞིས་ཁང་ཚུའི་དོན་ལུ་མ་རྩ་སྦེ་ལག་ལེན་འཐབ་ཨིན། ལས་སྣ་འདི་ཚུ་ལས་ཐོབ་མི་འོང་འབབ་ཚུ་གཙུག་སྡེའི་འཐུས་མི་ཚུ་གིས་ཏི་རུ་བསགས་བཞག་མི་གི་སྐྱེད་བྱིན་ནི་ལུ་ལག་ལེན་འཐབ་ཨིན། འཐུས་མི་ཚུའི་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཚུ་ལུ་སྐྱེད་བཏགས་ཏེ་ཡོད་མི་ཚུ་ལས་གཡོག་ལས་དགོངས་ཞུ་འབད་དེ་འགྱོ་མི་གཙུག་སྡེའི་འཐུས་མི་ཚུ་ལུ་ཟླ་རིམ་གྱི་དགོངས་ཞུའི་ཟུར་ཕོགས་ཀྱི་མ་དངུལ་བྱིན་ནི་ལུ་ལག་ལེན་འཐབ་ཨིན། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་ཏི་རུ་བསགས་ཞིནམ་ལས་ཟླ་རིམ་བཞིན་དུ་དངུལ་ཕོགས་ལེན་ཏེ་ཁྱོད་ཀྱི་མ་འོངས་པ་དེ་སྒྲིང་སྒྲིང་བཟོ་གནང་། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་9པའི་21ལས་23ཚུན་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་སངས་རྒྱས་སྨན་བླ་དུང་སྒྲུབ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཡོངས་ ཐུགས་སྨོན་གནང་བར་བྱོན་གནང་ས་ཨིནམ་ད་དེ་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17416537 ནང་ལུ་འབྲེལ་བ་འཐབ་གནང་ཟེར་མས། ཝའེ། ཞཝ་ཨིནམ་མཛད་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝའེ། དེ་ཅིག་མས་ཏེ། ཙིགཔ་མ་ཟ་སྨ་རེ་ཝའེ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་CSI དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་སྦེ་འབག་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། CSI ཡ། རྒྱལ་ཡོངས་CSI དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་CSI དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་CSI གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་CSI ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་སོ་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་CSI དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རེ་སོང་པས་ག། ཨིན་པས་ཝའི་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་བསལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་15800དང་1424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་CSI གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། བཀྲ་ཤིས་གཡང་རྩེ་འབུམ་སྡེ་གླིང་ང་ལི་མང་གཡུས་ཀྱི་གུ་ལུ་ཆགས་ཏེ་ཡོད་པའི་མཁའ་འགྲོ་འབུམ་གྱིས་བཞེངས་པའི་རང་བྱུང་མཆོད་རྟེན་ནང་ལུ་སྦེ་རང་ཟླ་དགུ་པའི་གི་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཚེས་19ལས་བཟུང་སྟེ་ལོ་ལྟར་དགེ་སློང་མ་དཔལ་མོ་གི་བསྙེན་གནས་ཆ་གཅིག་བཙུགས་གནང་ནི་ཨིནམ་ད་འཕྲོ་མཐུད་དེ་ར་ཚོགས་འབུམ་ཉིནམ་གསུམ་བསྐོར་གནང་ནི་དང་ཤུལ་མམ་གྱི་25ལུ་ཚེ་དབང་དང་བཅས་གྲོལ་གནང་ནི་གི་ལས་རིམ་ཡོདཔ་ལས་འདི་ཁར་ལུ་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་ཚེས་19ལུ་འཛོམས་གནང་ཟེར་ཞུ་ནི་དང་དད་ཅན་འབྱོར་ལྡན་ཚུ་གིས་གསོལ་ཇ་དང་གསོལཝ་ཚུ་དང་འདོད་ཡོད་པ་ཅིན་འགོ་འདྲེན་པ་ཆོས་སྐྱིད་རྡོ་རྗེ་དང་གཅིག་ཁར་17834398ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་འཕྲིན་ལས་སྒང་ལྷ་ཁང་ནང་ལུ་སྦེ་བླམ་དང་སློབ་གྲྭའི་འགོ་འདྲེན་ཐོག་ལས་རྒྱལ་བ་ལྷ་ལས་བབས་པའི་དུས་ཆེན་ལུ་ལོ་ལྟར་གནང་སྲོལ་ཡོད་པའི་ཚོགས་འཁོར་དང་སངས་རྒྱས་སྣང་བ་མཐའ་ཡས་ཀྱི་མཐོང་གྲོལ་མི་མང་ལུ་མཇལ་ཁ་གནང་ནི་ཨིནམ་ལས་སྐྱེ་བོ་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། མནོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་བཀལ་ནི་བཙུགས་བཞག་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད། བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་འགྱོ་གེ་ཤོག། ཡ། ཡ་ཧེད་ཤོག་ཤོག། ཨ་ཁུ་ཨ་ཙི་ཅིག་སྒུག་ཤིག། ཡ་ཁྱོད་ཧེད་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཁྱེན་པ་ཡེ་ང་ལུ་ཅང་ཅིག་ཏེ་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུདཔ་རེ་ཁྱོད་རྒས་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་ར་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། གོ་གོ་བའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་དུས་ཚོད་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚའོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཝའེ་ག་དེ་སྦེ་ལོ་ཁྱོད་ཀྱིས། ཝའེ་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་སར་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁའི་ཝའེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་ཟེར་སྟོན་པས། ཤིག། མ་འབད་མེ། མ་འབད་ཤིག། མ་འབད་ཤིག། ཨའུ། མ་འབད། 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 ཤོག་བདེ་སྐྱིད། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟོ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་གེ་ཡ། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་པ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་མི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་བདེ་སྐྱིད། ཀརྨ། ག་ཅི་སྦེ། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་འདི་ཚུ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ཏེ་ང་འདི་གི་སྐོར་ལས་ཨ་པ་དང་ཨའི་ཚུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་བདེན་ཚིག་ར་རེ་མི་བཏུབ། ཕོ་སྐྱེས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་སྐྱེས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཡོད་ཚད་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་ད་ཀྱེ། ཅི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་དགོ་ན་ཆེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཆི་གི་མེན་ཆི། ཨ་ཅོ་ང་རྩེ་ག། རྩེ་རྩེ། སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་བཀོ་སྟེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐག་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོག། ཐེངས་རེ་བ་རེ་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་བཀོ་སྟེ་མི་དཀྲོག་པས་གོ། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་གིས་ངེའི་བཀའ་ཡིག་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། བཀའ་ཡིག་ཅིག་བཅག་བཅགཔ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱིན་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ། ག་འཛུལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེས། ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་ངན་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་འདི་ཁྱོད་ལུ་ཡང་ང་བཟུམ་སྦེ་དཀའ་ངལ་བྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་འདི་གི་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅི་ཅི། སྐར་མ། ཁྱོད་ཚོད་མ་ཟ་ཐུབ་པ་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག། བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་སྐྱིད་སྦེ་སྦེ་ནང་ན་རྩེདམོ་རྩེ་བར་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་གོ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། བཏུབ་གོ་ཤིག། ཁའི་ཝེ། བློ་གཏད་པའི་མི་གིས་ཧོན་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཕྱི་ལས་རྐྱབ་སྡོད་ནུག་པ་ཏེ་ང། ང་ལྡེ་མིག་བློ་ཁེལ་མི་ཁེལ་ཝེ། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ནི་ན། ཨ་ལོ་འདི་དཀའ་ངལ་ནང་ལས་མ་བཏོན་མ་ནི་ལུས་ལས་ཆད་པའི་གི་བུ་གཞི་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ན་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ནི་ན། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཕངས་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ་རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་བལྟ་ཝེ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེ་ས་ཅིག་ཁར་སྐྱེ་ཐུག་ས་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལྷོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རིས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་བལྟ་དོ། མ་འབད། ཕར་སྦེ། ང་ཁོ་ད་རིས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཆེན་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཅོ། ཕ་ཇ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན། ང་གིས་འབད་མི་ལཱ་འདི་ལུ་གསོལ་བ་འདེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་གསུངས་ཅིག་ད་ཨ་ཅོ། ག་ཅི་གི་སྐུ་མཁྱེན་གསུངས་ཅི། སྐུ་མཁྱེན་གསུངས་ཅི་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལས་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རིས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་སྦེ་བྱིན་གེ་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར། དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁོ་ཁྱོད་ཤིག། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚ་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུ་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱོ་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱོ་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅོ་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྐྱབ་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་བཟུང་སྟེ་གཞི་ཁུངས་དང་འཁྲབ་རྩེད། རྩེ་ས་གི་ས་གོ། རིག་གཞུང་། ལམ་ལུགས། གཞན་ཡང་གནད་དོན་ཡོད་རིགས་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་བབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཇམ་སྦྱིས་ལུ་ཡོད་པའི་གློག་ཐག་ཀེ་བི་66འབད་མི་འདི་ནང་ལུ་ལཱ་ཚུ་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་3དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་སྤ་རོ་དང་ཧཱ་རྫོང་ཁག་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་མས། དེ་སྦེ་སྟབས་མ་བདེཝ་བྱུང་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་སེལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་GSM ལས་འགུལ་གྱི་དོན་ལུ་ཊ་ཝར་དང་པ་ཝར་ཤེལ་ཊར་དེ་ལས་DEG བཀྲམ་སྤེལ་དང་ཞབས་ཏོག་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་3དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། ཝེ། ཞཝ་ཨིནམ་མཛད་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་CSI དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། CSI ཡ། རྒྱལ་ཡོངས་CSI དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་CSI དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་CSI གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་CSI ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་སོ་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་CSI དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རེ་སོང་པས་ག། ཨིན་པས་ཝ་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་སེལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་158 དང་1424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་CSI གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིཀསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙུག་ལག་ལས་ཁུངས་ཁག་ཚུ་ནང་ལུ་གཡོག་གི་ས་སྟོང་35ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་11པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་5གི་ནང་འཁོད RUBIMS https://ims.rub.edu.bt གི་ནང་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་གནས་སྐབས་ཀྱི་གཞུང་བསྐོ་བཞག་གནང་ཡོདཔ་ཨིན། དུས་ཅི་ལ་ཡ་གི་རྒྱལ་འཛིན་ལ་ཁའི་དགའ་སྟོན་དེ་ནང་ལུ་གནས་སྐབས་ཀྱི་ཚོང་རྐྱབ་མི་ཚུ་གི་འོང་འབབ་ལེགས་ཤོམ་སྦེ་བཟོ་ཚུགས་ཏེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་གནས་སྐབས་གཞུང་བསྐོ་བཞག་གི་བཀའ་ཤོག་གནང་ཡོདཔ་ཨིན། ཏེ་གནས་སྐབས་གཞུང་འདི་གིས་བཙག་འཐུའི་དུས་ཡུན་གྱི་སྐབས་ལུ་གཞུང་སྐྱོང་ནི་གི་ཕྱག་ལཱ་ཚུ་གནང་ནི་ཨིན་མས། འབྲུག་གི་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་གནས་སྐབས་ཀྱི་གཞུང་འདི་ཡང་མི་དབང་མཆོག་གིས་ཤུལ་མའི་གཞུང་གསརཔ་དབུ་མ་བརྙེས་ཚུན་ཚོད་ཞག་གྲངས་90གི་ནང་འཁོད་ཕྱག་ལཱ་གནང་ནི་གི་དོན་ལུ་བསྐོ་བཞག་གནངམ་ཨིན་མས། འདི་ཡང་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་བྱ་སྒོའི་ལམ་ལུགས་ཚུ་རང་མོས་དང་རྣམ་དག་གི་སྒོ་ལས་འགོ་འདྲེན་འཐབ་ཚུགས་ནི་གི་དོན་ལུ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་ཁྲིམས་སྤྱི་བློན་པོ་ཆོས་རྒྱལ་དྭགས་པོ་རིག་འཛིན་འདི་གནས་སྐབས་གཞུང་གི་གྲོས་དཔོན་སྤྱི་ཁྱབ་སྦེ་བསྐོ་བཞག་གནང་ཡི། དེ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་དྲག་ཤོས་དཔལ་འབྱོར་དང་འབྲུག་བླ་བརྒྱུད་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་དྲག་ཤོས་ཚེ་དབང་རིག་འཛིན། འབྲུག་མི་སེར་རྒྱུ་ནོར་གཞི་བཟུང་གི་ཁྲི་འཛིན་དྲག་ཤོས་ཀརྨ་འོད་ཟེར་རལ་གྲི་དང་རྒྱལ་གཞུང་བསྟན་སྲུང་དམག་སྡེའི་གཙོ་འཛིན་འོགམ་གུང་བློན་འོགམ་རྡོ་རྗེ་རིན་ཆེན། དེ་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་ཀརྨ་ལྷ་མོ་རྡོ་རྗེ་དང་ངན་ལས་བཀག་སྡོམ་ལྷན་ཚོགས་ཀྱི་ཁྲི་འཛིན་བདེ་སྐྱིད་པདྨ། དེ་ལས་རྒྱལ་གཞུང་རྩིས་ཞིབ་དབང་འཛིན་གྱི་རྩིས་ཞིབ་ཡོངས་ཁྱབ་བཀྲ་ཤིས་དང་རྒྱལ་ཡོངས་ཚོགས་སྡེའི་ཁྱད་ལྡན་གྱི་འཐུས་མི་ཕུན་ཚོགས་རབ་བརྟན་ཚུ་གནས་སྐབས་གཞུང་གི་གྲོས་དཔོན་སྦེ་བསྐོ་བཞག་གནང་ཡོདཔ་ཨིན། ཏེ་མི་དབང་མཆོག་གིས་ད་རེས་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་སྦེ་གནས་སྐབས་གཞུང་གི་གྲོས་དཔོན་སྤྱི་ཁྱབ་དང་གྲོས་དཔོན་ཚུ་ལུ་མཇལ་འཕྲད་གནང་ནུག། དེ་དང་གཅིག་ཁར་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་ད་རེས་དྲོ་པ་གཞུང་རྩ་འགྲོས་སོང་མི་དང་བསྟུན་ལྷན་རྒྱས་གཞུང་ཚོགས་ཀྱི་གནས་ཡུན་དྲི་བའི་རྟེན་འབྲེལ་བརྩི་སྲུང་གནང་ནུག། གནས་སྐབས་གཞུང་གཞི་བཙུགས་ཀྱི་རྟེན་འབྲེལ་བརྩི་སྲུང་གི་ཤུལ་ལས་གནས་སྐབས་ཀྱི་གཞུང་དང་ད་རེས་དགོངསམ་ཞུ་མི་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་མི་དབང་མཆོག་གསེར་ཁྲི་གུ་ལུ་ཕེབས་ཏེ་མི་ལོ་15འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལས་བཀྲ་ཤིས་ཆོས་རྫོང་གི་ཀུན་རའི་ནང་སྦེ་དཀར་མེ་སྟོང་མཆོད་ཕུལ་ཏེ་སྨོན་ལམ་ཚུ་ཕུལ་ནུག། ཏེ་གནས་སྐབས་གཞུང་གི་ཕྱག་འགན་ཚུ་བསྣམ་ནི་འགོ་བཙུགས་མི་དང་བསྟུན་རྒྱལ་ཡོངས་ཚོགས་ཁང་ནང་སྦེ་བློན་ཆེན་གྱི་ཡིག་ཚང་ནང་སྦེ་ཞལ་འཛོམས་འགོ་དང་པ་འདི་ཡང་ཚོགས་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། མགར་ས་ལ་ཡ་ལུ་གནམ་སེར་ཁའི་དུས་ཚོད་ཁར་རྒྱལ་འཛིན་ལ་ཁའི་དགའ་སྟོན་འདི་བརྩི་སྲུང་འབད་དོ་ཡོད་མི་དང་བསྟུན་ཏེ་སྦེ་ས་གནས་ཀྱི་མི་ཚུ་ལུ་དགའ་སྤྲོ་ཆེ་བའི་གི་དུས་ཚོད་ཅིག་སྦེ་ཐོན་དོ་ཡོདཔ་ཨིན་མས། ཏེ་དགའ་སྟོན་འདི་ནང་ལུ་གནས་སྐབས་ཀྱི་ཚོང་ཁང་དང་ཟ་ཁང་ཚུ་ཡང་བཙུགས་དོ་ཡོདཔ་ལས་དུས་ཅི་གི་དུས་སྟོན་ནང་ལུ་ཧེ་མའི་ལོ་ཚུ་དང་ཕྱདཔ་ད་ལུ་ཚོང་ཁང་བཙུགས་མི་མང་སུ་ཐོན་ཡོདཔ་ཨིན་མས། དུས་ཅི་དགའ་སྟོན་གྱི་ཐང་ནང་གོ་ལ་དང་ཚོད་བསྲེ་དེ་ལས་ཨ་ལུའི་རྩེདམོ་དང་ས་གནས་ཀྱི་བཞེས་སྒོ་ཚུ་བཙོང་སའི་ཚོང་ཁང་ཁལ་གཅིག་དེ་ཅིག་བཙུགས་ནུག། ཏེ་ལ་ཡ་རྒེད་འོག་བདག་སྐྱོང་དང་འཁྲིལཝ་ད་ན་ཧིང་གནས་སྐབས་ཀྱི་ཚོང་ཁང་13དེ་ཅིག་ལས་བརྒལ་མ་འདས་ཟེར་བཤད་ཅི། དུས་སྟོན་འདི་ནང་ཚོང་ཁང་བཙུགས་མི་ཚུ་ཡང་དབང་འདུས་ཕོ་བྲང་དང་སྤུ་ན་ཁ་ནང་ལས་འོང་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མི་ནང་ལ་ཡ་ལུ་ཉིནམ་དག་པ་ཅིག་གི་རིང་སྡོད་པའི་ཤུལ་མ་འོང་འབབ་ཡང་ལེགས་ཤོམ་སྦེ་ར་བཟོ་ཚུགས་ཅི་ཟེར་ཨིན་མས། ད་ཨ་ནི་གི་ཏེ་ཕན་བདེ་ཐོབ་ནི་འདི་ཐོབ་ར་ཐོབ་པས་ལགས། ཏེ་དུམ་གྲ་ཅིག་ད་ང་བཅས་ར་སབ་ཇི་དང་རྡོག་མ་ཕབ་ནི་འབད་བ་ཅིན་ནཱ་ས་གོ་ལས་བརྟེན་ཏེ་མེདཔ་ཤོར་གོད་ཕོག་ནི་ཉེན་ཁ་འདུག། ད་ང་བཅས་ར་གོ་ལ་ཅིག་འབདཝ་ད་འདི་ཏེ་ཨ་ནི་གི་མེདཔ་འདི་མི་ཐོན། ཏེ་མི་རྒྱུ་ཚུ་ར་ག་ར་མ་འགྱོ་རུང་ཉིནམ་གཅིག་ལུ་ཏེ་སྟོང་ཕྲག་གསུམ་བཞི་འདི་ཏེ་ཐོབ་ར་ཐོབ་པས་ལགས། གཞན་ར་མ་ཐོན་རུང་རང་ནཱ་ཞག་སྡོད་ས་ལྟོ་ཟ་ནི་གི་ཅིག་ཆམ་ཆིམ་ཅིག་ཐོན་པས་ལགས། ཏེ་ཨ་ནི་གིས་ཨ་ནཱ་གོ་ལ་ཨ་ཙི་ཅིག་འབག་སྦེ་ཏེ་འོང་ཡི་ལགས། ས་ཁར་ཁེངས་སྦེ་འདུག་ལགས། ཏེ་ཚོང་བཙོང་མི་ཚོང་ཧམ་པ་ཅིག་རིགས་སྣ་ཚོགས་འདུག། ཏེ་རྒྱུ་ཚུ་ཁ་ལས་ཉོ་མི་གནམ་མེད་ས་མེད་འདུག། ཏེ་བཙོང་མི་ལེ་ཤ་འདུག། ཏེ་འགྱོ་ཡང་ལེགས་ཤོམ་སྦེ་ར་འགྱོ་བཏུབ་པས་ལགས། ཉིནམ་གཉིས་དེ་ཅིག་ལྷག་མ་འགྱོ། འདི་ནང་ལས་ང་ར་ད་རུང་ལཱ་གཞན་དག་ནང་འགྲེམས་སྟོན་ནང་ལས་ཕར་ཆ་རོགས་འབད་ནི་དེ་ལས་ང་བཅས་ར་འགན་ཁུར་འབག་ཨ་ཙི་རེ་འབག་ནི་ཡོད་ནི་འདི་གིས་ཏེ་རྒྱ་ལམ་རྒྱ་ལམ་ཅིག་ལས་ནཱ་སྒོ་ཕྱེ་མི་ཚུགས་པས། ཨིན་རུང་སྟོང་ཕྲག་50་60་སྦེ་ཐོབ་ཅི་ཟེར་ཞུ་ནི་ལགས། དེ་བཟུམ་སྦེ་བཞེས་སྒོ་བཙོང་སའི་ཚོང་ཁང་ལས་བརྟེན་ལ་ཡ་གི་མི་ཚུ་གིས་བཞེས་སྒོ་མ་འདྲཝ་གི་བྲོ་ཚུ་ཉོ་ཚུགས་ཡོདཔ་མ་ཚད་གོ་ལ་གི་ཚོང་ཁང་ཚུ་ལས་བརྟེན་གོ་ལ་ཚུ་སྟབས་བདེ་ཏོག་ཏོ་སྦེ་ཉོ་ནི་ནང་ཕན་ཐོགས་ཏེ་འདུག། དེ་ཡང་ཁོང་ཆ་ཁྱབ་ཀྱིས་གོ་ལ་ཚུ་ཉོ་བར་སྤུ་ན་ཁ་དང་དབང་འདུས་ཕོ་བྲང་ལུ་འགྱོ་དགོ་དོ་ཡོདཔ་ཨིན་མས། ང་བཅས་ནཱ་ལཱ་ཡོདཔ་འདི་ཚུ་འབད་བ་ཅིན་སྨོ་ལགས། ཨ་ནི་ང་བཅས་ནཱ་ཚོང་ཁང་འདི་ཚུ་ཡོད་རུང་སྨོ་ལགས། མ་སླབ་པ་གི་བཟུམ་སྦེ་ཨ་ཙི་ཟ་ནི་གི་དང་རྩེདམོ་འདི་ཚུ་ཨ་ཙི་ལེགས་ཤོམ་སྦེ་མི་ཐོབ་པས་སྨོ་ལགས། ཏེ་ཨ་ནི་བཟུམ་སྦེ་ཨ་ཙི་བཅའ་མར་གཏོགས་འབདཝ་ད་སྨོ་ལགས། ཨ་ནི་ག་ཅི་ལོ་ཨ་ཙི་དགའ་ཏོག་ཏོ་སྦེ་དེ་ལས་རྩེདམོ་གི་རིགས་དེ་ལས་ཟ་ནི་གི་རིགས་འདི་ཚུ་ཨ་ཙི་མ་འདྲཝ་མ་འདྲཝ་ལེ་ཤ་ཐོབ་ནི་མས་ལགས། བ་ལུན་ལའིཊ་དང་ཀི་ཧེང་གར་ཨིཡར་རིང་འདི་ཚུ་ཉོ་ཡི་ལགས། ཏེ་ང་བཅས་ནཱ་ལུ་ཏེ་ལ་ལུ་ཅིག་མར་ཨ་ནི་སྦེ་ད་ཐག་རིང་ས་ཐིམ་ཕུག་དང་དབང་འདུས་ནང་ལུ་ཕར་ཨ་ནི་ཅིག་མ་ཚུགས་མི་ཚུ་གིས་མི་སེར་ཚུ་ལུ་ཏེ་ཁོང་གིས་མར་ལས་ཚོང་འདི་ཚུ་ནཱ་འབག་འོང་འབདཝ་ད་ང་བཅས་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ག་ཅི་ཨིན་ཕན་ཟེར་སྨོ་ལགས། ཁོང་ ཡོང་ནི་གི་བསམ་འཆར་ཡོད་ཟེར་ཞུ་ནི་ལགས། བཞེས་སྒོ་རིགས་འབད་བ་ཅིན་ཏེ་ས་ར་ང་བཅས་ནཱ་ཁ་སྦེ་ཧིང་ཏེ་ལུ་ཏེ་མོག་མོག་ཨ་ནི་ཚུ་ཧམ་པ་མ་འདྲཝ་མ་འདྲཝ་ལེ་ཤ་ར་ཐོབ་པས་ཟེར་ཞུ་ནི་ལགས། ཨི་གོ་འདི་འབད་བ་ཅིན་མེད་ལགས་ཟེར། ཏེ་རེ་རེ་ཨིན་ཅི་ལགས་རྒྱ་ལམ་རྒྱ་ལམ་ལུ་ཟ་ནི་མི་ཐོབ་ལགས། ཏེ་ད་རིས་ལ་ཡ་ག་ཏེ་འདི་ནང་ལུ་འདི་ཏེ་མ་འདྲཝ་མ་འདྲཝ་ལེ་ཤ་སྦེ་ར་ཟ་ནི་ཐོབ་པས་ཟེར་ཞུ་ནི་ལགས། ཏེ་རྒེད་འོག་བདག་སྐྱོང་གིས་ཚོང་ཁང་བཙུགས་མི་ཚུ་ལས་འཐུས་དངུལ་ཀྲམ་སྟོང་ཕྲག་32ལྷགཔ་ཅིག་བསྡུ་ཡོདཔ་ད་འཐུས་ཚུ་ཡང་ག་ཏེ་མཇུག་བསྡུ་བའི་ཤུལ་མ་ཕྱགས་བདའ་རྐྱབ་ནི་དང་གློག་མེ་ཁྲལ་ཚུ་བཏབ་ནི་གི་དོན་ལས་ལག་ལེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞལམ་སྒང་ཁྲོམ་དང་ཉེ་འདབས་ཀྱི་གཡུས་ཚན་ཚུ་ནང་ལས་ཕར་བ་མེ་དང་རི་བསད་དེ་ཡོད་པའི་རི་གླང་ཚུ་ཆབ་མདོ་ཡོད་མི་ལུ་བརྟེན་ཏེ་སྦེ་ས་གནས་དེ་ཚུ་ནང་སྡོད་མི་ཚུ་མི་དང་ལོ་ཐོག་ཚུ་ལུ་གནོདཔ་མི་བཀལ་ག་མནོ་ཚ་གྱང་ལངས་ཏེ་ཡོདཔ་ཨིན་མས། ཏེ་དེ་གིས་སྦེ་མི་ཚུ་གིས་ད་ལྟོ་རི་གླང་དེ་ཚུ་གིས་གནོདཔ་སྦོམ་སྦེ་མ་བཀལཝ་ལས་འབྲེལ་བ་ཡོད་པའི་དབང་འཛིན་ཚུ་གིས་ཐབས་ལམ་སྟོན་དགོཔ་འདུག་ཟེར་བཤད་ཅི། ཨ་ནི་རི་གླང་སྡེ་ཚན་འདི་ལྟ་བུ་ར་གཞལམ་སྒང་ཁྲོམ་དང་ཉེ་འདབས་ཀྱི་ས་གནས་ཚུ་ནང་ལས་ཕར་འཁྱམས་སྡོད་ས་མཐོང་ཚུགས་དོ་ཡོདཔ་ཨིན་མས། ད་རུང་རི་གླང་ཚུ་གིས་ལོ་ཐོག་ལུ་གནོདཔ་བཀལ་དོ་ཡོདཔ་མ་ཚད་མི་གི་ཚེ་སྲོག་ལུ་ཡང་ཉེན་ཁ་འདུག་ཟེར་ཨིན་མས། ཏེ་ཀྲོང་དང་གདངས་མཁར་དུང་སྦིས་གཡུས་ཁའི་མི་ཚུ་གིས་སླབ་མི་ནང་རི་གླང་འདི་ཚུ་ག་ཧེ་འཁྱམས་སྡོད་དོ་ཡོདཔ་ལས་མི་ལུ་གནོདཔ་མི་བཀལ་ག་མནོ་ཚ་གྱང་ཡོདཔ་སྦེ་བཤད་ཅི། ངོ་མ་ངོ་མ་འདི་ང་བཅས་ནཱ་ཀྲོང་གཡུས་ཚན་ལུ་ར་ཨིན་མས་ལགས། ད་སོ་སོའི་ལྡུམ་ར་འདི་ཚུ་བཟོ་སྟེ་ར་འབད་རུང་ཏེ་ལྕགས་ཀྱི་རཝ་རྐྱབ་རྐྱབ་སྟེ་འདི་ཚུ་ཏེ་རུང་མ་པ་ཕུ་ལས་ར་ཏེ་རཝ་ཡོད་ཟེར་མནོ་ནི་ར་མིན་འདུག་རོ། ཏེ་ཤཝ་བཟུམ་སྦེ་ཡར་ལས་མཆོང་འགྱོ་བའི་སྒང་ལུ་ཏེ་ཨ་ལན་ཅི་དང་སོ་སོ་དང་འདི་ཚུ་ག་ར་ཟ་ཚར་ནེམ་སྦེ་འབད་དེ་གིས་ཏེ་ང་བཅས་ནཱ་ལུ་ཏེ་གནམ་མེད་ས་མེད་གནོད་པ་སྦོམ་སྦེ་ར་རྐྱབ་སྟེ་ཡོད་ལགས། ཉེན་ཁ་འདི་འོང་ནི་མས་ལགས། གནམ་མེད་ས་མེད་མི་ལུ་ཉེན་ཁ་དེ་ལས་ལོ་ཐོག་ལུ་ཉེན་ཁ། གཞུང་གི་བདག་འཛིན་འབད་བ་ཅིན་དྲག་ནི་མས་ལགས། གཞུང་གི་བདག་འཛིན་འབད་ནི་མེད་པ་དེ་ལཱ་ཁག་བཏངམ་མས་ལགས། ང་བཅས་ར་མི་མཐོངམ་ཅིག་ཤཝ་ཟེར་སྐད་རྐྱབ་སྨོ་ལགས། དེ་ལས་མདའ་བཟུམ་འགྱོ་འགྱོ་འགྱོ་ས་མགྱོགས་པ་མགྱོགས་པ་འགྱོ་འགྱོ་དགོ་ལགས། ད་ཉེན་ཁ་ཡོད་པ་ཡང་ཤེས་འོང་། དེ་སྒང་ལུ་བ་མེན་གསོ་སྐྱོང་ཁང་འདི་བསམ་གྲུབ་ལྗོངས་མཁར་ལུ་སྤོ་འགྱོ་བའི་སྐབས་རི་གླང་འདི་ཚུ་ནཱ་ལུ་ལུས་སོ་ནུག་ཟེར་ཨིན་མས། ཨིན་རུང་རི་གླང་ཚུ་ལུ་བརྟེན་སྟབས་མ་བདེཝ་ཐོན་པ་ཅིན་ཁོང་གིས་འདི་ཚུ་བཟུང་སྟེ་སྒོ་ནོར་ལས་ཁུངས་ལུ་རྩིས་སྤྲོད་འོང་ཟེར་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་རི་གླང་འདི་ཚུ་བ་མེན་དང་རིགས་བསྲེ་བསྲེཝ་འབད་ནི་དེ་གིས་མི་དང་གཅིག་ཁར་འབྲེལ་བ་ཡོདཔ་ལས་རི་གླང་ངོ་མ་བཟུམ་སྦེ་ར་གནོདཔ་དེ་ཅིག་མི་བཀལ་དོ་ཡོདཔ་ཨིན་མས། དེ་དང་གཅིག་ཁར་མཐའ་འཁོར་མཁས་མཆོག་ཚུ་གིས་འབད་བ་ཅིན་དེ་སྦེ་རི་གླང་མཐོང་ཚུགས་མི་འདི་མཐའ་འཁོར་གནས་སྟངས་འགྱུར་བཅོས་འགྱོ་མི་དང་གཞན་མི་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མི་འདི་ཨིནམ་འོང་ཟེར་བཤད་ཅི། ཏེ་ད་རེས་གཞལམ་སྒང་ཁྲོམ་གྱི་ཉེ་འདབས་ལས་ཕར་རི་གླང་10དེ་ཅིག་ཡོདཔ་ད་རི་གླང་འདི་ཚུ་ཡང་ས་གནས་ནང་ལས་ཕར་འཁྱམས་སྡོད་དེ་ལོ་ལང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། འབྲུག་ལུས་རྩལ་ཚོགས་པ་གིས་ད་རེས་ཐིམ་ཕུག་ལུ་འགོ་འདྲེན་འཐབ་མི་བང་རྒྱུག་ནི་གི་ལས་རིམ་ཐེངས་15པའི་ནང་ལུ་བང་རྒྱུག་མི་500ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཀི་ལོ་མི་ཊར་21རྒྱུག་ནི་གི་དབྱེ་ཁག་ནང་ལུ་འཇམ་དཔལ་ཆོས་གྲགས་ཀྱིས་ཨང་དང་པ་ཐོན་ཡོདཔ་ད་ཁོ་གིས་དུས་ཡུན་ཆུ་ཚོད་1དང་སྐར་མ་17ནང་ལུ་རྒྱུག་ཚུགས་ནུག། དེ་བཟུམ་སྦེ་ཨམ་སྲུའི་དབྱེ་ཁག་ནང་ལས་སྒོ་མ་པྲ་དཱན་གྱིས་དུས་ཡུན་ཆུ་ཚོད་1དང་སྐར་མ་32ནང་ལུ་རྒྱུག་བསྡུ་སྟེ་སྦེ་ཨང་དང་པ་ཐོན་ཡོདཔ་ཨིན་མས། དེ་ལས་ཀི་ལོ་མི་ཊར་10རྒྱུག་ནི་གི་དབྱེ་ཁག་ནང་ལུ་པདྨ་དོན་གྲུབ་དང་ནོར་བུ་སྒྲོལ་མ་གིས་ཨང་དང་པ་ཐོན་ནུག། དེ་ཡང་པདྨ་གིས་བང་རྒྱུག་ནི་གི་ལས་རིམ་འདི་དུས་ཡུན་སྐར་མ་35ནང་མཇུག་བསྡུ་སྟེ་ཡོདཔ་ད་ནོར་བུ་གིས་དུས་ཡུན་སྐར་མ་44ནང་ལུ་མཇུག་བསྡུ་ཡོདཔ་ཨིན་མས། ཏེ་བང་རྒྱུག་ནི་གི་ལས་རིམ་འདི་ཡང་མི་དབང་མངའ་ཞབས་མཆོག་གསེར་ཁྲི་མངའ་གསོལ་ཞུ་བའི་གི་དུས་སྟོན་བརྩི་སྲུང་ཞུ་ཐབས་ལུ་ལོ་ལྟར་བཞིན་དུ་ར་འགོ་འདྲེན་འཐབ་དོ་ཡོདཔ་ཨིན་མས། ད་རྒྱལ་སྤྱིའི་གནས་ཚུལ་ཅིག་ཞུ་བ་ཅིན་ཨིས་ར་ཨེལ་གྱི་དམག་མི་ཚུ་གིས་གྷ་ཛ་ལུ་ཨ་ལུ་ལེ་ཤ་བསད་དེ་ཡོདཔ་སྦེ་སྙན་ཞུ་འབད་མི་ལུ་བརྟེན་ཏེ་སྦེ་རྒྱལ་སྤྱིའི་ཨ་ལུའི་མ་དངུལ་གྱིས་འགྲོ་བ་མིའི་དབང་ཆ་ལས་འགལ་བའི་གི་དམག་རྐྱབ་ནི་ལས་མཚམས་འཇོག་འབད་དགོཔ་སྦེ་སླབ་ནུག། ཏེ་གྷ་ཛ་གི་གསོ་བའི་ལྷན་ཁག་དང་འཁྲིལ་བ་ཅིན་དུས་ཅི་སྤྱི་ཟླ་10པ་འགོ་བཙུགས་ཁམས་ཅིག་ལས་དམག་རྐྱབ་ནི་འགོ་བཙུགས་པའི་གི་ཤུལ་ལུ་པེ་ལེ་སི་ཊི་ནི་ཡན་གྱི་ཨ་ལུ་3500ལྷགཔ་ཅིག་བསད་དེ་ཡོདཔ་ཨིན་མས། རྒྱལ་སྤྱིའི་ཨ་ལུའི་མ་དངུལ་གྱི་མགྲིན་ཚབ་ཀྱིས་གནས་ཚུལ་ཞལ་འཛོམས་ཅིག་ནང་དམག་འདི་གིས་གྷ་ཛ་ལུ་ཨ་ལུ་ལེ་ཤ་ཅིག་ར་བསད་ཡོདཔ་སྦེ་སླབ་ནུག། ཏེ་གྷ་ཛ་གི་གསོ་བའི་ལྷན་ཁག་དང་འཁྲིལ་བ་ཅིན་ཨིས་ར་ཨེལ་ལས་ཚད་མེད་པའི་མཚོན་ཆ་བཏང་མི་ལུ་བརྟེན་ཨ་ལུ་3500ལྷགཔ་ཅིག་བསད་ཡོདཔ་སྦེ་སྙན་ཞུ་འབད་ནུག། དེ་དང་གཅིག་ཁར་འཛམ་གླིང་སྤྱི་ཚོགས་ཀྱི་འཐུས་མི་ཚུ་གིས་ཡང་ཉིནམ་གནམ་ཞག་ར་ཨ་ལུ་ཤི་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་སྦེ་ཉེན་བརྡ་འབད་དེ་ཡོདཔ་ཨིན། ཏེ་འཛམ་གླིང་སྤྱི་ཚོགས་ཀྱིས་དམག་འདི་དུས་ཚོད་ལས་བཞག་ནི་དང་ས་མཚམས་གཟིགས་སྒོ་ཚུ་ནང་འགྲོ་བ་མིའི་དབང་ཆ་དང་འབྲེལ་བའི་རྒྱབ་སྐྱོར་འབད་དགོཔ་སྦེ་ཞུ་བ་འབད་ནུག། དེ་བཟུམ་སྦེ་རྒྱལ་སྤྱིའི་ཨ་ལུའི་མ་དངུལ་དང་འཁྲིལ་བ་ཅིན་གྷ་ཛ་གི་ཨ་ལུ་ཚུ་དམག་རྐྱངམ་གཅིག་གིས་མ་དོ་བར་འཐུང་ཆུ་གཙང་ཏོག་ཏོ་ཐོབ་མ་ཚུགས་པའི་དཀའ་ངལ་བྱུང་དོ་ཡོདཔ་སྦེ་ཨིན་མས། དེ་གིས་སྦེ་ཨ་ལུ་ཚུ་ཆུ་ཚ་ཁུ་འཐུང་དགོཔ་ཐོན་དོ་ཡོདཔ་ལས་དེ་གིས་ཨ་ལུ་ཚུ་གི་འཕྲོད་བསྟེན་ལུ་གནོད་དོ་ཡོདཔ་སྦེ་སྙན་ཞུ་འབད་ནུག། ད་རུང་རྒྱལ་སྤྱིའི་ཨ་ལུའི་མ་དངུལ་གྱིས་ཨ་ལུ་མང་ཤོས་ཅིག་དམག་གི་བྱེམ་དེ་གིས་སྦེ་སེམས་ཁམས་འཕྲོད་བསྟེན་དང་འབྲེལ་བའི་རྒྱབ་སྐྱོར་འབད་དགོཔ་ཡོདཔ་སྦེ་ཨིན་མས། ཏེ་ཨིས་ར་ཨེལ་གྱིས་གྷ་ཛ་ལུ་དམག་རྐྱབ་མི་དེ་གིས་པེ་ལེ་སི་ཊི་ནི་ཡན་གྱི་མི་8500ལྷགཔ་ཅིག་བསད་ཡོདཔ་མ་ཚད་མི་ཐེབས་སྟོང་ཕྲག་21 དེ་ཅིག་ནདཔ་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བཟང་མོ་གིས་སྙན་ཞུ་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་གནས་སྐབས་ཀྱི་གཞུང་བསྐོ་བཞག་གནང་ཡོདཔ་ཨིན། དུས་ཅི་ལ་ཡ་གི་རྒྱལ་གཟིམ་ལ་ཁའི་དགའ་སྟོན་དེ་ནང་ལུ་གནས་སྐབས་ཀྱི་ཚོང་རྐྱབ་མི་ཚུ་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་ཏེ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ཨིན་རུང་རྒྱལ་ཁབ་ཀྱི་བྱང་ཤར་ས་གནས་ཚུ་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་9པའི་གི་ཚེས་20གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དུས་ཚོད་ངན་པ་ཉི་ནག་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལས་འབད་བསྟུན་གྲོས་འབད་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་གི་21གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་རྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལས་འབད་བསྟུན་གྲོས་འབད་ནི་ཕྱྭ་འགུགས་གཡང་འགུགས་རྐྱབ་ནི་ཚུ་བཏུབ་པས། ཏེ་ཨིན་རུང་མགྱོནམ་སྐྱེལ་ལེན་འབད་ནི་དང་གཡང་ཁ་ཡོདཔ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ང་བཅས་ཚུ་གིས་ཏི་རུ་ཐོབ་ད་ལུ་དེ་ལས་དུམ་གྲ་ཅིག་མ་འོངས་པའི་དོན་ལུ་བསགས་བཞགཔ་ཨིན། དེ་བཟུམ་སྦེ་ཁྱོད་ར་གཞུང་གཡོགཔ་ཡང་ན་གཞུང་དབང་ལས་འཛིན་དེ་ལས་ཚོང་ལས་དང་དམག་སྡེའི་ནང་འགོ་དང་པ་གཟིགསཔ་ད་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གཙུག་སྡེ་ནང་ལས་གཡོགཔ་རང་སོའི་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གཉིས་ཀྱི་རྩིས་ཁྲ་སོ་སོ་སྦེ་བཟོ་དགོཔ་ཨིན། དེ་བཟོ་ཞིནམ་ལས་གཙུག་སྡེ་དེ་གི་འཐུས་མིའི་གྲངས་སུ་ཚུདཔ་ཨིན། འཐུས་མི་སྦེ་གཟིགས་ཞིནམ་ལས་ཟླ་རིམ་བཞིན་དུ་རྩིས་ཁྲ་དེ་ཉིད་ནང་ཏི་རུ་བསག་ནི་འགོ་བཙུགསཔ་ཨིན། ཏི་རུ་བསག་ནི་དེ་ཡང་ཟླ་རིམ་བཞིན་དུ་ཁྱོད་རའི་དངུལ་ཕོགས་ལས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་རྩིས་ཁྲ་ནང་བརྒྱ་ཆ་ག་དེམ་ཅིག་བཙུགས་ནི་ཨིན་ན་དེ་ཁྱོད་ར་ལཱ་འབད་སའི་ལས་ཁུངས་དང་འཁྲིལ་ཏེ་འགྱོ་འོང་། དཔེར་ན་གཞུང་གཡོགཔ་ཚུ་ཨིན་པ་ཅིན་ཁྱོད་རའི་དངུལ་ཕོགས་ལས་ཟླ་རིམ་བཞིན་དུ་ཡོངས་བསྡོམས་བརྒྱ་ཆ་26་བསགས་ཏེ་འགྱོཝ་ཨིན། དེ་ནང་ལས་བརྒྱ་ཆ་16་དེ་དགོངས་ཞུའི་ཟུར་ཕོགས་མ་དངུལ་ནང་འཛུལཝ་ཨིནམ་ད་བརྒྱ་ཆ་10་དེ་འཚོ་རྟེན་མ་དངུལ་གྱི་རྩིས་ཁྲ་ནང་འཛུལཝ་ཨིན། ཁྱོད་ར་ལས་ཁུངས་ག་ཏེ་ལས་འབད་རུང་དགོངས་ཞུ་སྟེ་འགྱོ་བའི་སྐབས་དགོངས་ཞུའི་གསོལ་རས་སྦེ་མ་དངུལ་རྣམ་པ་གཉིས་སྦེ་ཐོབ་ཨིན། དེ་ཚུ་ཡང་དང་པ་དགོངས་ཞུའི་ཟུར་ཕོགས་མ་དངུལ་དང་གཉིས་པ་འཚོ་རྟེན་མ་དངུལ་གཉིས་སྦེ་ཐོབ་ཨིན། དགོངས་ཞུའི་ཟུར་ཕོགས་མ་དངུལ་དེ་ཡང་གཞུང་གཡོགཔ་གཞུང་དབང་ལས་འཛིན་དང་དམག་སྡེ་ཚུ་ནང་ལཱ་འབད་མི་ཚུ་ལུ་ཐོབ་ཐངས་ཡོདཔ་ཨིན། དགོངས་ཞུའི་ཟུར་ཕོགས་མ་དངུལ་ཐོབ་ནིའི་དོན་ལུ་མི་ངོམ་དེ་གིས་གཡོག་ནང་ཉུང་ཤོས་ར་ལོ་ངོ་20་གི་རིང་ཕྱག་ཞུ་དགོཔ་དང་གཡོག་ནང་ལས་ལོ་གྲངས་ཚང་སྟེ་དགོངས་ཞུ་སྟེ་འགྱོ་མི་ཚུ་གིས་ཐོབ། འཚོ་རྟེན་མ་དངུལ་དེ་འབད་བ་ཅིན་ལས་གཡོགཔ་ཚུ་གཡོག་ནང་ལས་དགོངས་ཞུཝ་ད་དགོངས་ཞུའི་ཟུར་ཕོགས་མ་དངུལ་བཟུམ་སྦེ་ཟླ་རིམ་བཞིན་དུ་མེན་པར་སྟབས་གཅིག་ཁར་ཐོབ་ཨིན། མ་དངུལ་དེ་གཡོག་ནང་ལུ་ལོ་མང་ཉུང་ག་དེམ་ཅིག་ཕྱག་ཞུ་སྟེ་ཡོད་རུང་ཐོབ་ཐངས་ཡོདཔ་ཨིན། མ་དངུལ་དེ་ཡང་དང་པ་གཡོག་ལས་ཐོན་འགྱོ་བའི་སྐབས་ཐོབ་ནི་ཨིནམ་ད་ཡང་ན་གཡོག་ནང་སྡོད་པའི་སྐབས་ལས་གཡོགཔ་ལུ་རྐྱེན་རེ་བྱུང་པ་ཅིན་ཐོབ་ཨིན། མཇུག་ར་ལས་གཡོགཔ་དེ་གཡོག་ནང་སྡོད་པའི་སྐབས་ཤི་རྐྱེན་རེ་བྱུང་པ་ཅིན་ཐོབ། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གཙུག་སྡེའི་འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཚུ་ལས་སྣ་སོ་སོ་དཔེར་ན་སྐྱིན་འགྲུལ་བགོ་བཤའི་མ་རྩ་མཛོད་དངུལ་འགན་འཛིན་མཛོད་དངུལ་འཛིན་ཤོག་དང་གཞིས་ཁང་ཚུའི་དོན་ལུ་མ་རྩ་སྦེ་ལག་ལེན་འཐབ་ཨིན། ལས་སྣ་འདི་ཚུ་ལས་ཐོབ་མི་འོང་འབབ་ཚུ་གཙུག་སྡེའི་འཐུས་མི་ཚུ་གིས་ཏི་རུ་བསགས་བཞག་མི་གི་སྐྱེད་བྱིན་ནི་ལུ་ལག་ལེན་འཐབ་ཨིན། འཐུས་མི་ཚུའི་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཚུ་ལུ་སྐྱེད་བཏགས་ཏེ་ཡོད་མི་ཚུ་ལས་གཡོག་ལས་དགོངས་ཞུ་འབད་དེ་འགྱོ་མི་གཙུག་སྡེའི་འཐུས་མི་ཚུ་ལུ་ཟླ་རིམ་གྱི་དགོངས་ཞུའི་ཟུར་ཕོགས་ཀྱི་མ་དངུལ་བྱིན་ནི་ལུ་ལག་ལེན་འཐབ་ཨིན། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་གཟིགས་ཏེ་ཏི་རུ་བསགས་ཞིནམ་ལས་ཟླ་རིམ་བཞིན་དུ་དངུལ་ཕོགས་ལེན་ཏེ་ཁྱོད་ཀྱི་མ་འོངས་པ་དེ་སྒྲིང་སྒྲིང་བཟོ་གནང་། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་དགུ་པའི་21ལས་23ཚུན་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་སངས་རྒྱས་སྨན་བླ་དུང་སྒྲུབ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེ་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17416537ནང་ལུ་འབྲེལ་བ་འཐབ་གནང་ཟེར་མས། ཝེ། ཞཝ་ཨིནམ་མཛད་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་CSIདངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། CSI ཡ། རྒྱལ་ཡོངས་CSIདངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་CSIདངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་CSIགོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་CSIལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རིག་སོང་པས་ག། ཨིན་པས་ཝའི་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་བསལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་158001424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། བཀྲ་ཤིས་གཡང་རྩེ་འབུམ་སྡེ་གླིང་ང་ལི་མང་གཡུས་ཀྱི་སྒོ་ལུ་ཆགས་ཏེ་ཡོད་པའི་མཁའ་འགྲོ་འབུམ་གྱིས་བཞེངས་པའི་རང་བྱུང་མཆོད་རྟེན་ནང་ལུ་སྦེ་རང་ཟླ་དགུ་པའི་གི་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཚེས་19ལས་འཛོམས་ཏེ་ལོ་ལྟར་དགེ་སློང་མ་པདྨའི་གི་སྨྱུང་གནས་ཆ་གཅིག་བཙུགས་གནང་ནི་ཨིནམ་ད་འཕྲོ་མཐུད་དེ་ར་ཚོགས་འབུམ་ཉིནམ་གསུམ་བསྐོར་གནང་ནི་དང་ཤུལ་མམ་གྱི་25ལུ་ཚེ་དབང་དང་བཅས་གྲོལ་གནང་ནི་གི་ལས་རིམ་ཡོདཔ་ལས་འདི་ཁར་ལུ་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་ཚེས་19ལུ་འཛོམས་གནང་ཟེར་ཞུ་ནི་དང་དད་ཅན་འབྱོར་ལྡན་ཚུ་གིས་གསོལ་ཇ་དང་གསོལཝ་ཚུ་དང་འདོད་ཡོད་པ་ཅིན་འགོ་འདྲེན་པ་ཆོས་སྐྱིད་རྡོ་རྗེ་དང་གཅིག་ཁར་17834398ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་འཕྲིན་ལས་སྒང་ལྷ་ཁང་ནང་ལུ་སྦེ་བླམ་དང་སློབ་གྲྭའི་འགོ་འདྲེན་ཐོག་ལས་རྒྱལ་བ་ལྷ་ལས་བབས་པའི་དུས་ཆེན་ལུ་ལོ་ལྟར་གནང་སྲོལ་ཡོད་པའི་ཚོགས་འཁོར་དང་སངས་རྒྱས་སྣང་བ་མཐའ་ཡས་ཀྱི་མཐོང་གྲོལ་མི་མང་ལུ་མཇལ་ཁ་གནང་ནི་ཨིནམ་ལས་སྐྱེ་བོ་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་པས། འདི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགས་པས་ན་ཟེར་བ་ཅིན་འདི་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔྱེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་འཆི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུམ། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་མང་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་པ་སྦེ་དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ཏེ་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་སྡོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་མངོན་གསལ་སྦྱིན་འདོད་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་སྦྱིན་བདག་ཕྱེ་སྟེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། འདི་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་འགྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གིས་འབད་ས་ཅིག་རུང་ཏེ་ད་ཅི་གོང་ལས་བཤད་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོཔ་ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་ནི་འབད་ས་ཅིག་རུང་རིང་ཐག་ལོ་100་ཅིག་དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70་གི་འོག་རུ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་གྲུབ་པ་ཅིན་ང་བཅས་མིའི་ལུས་འདི་ཐོབ་སྟེ་གིས་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གིས་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་ཏེ་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་མཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས་ཐབས་ཆག་ཐབས་ཆག། ང་བཅས་ར་མི་ལུས་ འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་བརྩི་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི་ཨིན། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་སྦེ་ཟེར་ཅི་རུང་རི་ཁ་གཅན་གཟན་གྱིས་ཆང་ནི་མི་འཐུང་། མཆོད་རྟེན་ནི་མི་ལོང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་གཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེགས་ཤོམ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕ་མའི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལུ་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་འོང་། མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་། ཤུལ་ཡར་འོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལུ་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་དེའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅས་ཏེ་གིས་སྲོག་བཅད་མི་ཆོག། སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཟེརཝ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བའི་སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་ཕར་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བའི་དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བའི་ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་པས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངལ་མ་རངསམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་འདི་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་འདི་མངོན་ཤེས་མི་དགོ་པས། རིགས་ཤེས་མི་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བསྐྱལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་དོ་འདི་གིས་དེ་ལུ་སྙིང་རྗེ་བའི་སྒོ་ལས་དེ་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། དེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་སོང་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ཟེར་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོག་པའི་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་མས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉིནམ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་འདི་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་དུར་ཁྲོད་ནང་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་རྫིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་ནུག། ལཱ་འཛོལ་ཞིནམ་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡར་གནམ་ཁ་ལས་མར་རྡོ་འབུད་དོ་བཟུམ་སྦེ་འདུག་ཨ་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གིས་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག་ཟེར། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་སོང་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གིས་དཔལ་འབྱོར་ལོངས་སྤྱོད་དྲག་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི་དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི་རིག་རྩལ་གྱི་སྒོ་ལས་ལཱ་འབད་མི་ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི་ཏེ་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད་ཨརཝ་རྐུ་ས་ལས་རྐུ་མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་ར་མིག་གིས་མཐོང་ས་ལུ་ དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་དེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་དེ་རྒྱ་གར་དེ་རྐང་གཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་སྐྱིད་རུང་ག་མ་འབདཝ་ས་ཅིག་བལྟ་ད་ལྟོ་རེ་ཤེས་པ། ཏེ་ཁོང་དང་འདྲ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 ་མ་ཟེར་ཕྱེད་ཀ་གིས་ཕྱེད་ཀ་བདའ་ཞིནམ་མེད་འདུག་པ། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས་ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་དྲག་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོཝ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་འགོ་འདྲེན་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་སྐྱེད་ཀ་རྒྱ་སམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་འདི་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་དེ་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་སྡུག་དྲགས། རོ་ཁྱི་སྡུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་གཞན་ཚུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་པས། ཏེ་ཨ་ནི་རོ་ཁྱི་སྡུག་དྲགས་ཚུ་ཕར་ལས་འཐབ་ཤོར་འོང་པའི་སྒོ་ལས་དེ་ལས་མི་ང་བའི་ང་དྲག་འདི་ག་ར་ཤོར་ལ་ལུ་ཅིག་ཏེ་ཏེ་ཐ་གི་མགུ་ཐུག་མ་ཐུག་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་སྡུག་དྲགས་ག་ཅི་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གི་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་སར་ཕབ། དྲིམ་ཚར་གཅིག་ཁུམ། སྐོར་ར་ཚར་གཅིག་རྐྱབ། མཇུག་མ་སྦེ་སྦེ་འགྱོ་སྦེ། ཨ་ནི་བཟུམ་སྦེ་ལྕགས་ཕྱེ་དང་ཨ་ནི་འབུཔ་ཆ་ཁྱབ་ཀྱིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་འབད་ན་ཟེརཝ་ད་ད་ཨ་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོ་ཁྱི་རྒོད་དྲགས་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མི་ཟེར་མས། ཁ་རག་སྒོམ་ཆུང་ལུ་དེ་ལས་ཨོམ་བཞོ་སྟེ་འབད་འབད། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོ་མི་ག་ཅི་ཨིན་ན་ཟེར་གསུངམ་ད་ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་འབད་ཚར། ང་བཅས་ཤ་ཟ་མི་གི་གྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར། ད་ཨ་ནི་སྦེ་ཐོན་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཁྱེད་ཨ་ནི་ག་ར་འཁྲུགས་ཏེ་གི་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། ཏེ་གཅིག་ཨ་ནི། དེ་ལས་ནང་འཁོད་ཏེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ་གནོད་མ་གྱུར་མི་དེ་ཨ་ནི་མེན་ཏེ། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་དེ་སྦེ། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སོ་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སོ་མ་བཅད་པའི་ལཱ་ག་དེ་ཡོད། ལྟོ་ཅིག་ཟ་བ་ཅིན་ལྕང་ལཱ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ཨ་ནི་སེམས་ཀྱི་མནོ་སླབ་སྟེ་མིན་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་པར་རིལ་པ་ཅིག་ཚང་མས། ད་ང་བཅས་ཨ་རིང་བཟུམ་ཅིག་ལྕང་ལཱ་རྐྱབ་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་ལྕང་ལཱ་རྐྱབ་གེ་མནོཝ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མཐོང་པ་ཏེ། རོགས་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་ལྕང་ལཱ་རྐྱབ་མར་ལས་ཐོག་བཀལ་ལོ་ཐོག་ཅིག་སྤུ་ཙ་འབད་ཏེ་ལྟོ་ཅིག་སྤུ་ཙ་འབད་ཆུམ་ཐོན་ཡོདཔ་སྦེ་བཟོ་ནི་མནོཝ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོག་ཚུད་འོང་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅིག་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པའི་གོས་པ་ཟེར་སླབ་ཨིན། ང་བཅས་རྫམ་གུ་ལགཔ་བཤུབ་ད་ལགཔ་གུ་རྫ་ནག་རེག་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལཱ་འབདཝ་ད་ལགཔ་གུ་ཐལཝ་རེག་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱག་པ་ཅིན་དེ་ལས་དག་བཏུབ། ཏེ་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ་སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་ལས་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཇམ་སྦྱིས་ལུ་ཡོད་པའི་གློག་ཐག་ཀེ་བི་66འབད་མི་འདི་ནང་ལུ་ལཱ་ཚུ་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་3དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་སྤ་རོ་དང་ཧཱ་རྫོང་ཁག་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་མས། དེ་སྦེ་སྟབས་མ་བདེཝ་བྱུང་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་སེལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་GSM ལས་འགུལ་གྱི་དོན་ལུ་ཊ་ཝར་དང་པ་ཝར་ཤེལ་ཊར་དེ་ལས་DEG བཀྲམ་སྤེལ་དང་ཞབས་ཏོག་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་3དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། ཝེ། ཞཝ་ཨིནམ་མཛད་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝེ། དེ་ཅིག་མེན་ཏེ། ཙིགཔ་མ་ཟ་སྨ་རེ་ཝ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་CSI དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། CSI ཡ། རྒྱལ་ཡོངས་CSI དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་CSI དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་CSI གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་CSI ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་CSI དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རེ་སོང་པས་ག། ཨིན་པས་ཝ་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་སེལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་158001424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་CSI གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིགསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙུག་ལག་ལས་ཁུངས་ཁག་ཚུ་ནང་ལུ་གཡོག་གི་ས་སྟོང་35ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་11པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་5གི་ནང་འཁོད་RUBIMS https: སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རིས་གནས་སྐབས་ཀྱི་གཞུང་བསྐོ་བཞག་གནང་ཡོདཔ་ཨིན། དུས་ཅི་ལ་ཡ་གི་རྒྱལ་འཛིན་ལ་ཁའི་དགའ་སྟོན་འདི་ནང་ལུ་གནས་སྐབས་ཀྱི་ཚོང་རྐྱབ་མི་ཚུ་གིས་འོང་འབབ་ལེགས་ཤོམ་སྦེ་བཟོ་ཚུགས་ཏེ་ཡོདཔ་ཨིན་མས། ཨིས་ར་ཨེལ་དང་པེ་ལེ་སི་ཊི་ནི་ཡན་གྱི་བར་ན་དམག་རྐྱབ་མི་དེ་གིས་གྷ་ཛ་ལུ་ཨ་ལུ་3500ལྷགཔ་ཅིག་བསད་དེ་ཡོད་པའི་སྙན་ཞུ་འབད་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རིས་གནས་སྐབས་གཞུང་བསྐོ་བཞག་གི་བཀའ་ཤོག་གནང་ཡོདཔ་ཨིན། ཏེ་གནས་སྐབས་གཞུང་འདི་གིས་བཙག་འཐུའི་དུས་ཡུན་གྱི་སྐབས་ལུ་གཞུང་སྐྱོང་གི་ཕྱག་ལཱ་ཚུ་གནང་ནི་ཨིན་མས། འབྲུག་གི་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་གནས་སྐབས་ཀྱི་གཞུང་འདི་ཡང་མི་དབང་མཆོག་གིས་ཤུལ་མའི་གཞུང་གསརཔ་དབུ་མ་བརྙེས་ཚུན་ཚོད་ཞག་གྲངས་90གི་ནང་འཁོད་ཕྱག་ལཱ་གནང་ནི་གི་དོན་ལུ་བསྐོ་བཞག་གནང་མི་མས། འདི་ཡང་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་བྱ་སྒོའི་ལམ་ལུགས་ཚུ་རང་མོས་དང་རྣམ་དག་གི་སྒོ་ལས་འགོ་འདྲེན་འཐབ་ཚུགས་ནི་གི་དོན་ལུ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་ཁྲིམས་སྤྱི་བློན་པོ་ཆོས་རྒྱལ་དར་གོ་རིག་འཛིན་འདི་གནས་སྐབས་གཞུང་གི་གྲོས་དཔོན་སྤྱི་ཁྱབ་སྦེ་བསྐོ་བཞག་གནང་ཡི། དེ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་དྲག་ཤོས་དཔལ་འབྱོར་དང་འབྲུག་བླ་བརྒྱུད་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་དྲག་ཤོས་ཚེ་དབང་རིག་འཛིན། འབྲུག་མི་སེར་རྒྱུ་ནོར་གཞི་བཟུང་གི་ཁྲི་འཛིན་དྲག་ཤོས་ཀརྨ་འོད་ཟེར་རལ་གྲི་དང་རྒྱལ་གཞུང་བསྟན་སྲུང་དམག་སྡེའི་གཙོ་འཛིན་འོགམ་གུང་བློན་འོགམ་རྡོ་རྗེ་རིན་ཆེན། དེ་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་ཀརྨ་ལྷ་མོ་རྡོ་རྗེ་དང་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲི་འཛིན་བདེ་སྐྱིད་པདྨ། དེ་ལས་རྒྱལ་གཞུང་རྩིས་ཞིབ་དབང་འཛིན་གྱི་རྩིས་ཞིབ་ཡོངས་ཁྱབ་བཀྲ་ཤིས་དང་རྒྱལ་ཡོངས་ཚོགས་སྡེ་ཁྱད་ལྡན་གྱི་འཐུས་མི་ཕུན་ཚོགས་རབ་བརྟན་ཚུ་གནས་སྐབས་གཞུང་གི་གྲོས་དཔོན་སྦེ་བསྐོ་བཞག་གནང་ཡོདཔ་ཨིན། ཏེ་མི་དབང་མཆོག་གིས་ད་རིས་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་སྦེ་གནས་སྐབས་གཞུང་གི་གྲོས་དཔོན་སྤྱི་ཁྱབ་དང་གྲོས་དཔོན་ཚུ་ལུ་མཇལ་འཕྲད་གནང་ནུག། དེ་དང་གཅིག་ཁར་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་ད་རིས་དྲོ་པ་གཞུང་རྩ་འགྲོས་སོང་མི་དང་བསྟུན་ལྷན་རྒྱས་གཞུང་ཚོགས་ཀྱི་གནས་ཡུན་དྲི་བའི་རྟེན་འབྲེལ་བརྩི་སྲུང་གནང་ནུག། གནས་སྐབས་གཞུང་གཞི་བཙུགས་ཀྱི་རྟེན་འབྲེལ་བརྩི་སྲུང་གི་ཤུལ་ལས་གནས་སྐབས་ཀྱི་གཞུང་དང་ད་རེས་དགོངསམ་ཞུ་མི་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་མི་དབང་མཆོག་གསེར་ཁྲི་གུ་ལུ་ཕེབས་ཏེ་མི་ལོ་15འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལས་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་དཀར་མེ་སྟོང་མཆོད་ཕུལ་ཏེ་སྨོན་ལམ་ཚུ་ཕུལ་ནུག། ཏེ་གནས་སྐབས་གཞུང་གི་ཕྱག་འགན་ཚུ་བསྣམ་ནི་འགོ་བཙུགས་མི་དང་བསྟུན་རྒྱལ་ཡོངས་ཚོགས་ཁང་ནང་སྦེ་བློན་ཆེན་གྱི་ཡིག་ཚང་ནང་སྦེ་ཞལ་འཛོམས་འགོ་དང་པ་འདི་ཡང་ཚོགས་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། མགར་ས་ལུ་རྫོང་ཁག་ནང་ལུ་ལ་ཡ་ལུ་གནམ་སེར་ཁའི་གི་དུས་ཚོད་ཁར་ལུ་རྒྱལ་འཛིན་ལ་ཁའི་དགའ་སྟོན་འདི་བརྩི་སྲུང་འབད་དོ་ཡོད་མི་དང་བསྟུན་ཏེ་ས་གནས་ཀྱི་མི་ཚུ་ལུ་དགའ་སྤྲོ་ཆེ་བའི་གི་དུས་ཚོད་ཅིག་སྦེ་ཐོན་དོ་ཡོདཔ་ཨིན་མས། ཏེ་དགའ་སྟོན་དེ་ནང་ལུ་གནས་སྐབས་ཀྱི་ཚོང་ཁང་དང་ཟ་ཁང་ཚུ་ཡང་བཙུགས་དོ་ཡོདཔ་ལས་དུས་ཅི་གི་དུས་སྟོན་ནང་ལུ་ཧེ་མའི་ལོ་ཚུ་དང་ཕྱདཔ་ད་ལུ་ཚོང་ཁང་བཙུགས་མི་མང་སུ་ཐོན་ཡོདཔ་ཨིན་མས། དུས་ཅི་དགའ་སྟོན་གྱི་ཐང་ནང་གོ་ལ་དང་ཚོད་བསྲེ་དེ་ལས་ཨ་ལུའི་རྩེདམོ་དང་ས་གནས་ཀྱི་བཞེས་སྒོ་ཚུ་བཙོང་སའི་ཚོང་ཁང་ཁལ་གཅིག་དེ་ཅིག་བཙུགས་ནུག། ཏེ་ལ་ཡ་རྒེད་འོག་བདག་སྐྱོང་དང་འཁྲིལཝ་ད་ན་ཧིང་གནས་སྐབས་ཀྱི་ཚོང་ཁང་13དེ་ཅིག་ལས་མ་འདས་ཟེར་བཤད་ཅི། དུས་སྟོན་འདི་ནང་ཚོང་ཁང་བཙུགས་མི་ཚུ་ཡང་དབང་འདུས་ཕོ་བྲང་དང་སྤུ་ན་ཁ་ནང་ལས་འོང་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མི་ནང་ལ་ཡ་ལུ་ཉིནམ་དག་པ་ཅིག་གི་རིང་སྡོད་པའི་ཤུལ་མ་འོང་འབབ་ཡང་ལེགས་ཤོམ་སྦེ་ར་བཟོ་ཚུགས་ཅི་ཟེར་ཨིན་མས། ད་ནི་གི་ཏེ་ཕན་བདེ་ཐོབ་ནི་འདི་ཐོབ་ར་ཐོབ་པས་ལགས། ཏེ་དུམ་གྲ་ཅིག་ད་ང་བཅས་ར་སབ་ཇི་དང་རྡོག་མ་ཕབ་ནི་འབད་བ་ཅིན་ནཱ་ས་གོ་ལས་ཏེ་མེདཔ་ཤོར་གྱི་ཕོག་ནི་ཉེན་ཁ་འདུག། ད་ང་བཅས་ར་གོ་ལ་ཅིག་འབདཝ་ད་འདི་ཏེ་ནི་གི་མེདཔ་འདི་མི་ཐེག། ཏེ་མི་རྒྱུ་ཚུ་ར་ག་ར་མ་འགྱོ་རུང་ཉིནམ་གཅིག་ལུ་ཏེ་3000-4000འདི་ཏེ་ཐོབ་ར་ཐོབ་པས་ལགས། གཞན་ར་མ་ཐོན་རུང་རང་ནཱ་ཞག་སྡོད་ས་ལྟོ་ཟ་ནི་གི་ཅིག་ཆམ་ཆིམ་ཅིག་ཐོན་པས་ལགས། ཏེ་ཨ་ནི་གིས་ཨ་ནཱ་གོ་ལ་ཨ་ཙི་ཅིག་འབག་སྦེ་ཏེ་འོང་ཡི་ལགས། ཟ་ཁང་ཁེབས་སྦེ་འདུག་ལགས། ཏེ་ཚོང་བཙོང་མི་ཚོང་ཧམ་པ་ཅིག་ར་སྣ་ཚོགས་འདུག། ཏེ་རྒྱུ་ཚུ་གང་ལས་ཉོ་མི་གནམ་མེད་ས་མེད་འདུག། ཏེ་བཙོང་མི་ལེ་ཤ་འདུག། ཏེ་འགྱོ་ཡང་ལེགས་ཤོམ་སྦེ་ར་འགྱོ་བཏུབ་པས་ལགས། ཉིནམ་གཉིས་དེ་ཅིག་ལས་མ་འགྱོ་འདི་ནང་ལས་ང་ར་ད་རུང་ལཱ་གཞན་དག་ནང་འགྲེམས་སྟོན་ནང་ལས་ཕར་ཆ་རོགས་འབད་ནི་དེ་ལས་ང་བཅས་ར་འགན་ཁུར་འབག་ཨ་ཙི་རེ་འབག་ནི་ཡོད་ནི་འདི་གིས་ཏེ་རྒྱ་ལམ་རྒྱ་ལམ་ཅིག་ལས་ནཱ་སྒོ་ཕྱེ་མི་ཚུགས་པས། ཨིན་རུང་ཡང་50000-60,000སྦེ་ཐོབ་ཅི་ཟེར་ཞུ་ནི་ལགས། དེ་བཟུམ་སྦེ་བཞེས་སྒོ་བཙོང་སའི་ཚོང་ཁང་ལས་བརྟེན་ལ་ཡ་གི་མི་ཚུ་གིས་བཞེས་སྒོ་མ་འདྲཝ་གི་བྲོ་ཚུ་ཉོ་ཚུགས་ཡོདཔ་མ་ཚད་གོ་ལ་གི་ཚོང་ཁང་ཚུ་ལས་བརྟེན་གོ་ལ་ཚུ་སྟབས་བདེ་ཏོག་ཏོ་སྦེ་ཉོ་ནི་ནང་ཕན་ཐོགས་ཏེ་འདུག། བཟུམ་སྦེ་ཨ་ཙི་ཟ་ནི་གི་དང་རྩེདམོ་འདི་ཚུ་ཨ་ཙི་ལེགས་ཤོམ་སྦེ་མི་ཐོབ་པས་སྨོ་ལགས། ཏེ་ཨ་ནི་བཟུམ་སྦེ་ཨ་ཙི་བཅའ་མར་གཏོགས་འབདཝ་ད་སྨོ་ལགས། ཨ་ནི་ག་ཅི་ལོ་ཨ་ཙི་དགའ་ཏོག་ཏོ་སྦེ་དེ་ལས་རྩེདམོ་གི་རིགས་དེ་ལས་ཟ་ནི་གི་རིགས་འདི་ཚུ་ཨ་ཙི་མ་འདྲཝ་མ་འདྲཝ་ལེ་ཤ་ཐོབ་ནི་མས་ལགས། བ་ལུན་ལའིཊ་དང་ཀི་ཧེང་གར་ཨིཡར་རིང་འདི་ཚུ་ཉོ་ཡི་ལགས། ཏེ་ང་བཅས་ནཱ་ལུ་ཏེ་ལ་ལུ་ཅིག་མར་ཨ་ནི་སྦེ་ད་ཐག་རིང་ས་ཐིམ་ཕུག་དང་དབང་འདུས་ནང་ལུ་ཕར་ཨ་ནི་ཅིག་མ་ཚུགས་མི་ཚུ་གིས་མི་སེར་ཚུ་ལུ་ཏེ་ཁོང་གིས་མར་ལས་ཚོང་འདི་ཚུ་ནཱ་འབག་འོང་འབདཝ་ད་ང་བཅས་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ག་ཅི་ཨིན་ཕན་ཟེར་སྨོ་ལགས། ཁོང་ལུ་ཡང་ཕན་ཐོགས་ང་བཅས་ལུ་ཕན་ཐོགས་པས། ད་དེ་ཚུ་མ་པ་གོ་ལ་འབད་རུང་ཏེ་གནམ་དགུན་དང་འཁྲིལ་ཏེ་གིས་གོ་ལ་ཚ་ཏོག་ཏོ་ཚུ་ང་བཅས་ནཱ་ཨ་ནི་སྦེ་ཐོབ་པས་ལགས། དེ་ལས་བཞེས་སྒོ་འབད་དེ་འབད་ཞུ་རུང་ཏེ་རུང་ད་བུམ་ཐང་དེ་བཟུམ་སྦེ་ཕར་ཧཱ་གི་ཁ་ཏེ་ཁུ་ཏེ་གི་བཞེས་སྒོ་མ་འདྲཝ་མ་འདྲཝ་དེ་ཚུ་ཁོང་ར་གི་བཞེས་སྒོ་ཉོ་དྲགས་ཡོད་མི་དེ་ཚུ་ནཱ་ལུ་བཟོ་འབདཝ་ད་ཏེ་གནམ་མེད་ས་མེད་ ཏེ་དགའ་ཏོག་ཏོ་སྦེ་ག་ར་ཧིང་སངས་ས་སྦེ་ཐོབ་པས་ཟེར་ཞུ་ནི་ལགས། ཐག་རིང་ས་ལུ་ཡོང་འགྱོ་མི་དགོ་པར་ཏེ་ང་བཅས་ནཱ་སྦོ་ལོགས་ཁ་ལུ་འབག་འོང་མི་འདི་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ད་ཅི་མར་ལས་དོམ་ཅིག་ཉོ་ཡི་ལགས། ཏེ་དོ་རུང་བལྟ་སྦེ་ཡོང་ནི་གི་བསམ་འཆར་ཡོད་ཟེར་ཞུ་ནི་ལགས། བཞེས་སྒོ་རིགས་འབདཝ། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞལམ་སྒང་ཁྲོམ་དང་ཉེ་འདབས་ཀྱི་གཡུས་ཚན་ཚུ་ནང་ལས་ཕར་འབབ་མེ་དང་རི་བསལ་ཏེ་ཡོད་པའི་རི་གླང་ཚུ་འཁྱམས་སྡོད་དོ་ཡོད་མི་ལུ་བརྟེན་ཏེ་ས་གནས་དེ་ཚུ་ནང་སྡོད་མི་ཚུ་མི་དང་ལོ་ཐོག་ཚུ་ལུ་གནོདཔ་མི་བཀལ་ག་མནོ་ཚ་གྱང་ལངས་ཏེ་ཡོདཔ་ཨིན་མས། ཏེ་དེ་གིས་སྦེ་མི་ཚུ་གིས་ད་ལྟོ་རི་གླང་དེ་ཚུ་གིས་གནོདཔ་སྦོམ་སྦེ་མ་བཀལཝ་ལས་འབྲེལ་བ་ཡོད་པའི་དབང་འཛིན་ཚུ་གིས་ཐབས་ལམ་སྟོན་དགོཔ་འདུག་ཟེར་བཤད་ཅི། ཨ་ནི་རི་གླང་སྡེ་ཚན་འདི་ལྟ་བུ་ར་གཞལམ་སྒང་ཁྲོམ་དང་ཉེ་འདབས་ཀྱི་ས་གནས་ཚུ་ནང་ལས་ཕར་འཁྱམས་སྡོད་ས་མཐོང་ཚུགས་དོ་ཡོདཔ་ཨིན་མས། ད་རུང་རི་གླང་ཚུ་གིས་ལོ་ཐོག་ལུ་གནོདཔ་བཀལ་དོ་ཡོདཔ་མ་ཚད་མི་གི་ཚེ་སྲོག་ལུ་ཡང་ཉེན་ཁ་འདུག་ཟེར་ཨིན་མས། ཏེ་ཀྲོང་དང་གདངས་མཁར་དུང་སྦིས་གཡུས་ཁའི་མི་ཚུ་གིས་སླབ་མི་ནང་རི་གླང་འདི་ཚུ་ག་ཧེ་འཁྱམས་སྡོད་དོ་ཡོདཔ་ལས་མི་ལུ་གནོདཔ་མི་བཀལ་ག་མནོ་ཚ་གྱང་ཡོདཔ་སྦེ་བཤད་ཅི། ངོ་མ་ངོ་མ་འདི་ང་བཅས་ནཱ་ཀྲོང་གཡུས་ཚན་ལུ་ར་ཨིན་མས་ལགས། ད་སོ་སོའི་ལྡུམ་ར་འདི་ཚུ་བཟོ་སྟེ་ར་འབད་རུང་ཏེ་ལྕགས་ཀྱི་རཝ་རྐྱབ་རྐྱབ་སྟེ་འདི་འདི་ཚུ་ཏེ་རུང་མ་པ་ཕུ་ལས་ར་ཏེ་རཝ་ཡོད་ཟེར་མནོ་ནི་ར་མིན་འདུག་རོགས། ཏེ་ཤཝ་བཟུམ་སྦེ་ཡར་ལས་ཚོང་འགྱོ་བའི་སྒང་ལུ་ཏེ་ཨ་ལན་ཅི་དང་སོ་སོ་དང་འདི་ཚུ་ག་ར་ཟ་ས་ནེམ་སྦེ་འབད་དེ་གིས་ཏེ་ང་བཅས་ནཱ་ལུ་ཏེ་གནམ་མེད་ས་མེད་གནོད་པ་སྦོམ་སྦེ་ར་རྐྱབ་སྟེ་ཡོད་ལགས། ཉེན་ཁ་འདི་འོང་ནི་མས་ལགས། གནམ་མེད་ས་མེད་མི་ལུ་ཉེན་ཁ་དེ་ལས་ལོ་ཐོག་ལུ་ཉེན་ཁ། གཞུང་གི་བདག་འཛིན་འབད་བ་ཅིན་དྲག་ནི་མས་ལགས། གཞུང་གི་བདག་འཛིན་འབད་ནི་མེད་པ་དེ་ལཱ་ཁག་བཏངམ་མས་ལགས། ང་བཅས་ར་མི་མཐོངམ་ཅིག་ཤོ་ཟེར་སྐད་རྐྱབ་སྨོ་ལགས། དེ་ལས་མདའ་བཟུམ་འགྱོ་འགྱོ་འགྱོ་ས་མགྱོགས་པ་མགྱོགས་པ་འགྱོ་འགྱོ་དགོ་ལགས། ད་ཉེན་ཁ་ཡོད་པ་ཡང་ཤེས་འོང་། ཨ་ནི་ལཱ་ཁག་ཨིན། ཏེ་གཞལམ་སྒང་རྫོང་ཁག་གི་ནགས་ཚལ་འགོ་དཔོན་ཚུ་གིས་སླབ་མི་ནང་གནད་དོན་འདི་གི་སྐོར་ལས་ཁོང་གིས་ཧ་གོ་སྟེ་ཡོདཔ་ལས་ཐབས་ལམ་ཚུ་བལྟ་བའི་བསྒང་ར་ཡོད་ཟེར་བཤད་ཅི། ད་རུང་ཁོང་འགོ་དཔོན་ཚུ་གིས་ན་ཧིང་དབང་འདུས་སྒང་ལུ་བ་མེན་གསོ་སྐྱོང་ཁང་འདི་བསམ་གྲུབ་ལྗོངས་མཁར་ལུ་སྤོ་འགྱོ་བའི་སྐབས་རི་གླང་འདི་ཚུ་ནཱ་ལུ་ལུས་སོ་ནུག་ཟེར་ཨིན་མས། ཨིན་རུང་རི་གླང་ཚུ་ལུ་བརྟེན་སྟབས་མ་བདེཝ་ཐོན་པ་ཅིན་ཁོང་གིས་འདི་ཚུ་བཟུང་སྟེ་སྒོ་ནོར་ལས་ཁུངས་ལུ་རྩིས་སྤྲོད་འོང་ཟེར་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་རི་གླང་འདི་ཚུ་བ་མེན་དང་རིགས་བསྲེ་བསྲེཝ་འབད་ནི་དེ་གིས་མི་དང་གཅིག་ཁར་འབྲེལ་བ་ཡོདཔ་ལས་རི་གླང་ངོ་མ་བཟུམ་སྦེ་ར་གནོདཔ་དེ་ཅིག་མི་བཀལ་དོ་ཡོདཔ་ཨིན་མས། དེ་དང་གཅིག་ཁར་མཐའ་འཁོར་མཁས་མཆོག་ཚུ་གིས་འབད་བ་ཅིན་དེ་སྦེ་རི་གླང་མཐོང་ཚུགས་མི་འདི་མཐའ་འཁོར་གནས་སྟངས་འགྱུར་བཅོས་འགྱོ་མི་དང་གཞན་མི་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མི་འདི་ཨིནམ་འོང་ཟེར་བཤད་ཅི། ཏེ་ད་རེས་གཞལམ་སྒང་ཁྲོམ་གྱི་ཉེ་འདབས་ལས་ཕར་རི་གླང་10་དེ་ཅིག་ཡོདཔ་ད་རི་གླང་འདི་ཚུ་ཡང་ས་གནས་ནང་ལས་ཕར་འཁྱམས་སྡོད་དེ་ལོ་ལང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། འབྲུག་ལུས་རྩལ་ཚོགས་པ་གིས་ད་རེས་ཐིམ་ཕུག་ལུ་འགོ་འདྲེན་འཐབ་མི་བང་རྒྱུག་ནི་གི་ལས་རིམ་ཐེངས་15་པའི་ནང་ལུ་བང་རྒྱུག་མི་500་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཀི་ལོ་མི་ཊར་21་རྒྱུག་ནི་གི་དབྱེ་ཁག་ནང་ལུ་འཇམ་དཔལ་ཆོས་གྲགས་ཀྱིས་ཨང་དང་པ་ཐོན་ཏེ་ཡོདཔ་ད་ཁོ་གིས་དུས་ཡུན་ཆུ་ཚོད་1་དང་སྐར་མ་17་ནང་རྒྱུག་ཚུགས་ནུག། དེ་བཟུམ་སྦེ་ཨམ་སྲུའི་དབྱེ་ཁག་ནང་ལས་སྒོ་མ་པྲ་དཱན་གྱིས་དུས་ཡུན་ཆུ་ཚོད་1་དང་སྐར་མ་32་ནང་ལུ་མཇུག་བསྡུ་སྟེ་སྦེ་ཨང་དང་པ་ཐོན་ཡོདཔ་ཨིན་མས། དེ་ལས་ཀི་ལོ་མི་ཊར་10་རྒྱུག་ནི་གི་དབྱེ་ཁག་ནང་ལུ་པདྨ་དོན་གྲུབ་དང་ནོར་བུ་སྒྲོལ་མ་གིས་ཨང་དང་པ་ཐོན་ནུག། དེ་ཡང་པདྨ་གིས་བང་རྒྱུག་ནི་གི་ལས་རིམ་འདི་དུས་ཡུན་སྐར་མ་35་ནང་ལུ་མཇུག་བསྡུ་སྟེ་ཡོདཔ་ད་ནོར་བུ་གིས་དུས་ཡུན་སྐར་མ་44་ནང་མཇུག་བསྡུ་ཡོདཔ་ཨིན་མས། ཏེ་བང་རྒྱུག་ནི་གི་ལས་རིམ་འདི་ཡང་མི་དབང་མངའ་བདག་རིན་པོ་ཆེ་གསེར་ཁྲི་མངའ་གསོལ་ཞུ་བའི་གི་དུས་སྟོན་བརྩི་སྲུང་ཞུ་ཐབས་ལུ་ལོ་ལྟར་བཞིན་དུ་ར་འགོ་འདྲེན་འཐབ་དོ་ཡོདཔ་ཨིན་མས། ཨིས་ར་ཨེལ་གྱི་དམག་མི་ཚུ་གིས་གྷ་ཛ་ལུ་ཨ་ལུ་ལེ་ཤ་བསད་དེ་ཡོད་པའི་སྙན་ཞུ་འབད་མི་ལུ་བརྟེན་ཏེ་སྦེ་རྒྱལ་སྤྱིའི་ཨ་ལུའི་མ་དངུལ་གྱིས་འགྲོ་བ་མིའི་དབང་ཆ་ལས་འགལ་བའི་དམག་རྐྱབ་ནི་ལས་མཚམས་འཇོག་འབད་དགོ་པས་སླབ་ནུག། ཏེ་གྷ་ཛ་གི་གསོ་བའི་ལྷན་ཁག་དང་འཁྲིལ་བ་ཅིན་དུས་ཅི་སྤྱི་ཟླ་10་པ་འགོ་བཙུགས་ཁམས་ཅིག་ལས་དམག་རྐྱབ་ནི་འགོ་བཙུགས་པའི་གི་ཤུལ་ལུ་པེ་ལེ་སི་ཊི་ནི་ཡན་གྱི་ཨ་ལུ་3500་ལྷགཔ་ཅིག་བསད་དེ་ཡོདཔ་ཨིན་མས། རྒྱལ་སྤྱིའི་ཨ་ལུའི་མ་དངུལ་གྱི་མགྲིན་ཚབ་ཀྱིས་གནས་ཚུལ་ཞལ་འཛོམས་ཅིག་ནང་དམག་འདི་གིས་གྷ་ཛ་ལུ་ཨ་ལུ་ལེ་ཤ་ཅིག་ར་བསད་ཡོདཔ་སྦེ་སླབ་ནུག། ཏེ་གྷ་ཛ་གི་གསོ་བའི་ལྷན་ཁག་དང་འཁྲིལ་བ་ཅིན་ཨིས་ར་ཨེལ་ལས་ཚད་མེད་པའི་མཚོན་ཆ་བཏང་མི་ལུ་བརྟེན་ཨ་ལུ་3500་ལྷགཔ་ཅིག་བསད་ཡོདཔ་སྦེ་སྙན་ཞུ་འབད་ནུག། དེ་དང་གཅིག་ཁར་འཛམ་གླིང་སྤྱི་ཚོགས་ཀྱི་འཐུས་མི་ཚུ་གིས་ཡང་ཉིནམ་གནམ་ཞག་ར་ཨ་ལུ་ཤི་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་སྦེ་ཉེན་བརྡ་འབད་དེ་ཡོདཔ་ཨིན། ཏེ་འཛམ་གླིང་སྤྱི་ཚོགས་ཀྱིས་དམག་འདི་དུས་ཚོད་ལས་བཞག་ནི་དང་ས་མཚམས་གཟིགས་སྒོ་ཚུ་ནང་འགྲོ་བ་མིའི་དབང་ཆ་དང་འབྲེལ་བའི་རྒྱབ་སྐྱོར་འབད་དགོཔ་སྦེ་ཞུ་བ་འབད་ནུག། དེ་བཟུམ་སྦེ་རྒྱལ་སྤྱིའི་ཨ་ལུའི་མ་དངུལ་དང་འཁྲིལ་བ་ཅིན་གྷ་ཛ་གི་ཨ་ལུ་ཚུ་དམག་རྐྱངམ་ཅིག་གིས་མ་དོ་བར་འཐུང་ཆུ་གཙང་ཏོག་ཏོ་ཐོབ་མ་ཚུགས་པའི་དཀའ་ངལ་བྱུང་དོ་ཡོདཔ་སྦེ་ཨིན་མས། དེ་གིས་སྦེ་ཨ་ལུ་ཚུ་ཆུ་ཚ་ཁུ་འཐུང་དགོཔ་ཐོན་དོ་ཡོདཔ་ལས་དེ་གིས་ཨ་ལུ་ཚུ་གི་འཕྲོད་བསྟེན་ལུ་གནོད་དོ་ཡོདཔ་སྦེ་སྙན་ཞུ་འབད་ནུག། ད་རུང་རྒྱལ་སྤྱིའི་ཨ་ལུའི་མ་དངུལ་གྱིས་ཨ་ལུ་མང་ཤོས་ཅིག་དམག་གི་བྱེམ་དེ་གིས་སྦེ་སེམས་ཁམས་འཕྲོད་བསྟེན་དང་འབྲེལ་བའི་རྒྱབ་སྐྱོར་འབད་དགོཔ་ཡོདཔ་སྦེ་ཨིན་མས། ཏེ་ཨིས་ར་ཨེལ་གྱིས་གྷ་ཛ་ལུ་དམག་རྐྱབ་མི་དེ་གིས་པེ་ལིས་ཊི་ནི་ཡན་གྱི་མི་8500ལྷགཔ་ཅིག་བསད་ཡོདཔ་མ་ཚད་མི་ཐེབས་སྟོང་ཕྲག་21དེ་ཅིག་ནདཔ་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བཟང་མོ་གིས་སྙན་ཞུ་འབདཝ་ཨིན། ད་གནས་ཚུལ་ཞུ་ཚུགས་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་གནས་སྐབས་ཀྱི་གཞུང་བསྐོ་བཞག་གནང་ཡོདཔ་ཨིན། དུས་ཅི་ལ་ཡ་གི་རྒྱལ་འཛིན་ལ་ཁའི་དགའ་སྟོན་དེ་ནང་ལུ་གནས་སྐབས་ཀྱི་ཚོང་རྐྱབ་མི་ཚུ་གི་འོང་འབབ་ལེགས་ཤོམ་སྦེ་བཟོ་ཚུགས་ཏེ་ཡོདཔ་ཨིན་མས། ཨིས་ར་ཨེལ་དང་པེ་ལིས་ཊི་ནི་ཡན་གྱི་བར་ན་དམག་རྐྱབ་མི་དེ་གིས་གྷ་ཛ་ལུ་ཨ་ལུ་3500ལྷགཔ་ཅིག་བསད་དེ་ཡོད་པའི་སྙན་ཞུ་འབད་ནུག། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ཨིན་རུང་རྒྱལ་ཁབ་ཀྱི་བྱང་ཤར་ས་གནས་ཚུ་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་དགུ་པའི་ཚེས་20གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དུས་ཚོད་ངན་པ་ཉི་ནག་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལས་པའི་བསྟུན་གྲོས་འབད་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དགུ་པའི་གི་21གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལས་པའི་བསྟུན་གྲོས་འབད་ནི་ཕྱྭ་འགུགས་གཡང་འགུགས་རྐྱབ་ནི་ཚུ་བཏུབ་པས། ཏེ་ཨིན་རུང་མགྱོནམ་སྐྱེལ་ལེན་འབད་ནི་དང་གཡང་ཁ་ཡོདཔ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཇམ་སྦྱིས་ལུ་ཡོད་པའི་གློག་ཐག་ཀེ་བི་66འབད་མི་འདི་ནང་ལུ་ལཱ་ཚུ་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་3དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་སྤ་རོ་དང་ཧཱ་རྫོང་ཁག་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་མས། དེ་སྦེ་སྟབས་མ་བདེཝ་བྱུང་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་སེལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཇི་ཨེསི་ཨེམ་ལས་འགུལ་གྱི་དོན་ལུ་ཊ་ཝར་དང་པ་ཝར་ ཤེལ་ཊར་དེ་ལས་ཌི་ཨི་ཇི་བཀྲམ་སྤེལ་དང་ཞབས་ཏོག་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ལོ་2024 སྤྱི་ཟླ་དང་པའི་སྤྱི་ཚེས་3་དྲོ་པ་ཆུ་ཚོད་11་གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། ཝའེ། ཞཝ་ཨིནམ་འདྲས་མེན་ན། མིག་ཏོ་ཡང་མེདཔ་བཟུམ་སྦེ། ཝའེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། སི་ཨེསི་ཨའི་ཡ། རྒྱལ་ཡོངས་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023 སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རིག་སོང་པས་ག། ཨིན་པས་ཝ་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་བསལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་15824་24གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་སྤུས་ཚད་ཅན་གྱི་འགྲུལ་འཕྲིན་མང་རབས་ཅིག་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལུ་ཕུལ་དོ་ཡོདཔ་ལས་གོང་ཚད་མར་ཕབ་འདི་བཀྲ་ཤིས་ཨི་ལེག་ཊོ་ནིཀསི་ནང་ལས་རྐྱངམ་ཅིག་མེན་པར་བཀྲ་ཤིས་བརྒྱུད་འཕྲིན་དང་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ www.tashielectronics.com ནང་ལུ་གཟིགས་གནང་ཟེར་ཨིན་མས། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མུར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙུག་ལག་ལས་ཁུངས་ཁག་ཚུ་ནང་ལུ་གཡོག་གི་ས་སྟོང་35ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་11པའི་སྤྱི་ཚེས་8ཀྱི་ཕྱི་རུ་ཆུ་ཚོད་5གི་ནང་འཁོད་ RUB IMS https://ims.rub.edu.bt གི་ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་336523 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་དུས་ཅི་ཁར་ལུ་ང་རའི་ཁ་ཐུག་ལས་མི་སེར་ལུ་གནས་ཚུལ་ཅིག་ཕབ་དགོ་པས་ལགས། ད་རྒྱལ་ཁབ་ནང་མནོ་བསམ་ལེ་ཤ་སྦེ་བཏང་སྟེ་ལགས། ཚ་གྱང་འབག་སྟེ་སྦེ་སྨོན་ལམ་བཏབ་སྟེ་ད་རྒྱལ་སྲུང་ཟེར་མི་ཅིག་འགོ་བཙུགས་དགོ་པས་ཟེར། ནེ་ཤ་ནཱལ་སར་བིསི་དེ་བཟུམ་གྱི་ལས་རིམ་གཞན་དང་མ་འདྲཝ་ཅིག་ད་གཞི་བཙུགས་ནི་ཟེར། དེ་བཙུགས་དགོ་མི་དེ་ཁྱེད་ཀྱི་ཨ་ལུ་གི་དོན་ལས། ངེ་གི་ཨ་ལུ་གི་དོན་ལས། ང་བཅས་ཨ་ལུ་གི་དོན་ལས། མ་འོངས་པ་གི་མི་སེར་དང་བུ་གཞི་གི་དོན་ལས། ག་ར་སྒྲིང་སྒྲིང་བཟོ་ནི། མགུ་ཐོམ་བཟོ་ནི། དགོཔ་ཤེསཔ་བཟོ་ནི། མནོ་ཤེསཔ་བཟོ་ནི། ད་རང་རྩ་བ་གསུམ་ལུ་ཕྱག་ཞུ་ཚུགསཔ་སྦེ་བཟོ་ནི་གི་མནོ་བསམ་བཏང་སྟེ་སྦེ་ད་རྒྱལ་སྲུང་ཟེར་ལོ་གཅིག་གི་སྦྱོང་བརྡར་གྱི་ལས་རིམ་ཅིག་ན་གཞོན་ཚུ་གི་དོན་དག་ལས་བཟོ་དགོ་པས་ཟེར། ང་བཅས་ག་ར་སྨོན་ལམ་བཏབ་སྟེ་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ། སྒྲིང་སྒྲིང་དང་ལེགས་ཤོམ། ཞི་བདེ་དང་གཅིག་མཐུན་འདི་དུས་ཨ་རྟག་ར་འགྱུར་བ་མེད་པར་བརྟན་ཏོག་ཏོ་སྦེ་བཞག་ནི། མི་སེར་གྱི་བདེ་སྐྱིད་འདི་གོང་ལས་གོང་དུ་འཕེལ། དཔལ་ལྡན་འབྲུག་པའི་གི་བསྟན་པ་འདི་དར་ཁྱབ་བཏང་། ན་གཞོན་ཚུ་གིས་འགན་འབག་ཕྱག་ཞུ་ཚུགསཔ་སྦེ་ཐལ་བཅུག་ཟེར། ཏེ་རྒྱལ་སྲུང་འདི་འགོ་བཙུགས་ལགས། སྐུ་གཟུགས་བཟང་པོ། ཏེ་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཕུལཝ་དང་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ད་རིས་ང་བཅས་དམིགས་བསལ་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི་ཨིན་ལགས། ད་དམིགས་བསལ་གྱི་ལས་རིམ་འདི་ཡང་མ་གཞི་ང་བཅས་ར་འབྲུག་པའི་མི་སེར་ཚུ་ག་ར་ད་ལས་རིམ་འདི་གི་ནམ་ལས་འགོ་བཙུགས་ནི་ན་ནམ་འགོ་བཙུགས་ནི་ན་མནོ་བསམ་ལང་མི་ཙང་ཙ་ར་ཨིན་ཞུ་ནི། ད་ལས་རིམ་འདི་ག་ཅི་སྨོ་ཟེར་བ་ཅིན་ཏེ་རྒྱལ་སྲུང་གི་ལས་རིམ་འདི་ཨིན་ཟེར་ཞུ་ནི་ལགས། ད་རྒྱལ་སྲུང་གི་ལས་རིམ་འདི་ད་ཧ་ལམ་ཅིག་ད་ང་བཅས་ར་ད་འདི་ནང་ལས་བྱེདཔ་ཚུ་གི་ཁ་ཐུག་ལས་ཏེ་ཕྱག་ལཱ་གནང་སྟེ་གི་སྦེ་ལོ་ངོ་མང་རབས་ཅིག་ཡར་སོ་ཡི། ད་ཧ་ལམ་གྲ་སྒྲིག་ཚུད་དོ་ཡོདཔ་ལས་བརྟེན་ཏེ་གི་སྦེ་ད་འདི་ཚུ་ད་ད་ལས་ཕར་ད་གྲ་སྒྲིག་ནམ་ཚུད་ནི་ཨིན་ན། ད་གྲ་སྒྲིག་ཚུདཔ་འདྲཝ་ཅིག་འབད་བ་ཅིན་འདི་ནང་ལུ་བཅའ་མར་གཏོགས་མི་ག་དང་ག་གིས་བཅའ་མར་གཏོགས་ནི་ཨིན་ན། ག་གིས་ག་དེ་སྦེ་འདི་ནང་ལུ་ཏེ་ད་ལས་རིམ་དང་ཏེ་ལམ་ལུགས་དང་འཁྲིལ་ཏེ་གི་སྦེ་ཐོ་བཀོད་འབད་ཐངས་ཚུ་ག་དེ་སྦེ་ཡོད་ག། དེ་གུ་གཞི་བཞག་ཞིནམ་ལས་སྦེ་ད་རིས་དམིགས་བསལ་གྱི་ཏེ་ང་བཅས་ནཱ་ལས་མར་ཏེ་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལས་རིམ་འདི་ཏེ་མ་ཕུལ་བའི་གི་ཧེ་མ་ཏེ་ང་རའི་ཁ་ཐུག་ལས་ལས་རིམ་འདི་གི་ངོ་སྤྲོད་བཟུམ་ཅིག་ཐུང་ཀུ་ཅིག་ཞུ་དགོཔ་འབད་བ་ཅིན་རྒྱལ་སྲུང་གི་ལས་རིམ་འདི་གཙོ་བོ་ར་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་སྤྱི་ལོ་འབད་བ་ཅིན་སྤྱི་ལོ་2019ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་གསུང་བཤད་ནང་ལུ་ག་དེ་སྦེ་གསུངས་གནང་ཡི་ཟེར་བ་ཅིན་ང་བཅས་ར་འབྲུག་པའི་གི་ཏེ་ན་གཞོན་འདི་ཚུ་འཇོན་ཐང་ཅན་ཏེ་ང་བཅས་ར་མ་འོངས་པ་ང་བཅས་ར་རྒྱལ་ཁབ་ལུ་ཤ་ཞེན་ཅན་བཟོ་ནི་གི་དོན་ལུ་ད་ང་བཅས་རྒྱལ་ཡོངས་ཀྱི་འདི་ནང་ལུ་ཏེ་ང་བཅས་རྒྱལ་ཡོངས་ཀྱི་ཞབས་ཏོག་འདི་ཚུ་ཕུལ་དགོཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ན་གཞོན་ཚུ་གི་ཁ་ཐུག་ལས་ཤ་ཚ་ཧིང་ཚ་གི་ཐོག་ལས་སྦེ་ཏེ་འདི་ནང་བཅའ་མར་གཏོགས་བཅུག་ནི་ཁག་ཆེཝ་ལས་བརྟེན་ཏེ་གི་སྦེ་ཨ་ནི་བཟུམ་གྱི་ང་བཅས་ར་རྒྱལ་ཡོངས་ཀྱི་ཞབས་ཏོག་གི་ལས་རིམ་ཅིག་དགོ་པས་ཟེར་ཏེ་གི་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ལས་ཏེ་དེ་སྦེ་གནངམ་བཞིན་དུ་སྦེ་ཏེ་ད་རེས་ཏེ་འདི་ནང་ལུ་ཕྱག་ལཱ་གནང་མི་ཚུ་གིས་གནང་། ད་འདི་ནང་ལུ་བཅའ་མར་གཏོགས་མི་ཚུ་གིས་གཏོགས་ཞིནམ་ལས་སྦེ་ཧ་ལམ་ཅིག་ཏེ་ལས་འགུལ་འདི་ཏེ་གྲ་སྒྲིག་མཇུག་བསྡུ་ཡོདཔ་ལས་ད་འདི་ལས་འགུལ་འདི་གི་སྐོར་ལས་ཏེ་ང་བཅས་ནཱ་ལས་མར་ལས་རིམ་འདི་ཕུལ་ནི་ཟེར་ཞུ་ནི། ཏེ་ལས་རིམ་འདི་ཕུལཝ་དང་གཅིག་ཁར་ལུ་ཏེ་ད་རེས་ནཱ་ངེའི་སྐུ་མགྲོན་སྦེ་བྱོན་མི་འདི་ཏེ་ག་ར་གིས་མ་མཁྱེནམ་མེད་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་གི་ཁྲིམས་སྤྱི་བློན་པོ་བགྲེསཔ་གྲྭ་ཚེ་རིང་དབང་ཕྱུག། ཏེ་ཁོ་ར་བཟུམ་ཅིག་འབད་བ་ཅིན་ད་རེས་རྒྱལ་ཡོངས་ཞབས་ཏོག་ཏེ་ལས་བྱེད་ཚོགས་པའི་གི་ཏེ་འཐུས་མི་སྦེ་ཕྱག་ཞུ་མི་ཞུ་ནི། ད་རེས་མི་རྗེའི་ཁ་ཐུག་ལས་ང་བཅས་ཀྱིས་ཞུ་བ་འབདཝ་བཞིན་དུ་སྦེ་ཏེ་ད་རེས་ཀྱི་ལས་རིམ་ནང་ལུ་ཏེ་ཞལ་གྱིས་བཞེས་གནངམ་ད་ལུ་ག་ཅི་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ད་དང་པ་ར་ད་མ་པ་ང་ར་གིས་ཧ་ལམ་ཅིག་ང་ར་གིས་ཧ་གོ་གོཝ་ཅིག་ཏེ་ང་བཅས་ར་རྒྱལ་སྲུང་ལས་རིམ་གྱི་ཏེ་རྒྱབ་ཁུངས་ཐུང་ཀུ་ཞུ་ཡི་ལགས། ད་འདི་གུ་ཏེ་རྒྱབ་སྦེ་ད་ནཱ་ཕྱག་ལཱ་གནང་མི་ནཱ་འབདཝ་ལས་བརྟེན་ཏེ་གི་སྦེ་ད་རེས་ང་བཅས་ར་རྒྱལ་སྲུང་གི་ལས་རིམ་འདི་གི་ཏེ་ངོ་སྤྲོད་མདོར་བསྡུས་ཅིག་ང་བཅས་ར་འབྲུག་པའི་ན་གཞོན་ཚུ། ང་བཅས་གཞི་རྟེན་འགན་ཁུར་དང་འཁྲིལ་ཏེ་འབད་རུང་ར་ཏེ་ང་བཅས་འབྲུག་པའི་མི་སེར་གྱི་ཏེ་རྒྱལ་ཡོངས་ཞབས་ཏོག་ཕུལ་དགོཔ་གི་ཚུདཔ་ལས་བརྟེན་ཏེ་གི་སྦེ་ཏེ་ད་གཙོ་བོ་ར་ལས་རིམ་འདི་ནང་ལུ་ད་ན་གཞོན་འདི་ཚུ་ལུ་ཁོང་ར་གི་ཁྱད་ཆོས་ཡོད་མི་ཚུ་ཏེ་ལེགས་ཡར་དྲག་བཏང་ནི་ཏེ་འཇོན་ཐང་ཅན་བཟོ་སྟེ་གཙོ་བོ་ར་ཏེ་འབྲུག་རྒྱལ་ཁབ་ཀྱི་ད་ག་ར་ཡོན་ཏན་འབྲི་ལྷག་ཤེས་མི་ཏེ་རྩིས་རྐྱབ་མ་ཤེས་མི་ག་ཡང་མེད། དེ་གུ་ཏེ་གོ་སྐབས་ཅིག་ཏེ་ད་རུང་ཁ་སྐོང་ཏེ་རིག་རྩལ་དང་ལག་རྩལ་གྱི་ཏེ་གོ་སྐབས་བྱིན་ཏེ་གི་སྦེ་ཏེ་ན་གཞོན་འདི་ཚུ་གིས་ རྒྱལ་ཁབ་ཀྱི་དཔལ་འབྱོར་དང་གོང་འཕེལ་ལ་ཏེ་བཅའ་མར་ཅིག་གཏོགས་ཏེ་ཕན་ཅིག་ཐོགས་མནོ་བའི་གི་ཏེ་དམིགས་ཡུལ་འདི་ཨ་ནི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་མི་རྗེ། ད་ཨ་ནི་ད་ལྟོ་ནཱ་མི་རྗེ་གིས་གསུང་གནང་དོ་བཟུམ་སྦེ་ང་བཅས་ར་ན་གཞོན་འདི་ཚུ་འཇོན་ཐང་ཅན་བཟོ་ནི་དེ་ལས་ང་བཅས་ར་རྒྱལ་ཁབ་ལུ་ཤ་ཞེན་སྐྱེ་བཅུག་ནི་གི་དོན་ལུ་ད་དེ་བཟུམ་གྱི་ལས་རིམ་མ་པ་ད་རེས་བདེ་སྲུང་གི་ལས་རིམ་ཡང་ཡོད་ལགས། ད་བདེ་སྲུང་གི་ལས་རིམ་བཟུམ་ཅིག་འབད་བ་ཅིན་ཧ་ལམ་ང་བཅས་ཁས་བླངས་ཀྱི་ཐོག་ལས་སྦེ་དེ་ནང་ལུ་ཞབས་ཏོག་ཞུ་དགོཔ་བཟུམ་ཅིག། ཏེ་ད་རེས་ང་བཅས་རྒྱལ་སྲུང་གི་ལས་རིམ་བཟུམ་ཅིག་འབད་བ་ཅིན་དེ་ནང་ལུ་ད་ང་བཅས་ར་ན་གཞོན་ཚུ་གིས་མ་པ་ལས་ར་ཏེ་ལོ་ཚད་འདི་ལང་མི་སྒང་ལས་བཅའ་མར་གཏོགས་དགོཔ་བཟུམ་ཅིག་གི་ཏེ་ང་བཅས་རའི་ཁུངས་འདི་དེ་སྦེ་མཇལཝ་མས་ལགས། ཨིན་རུང་ཡང་ད་འདི་རྒྱལ་སྲུང་གི་ལས་རིམ་གྱི་ཏེ་དམིགས་ཡུལ་གཞན་དང་གཞན་དང་ཅིག་ག་དེ་སྦེ་ར་ཡོདཔ་ཨིན་ན་ཨ་ནི་ཚུ་ནང་ལུ་བཅའ་མར་གཏོགས་དགོ་པས་གི་ལགས། ད་ལོ་གཅིག་གི་ལས་རིམ་ཨིན་པས། ད་དེ་ནང་ལུ་ཏེ་ཟླཝ་གསུམ་དེ་ཅིག་ཏེ་དམག་སྦྱོང་གི་སྦྱོང་བརྡར་ཏེ་དེ་གུ་རྒྱལ་ཡོངས་ཤེས་ཡོན་དེ་ལས་ཏེ་འབྲུག་པའི་གི་ཁྱད་ཆོས་ཏེ་ང་བཅས་ར་གི་སྔར་སྲོལ་བཟང་པོའི་གི་ལམ་ལུགས་སྲོལ་དེ་མ་ཚད་ཏེ་བྱ་བ་སྤྱོད་ལམ་ལྷག་པར་དུ་ད་ཀུན་སྤྱོད་རྣམ་གཞག་སྒྲིག་ལམ་རྣམ་གཞག་ཏེ་དེ་ཚུ་གི་ག་ར་ཡོན་ཏན་འབད་ནི་ཐོབ། ཏེ་ཟླཝ་གསུམ་གྱི་དེ་ཟླཝ་ཕྱེད་དང་བཞི་གི་དེ་མཇུག་བསྡུ་ཞིནམ་ལས་དེ་ལས་དོ་རུང་ཏེ་ཁོ་ར་གི་ཏེ་ཨ་ལུ་ཚུ་གི་ཁོ་ར་གི་དང་འདོད་དང་འཁྲིལ་ཏེ་གི་སྦེ་ཏེ་སོ་ནམ་གྱི་བཟོ་རིག་གི་ཏེ་ཅིག་འདི་ཏེ་ད་གློག་རིག་ཀམ་པིའུ་ཊར་གྱི་ཨིན་པས། ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཏེ་གནམ་མེད་ས་མེད་མཁོ་ཆེཝ་སྦེ་འགྱོཝ་ལས་བརྟེན་ཏེ་ད་ཅིག་ད་ཨའི་ཊི་གི་ཤེས་ཡོན་འདི་ཨིན་པས། ཏེ་གསུམ་པ་འདི་ཏེ་བདེ་སྲུང་གི་འབད་དོ་བཟུམ་སྦེ་ར་ཏེ་ད་རྒྱལ་ཁབ་ནང་འབྱུང་བ་ལྔ་གི་རྐྱེན་ངན་རེ་ཐོན་སྟབས་མ་བདེཝ་རེ་ཐོན་འབདཝ་ད་དེ་གདོང་ལེན་འབད་ནི་གི་ཏེ་སྦྱོང་བརྡར་འབད་ནི་ཚུ་ཐོབ་ཟེར་ཞུ་ནི་ལགས། ལགས། ད་མ་པ་ད་རེས་ང་བཅས་ར་ད་འདི་ནང་གི་རྒྱལ་སྲུང་གི་ཏེ་རྒྱབ་ཁུངས་དང་འདི་ནང་གི་དམིགས་གཏད་འདི་ཚུ་དེ་ནང་མི་རྗེ་ཁ་ཐུག་ལས་གསལ་རེ་རེ་སྦེ་གསུང་གནང་སྟེ་ཏེ་གཙོ་བོ་ར་ང་བཅས་ར་ན་གཞོན་འདི་ཚུ་གི་རྒྱུད་ལུ་ཏེ་རྒྱལ་ཁབ་ལུ་ཤ་ཞེན་དང་འདི་ཚུ་སྐྱེ་བཅུག་ནི། དེ་ལས་ཏེ་ནང་དོན་གཉིས་ལས་ང་བཅས་ན་གཞོན་འདི་ཚུ་འཇོན་ཐང་ཅན་ཏེ་ང་བཅས་ར་རྒྱལ་ཡོངས་ཀྱི་ཞབས་ཏོག་གི་ལས་མི་འདི་ཚུ་ད་འདི་ནང་ལུ་ཕར་བཅའ་མར་གཏོགས་བཅུག་ནི་གི་དོན་ལུ་མས། འདི་གནམ་མེད་ས་མེད་ལེགས་ཤོམ་མས། དེ་འབདཝ་ད་ལུ་ཅིག་ད་ང་བཅས་ར་ཨ་ནི་རྒྱལ་སྲུང་གི་སྦྱོང་བརྡར་འདི་ད་ལོ་རྒྱུས་སླབ་སྟེ་སྦེ་ལོ་མང་བཟུམ་ཅིག་ཡར་སོ་ལགས། ད་ནམ་ལས་ཏན་ཏན་སྦེ་འགོ་བཙུགས་ཚུགསཔ་ག་ཅི་ཨ་ནི་ཅིག་ལགས། ད་ནམ་ལས་སྦེ་ག་དེ་སྦེ་འགོ་བཙུགས་ནི་ཨིན་ན་ཅིག་ལགས། ད་མ་གཞི་གི་འདི་ཏེ་ཧེ་མ་ལས་འགོ་བཙུགས་དགོཔ་ཨིན། དེ་འབདཝ་ད་ག་ར་གིས་མཁྱེན་ས་ཨིན། ནད་ཡམས་འདི་ཐོན་ཏེ་སྟབས་མ་བདེཝ་ཐོན་ཏེ་གི་སྦེ་ཏེ་མཐུན་རྐྱེན་འདི་ཚུ་སྒྲུབ་མ་ཚུགསཔ་ལས་བརྟེན་ཏེ་ད་སང་ཕོད་ཨིན་ལོ་2024ལས་ཏེ་འགོ་བཙུགས་ནི་སྦེ་ཐག་བཅད་ཅི། ཏེ་དེ་ད་ལས་རིམ་ཧྲིལ་བུམ་འདི་མེན་པར་ཏེ་སློབ་གྲྭ་ཏེ་འབྲུག་རྟེན་འབྲེལ་ལུ་ང་ཟེར་ད་སང་ཕོད་ལོ་ཡང་ཏེ་འབྲུག་ལོ་ཨིན་པས། ཏེ་ཨ་ནི་འབདཝ་ལས་བརྟེན་ཏེ་ད་ཐུང་ཀུ་ཅིག་སྦེ་ཨ་ནི་དམག་སྦྱོང་དང་དེ་ལས་རྒྱལ་ཡོངས་ཤེས་ཡོན་འདི་རྐྱངམ་ཅིག་འབད་ནི་སྦེ་ཐག་བཅད་དེ་ཡོད་ཟེར་ཞུ་ནི། ལགས། ལགས་སོ། ད་འདི་ནང་ལུ་མ་པ་ད་སང་ཕོད་ལས་འགོ་བཙུགས་ནི་གི་འདི་ཧ་ལམ་ཏན་ཏན་ཨིན་ན་དགུ་པའི་གི་ཨིན་ཟེར་ཅིག་ལས་ཧ་ལམ་འགོ་བཙུགས་ནི་གི་སྦེ་ཏེ་གཏན་འཁེལ་ཡར་སོང་། ད་འདི་ནང་ལུ་བཅའ་མར་གཏོགས་མི་འདི་ད་ག་དང་ག་གིས་ར་ད་འདི་གི་ལོ་ཚད་ག་དེ་སྦེ་ལང་དགོཔ་ཨིན་ན། ད་འདི་ནང་ལུ་ཧེ་མ་ལས་ཀྱི་ལོ་ཚད་ལང་སྟེ་གི་སྦེ་ཐོན་མི་ཚུ་གིས་བཅའ་མར་གཏོགས་ཆོགཔ་ཨིན་ན། འདི་ཅིག་ག་དེ་སྦེ་ཡོད་ལགས། འདི་གི་ཚད་གཞི་ཅིག་ལགས། ད་ཁྲིམས་དང་འཁྲིལ་ཏེ་འབད་བ་ཅིན་ག་ར་རྒྱལ་ལོ་ངོ་18ལངམ་ཅིག་ཏེ་རྒྱལ་སྲུང་གི་ལས་རིམ་ནང་བཅའ་མར་གཏོགས་དགོཔ་ཨིན་ཟེར་ཞུ་ནི་ལགས། ལགས། ཨ་ནི་འབདཝ་ལས་བརྟེན་ཏེ་ད་2005ལུ་སྐྱེས་མི་གི་ན་གཞོན་བུ་ཚུ་དང་བུམོ་ཚུ་ཏེ་ད་རུང་ད་རེས་འབདཝ་ད་ལུ་ཏེ་ལོ་18ལང་མི་ཏེ་2005ལུ་ཏེ་སྐྱེས་མི་ཚུ་ག་ར་དེ་ནང་བཅའ་མར་གཏོགས་དགོ་ཟེར་ཞུ་ནི་ལགས། ལགས་ལགས། ལགས་སོ། དེ་བཟུམ་སྦེ་ད་ཧ་ལམ་ད་འདི་ད་རེས་ང་བཅས་ཀྱི་འདི་གི་ལམ་ལུགས་དང་སྒྲིག་གཞི་འདི་ཚུ་མཇལ་ད་འབདཝ་ད་ལུ་ཏེ་2005སློབ་རིམ་12པ་ཚང་མི་ཟེར་དེ་སྦེ་ཚུད་དེ་འདུག་པ་ལགས། ཏེ་ལ་ལུ་ཅིག་ད་ད་རེས་ད་གནམ་ལོ་2024ལུ་ད་2005ནང་མེན་པར་འབད་ཞིན་ན་འདི་གི་ཧེ་མ་ལས་ཀྱི་ད་དེ་ལས་ལ་ལུ་ཅིག་འདི་ནང་ལུ་ལོ་ཏེ་ང་བཅས་ར་ལོ་ངོ་མ་ཚང་སྟེ་འབད་རུང་སློབ་རིམ་12པ་ལྷོད་མི་ཨ་ནི་བཟུམ་གྱི་འདི་ཚུ་གནས་སྟངས་འདི་ཚུ་ཡང་འོང་སྲིད་ནི་མས། འདི་ཚུ་ཅིག་ག་དེ་སྦེ་ཡོད་ལགས་ལམ་ལུགས་ཅིག་ལགས། ད་2005གི་ཧེ་མ་ལས་སྐྱེས་མི་སློབ་རིམ་ད་ལུ་ད་ང་བཅས་ཀྱི་ཤེས་རིག་ལྷན་ཁག་གི་ཐོག་གི་ད་འབདཝ་ད་ལུ་ལ་ལུ་ཏེ་སློབ་རིམ་དགུ་པ་ནང་ལས་ཕར་ཡང་འདུག། ཏེ་ཨ་ནི་འབདཝ་ད་ལུ་ད་འདི་ཚུ་ལུ་2005གི་ཧེ་མ་སྐྱེས་མི་ཚུ་ལུ་གོ་སྐབས་མིན་འདུག་ཟེར་ཞུ་ནི་ལགས། ཏེ་ད་རེས་2005ལས་ཀྱི་སློབ་རིམ་11པ་ནང་འབད་དེ་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ལུ་ཏེ་ད་སློབ་གྲྭ་ནང་ཡོད་མི་ཚུ་འབད་བ་ཅིན་ཏེ་སློབ་རིམ་12འདི་ཚངམ་ད་ལུ་ཨིན། ཏེ་གཡུས་ཁར་ཡོད་མི་ཚུ་ལོ་18ལངམ་ཅིག་བཅའ་མར་གཏོགས་དགོཔ་ཨིན། ཏེ་ཨ་ནི་འབདཝ་ད་ལུ་ད་ད་རེས་ལོ་18ལང་སོང་2005ལུ་སྐྱེས། དེ་འབདཝ་ད་སློབ་རིམ་12པ་ནང་མེན་པར་11ནང་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཚར་གཅིག་ཐོ་བཀོད་འདི་ཨིན་ཅི་མིན་ཅི་འབད་དགོཔ་ཨིན། ཐོ་བཀོད་འབད་ཞིནམ་ལས་དོ་རུང་ཕར་འགྱངས་ཀྱི་ཏེ་གནང་བ་ལེན་ཏེ་གི་སྦེ་ཏེ་སློབ་རིམ་12འདི་མཇུག་བསྡུཝ་ད་ལོག་བཅའ་མར་གཏོགས་ནི་གི་གོ་སྐབས་ཡོད་ཟེར་ཞུ་ནི། ལགས་ལགས། ལགས་སོ། ཨ་ནི་འབདཝ་ད་ད་རེས་ང་བཅས་ར་ཐེངས་དང་པ་གི་དོན་ལུ་འདི་ཏེ་གནམ་ལོ་ ད་ལྔ་ལུ་སྐྱེས་མི་གི་ཨ་ལུ་འདི་ཚུ་ག་ར་ཚུདཔ་ཨིན་མས། ཨ་ནི་འབདཝ་ད་ལུ་ད་འདི་ཚུ་གི་དོན་ལུ་ཏེ་ད་ཅི་མ་པ་མི་རྗེ་ཁ་ཐུག་ལས་ཏེ་སྦྱོང་བརྡར་གྱི་ལས་རིམ་ག་དེ་སྦེ་ཡོད་ག་འདི་ཅིག་གསུངས་ཏེ་ཏེ་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ཏེ་ཧེ་མ་གི་ལས་རིམ་འདི་ཚུ་ཏེ་ལོ་གཅིག་ཨིན་པས། ད་རེས་ཀྱི་འབདཝ་ད་ཨ་ཙི་ཅིག་ད་འགོ་བཙུགསཔ་ད་གི་འདི་དུས་ཡུན་ཐུང་སུ་ཅིག་སྦེ་འདི་ཡང་ག་དེ་སྦེ་ཨིན་ན་ད་སྦྱོང་བརྡར་ག་ཅི་བཟུམ་ར་ཐོབ་ཚུགསཔ་ག་ད་རེས་ཀྱི་ཏེ་འགོ་དང་པ་འགོ་བཙུགས་མི་གི་ན་གཞོན་ཚུ་གི་ཁ་ཐུག་ལུ་འདི་གི་གོ་རིམ་གྱི་ད་ང་བཅས་ར་ལས་རིམ་གྱི་རིམ་པ་ཅིག་ག་དེ་སྦེ་ཡོད་ག་ཟེར་ལགས། ད་ལོ་ད་དུས་ཅི་གི་འབདཝ་ད་ལུ་ད་མཐུན་རྐྱེན་འདི་ཚུ་དུས་ཚོད་ཁར་ཏེ་ཚ་ཁ་མ་ཚུད་གྲུབ་མ་ཚུགསཔ་སྦེ་འབདཝ་ད་ལུ་ད་འགོ་བཙུགས་དགོཔ་འདི་ད་དུས་ཅི་ལས་ཐག་བཅད་འབདཝ་ད་ལུ་ད་སློབ་རིམ་12མཇུག་བསྡུ་འབད་མི་ཚུ་ད་ལོ་18འབད་མི་ཚུ་ཡང་ད་ཡོདཔ་ཅིག་ཐོ་འདི་གིས་སྦེ་ད་ཤེས་རིག་ཡང་ཁོང་ར་གིས་ཏེ་ད་མཐོ་རིམ་ཤེས་ཚད་སྦྱང་ནི་གི་ཏེ་འབད་ནི་ཟེར་རུང་ར་ཁོང་ལུ་དུས་ཅི་མགུ་ཐོག་གི་འབད་ནི་འདི་གིས་ཏེ་འོས་འབབ་ཡོད་གོ་སྐབས་ཡོད་ཟེར་སླབ་ནི་ལགས། ཨིན་ཅི་མིན་ཅི་ཨ་ནི་བཅའ་མར་གཏོགས་དགོཔ་མིན་འདུག་ཟེར་ལགས། ལགས། ལགས། ད་འདི་ནང་ལུ་ང་བཅས་ར་རྒྱལ་སྲུང་གི་ལས་རིམ་འདི་ཚུ་གི་དོན་ལུ་ཏེ་ད་འདི་ཁོང་སྦྱོང་བརྡར་གྱི་སྤེལ་ཁང་འདི་ཚུ་འབད་རུང་སྦྱོང་བརྡར་གྱི་ས་གོ་འདི་ཚུ་ག་ཏེ་ག་ཏེ་སྦེ་ག་ཏེ་ག་ཏེ་ལུ་ར་ཅིག་ཡོད་ག། ད་ས་ཁོངས་ད་རེས་འབདཝ་ད་ལུ་ད་ས་ཁོངས་བཞི་སྦེ་ཡོད་ཟེར་ཞུ་ནི་ལགས། གཅིག་མར་རྒྱ་མཚོ་གླིང་བསམ་རྩེ་རྫོང་ཁག་ནང་། དེ་ལས་རྒྱལ་པོ་ཞིང་མོང་སྒར་རྫོང་ཁག། དེ་ལས་པདྨ་ཐང་འདི་མར་བསམ་གྲུབ་ལྗོངས་མཁར་རྫོང་ཁག་ནང་། དེ་ལས་ཁོ་ཐང་ཁ་དབང་འདུས་ལུ་ཡོད་ཟེར་ཞུ་ནི་ལགས། ལགས། ལགས། མི་རྗེ་ཨ་ནི་ཅིག་ཞུ་ད་གེ་ལགས། ད་འབདཝ་ད་ད་ཅི་ཞུ་ཡི་ཚར་ཅིག་ལགས། ང་བཅས་ར་ད་འདི་ནང་ལུ་བཅའ་མར་གཏོགས་དགོཔ་འདྲཝ་ཅིག་ད་རེས་ང་བཅས་མང་ཤོས་ཅིག་ད་གནམ་ལོ་2005ལུ་ཟེར་འདི་གིས་སྦེ་ཨ་ནི་འབདཝ་ད་ལུ་ད་འདི་2005ལས་ཀྱི་རྐྱངམ་ཅིག་བཅའ་མར་གཏོགས་ཆོགཔ་འདྲས་ནོ། འདི་གི་ཧེ་མ་གི་འདི་ཚུ་བཅའ་མར་གཏོགས་མ་ཆོག་ཏེ་འདི་ཨིནམ་འདྲས་ནོ། མ་པ་འདི་ནང་ང་བཅས་ར་རྒྱལ་སྲུང་གི་ལས་རིམ་ནང་ལུ་ཏེ་རྒྱལ་སྲུང་གི་སྦྱོང་བརྡར་འདི་ནང་ལུ་བཅའ་མར་གཏོགས་དགོཔ་འདྲཝ་ཅིག་འབད་བ་ཅིན་ཏེ་ལོ་གི་ཚད་གཞི་ངོ་མ་འདི་ག་དེམ་ཅིག་ལང་དགོཔ་ཨིན་ན། ཨ་ནི་ཅིག་ཧིང་སངས་ས་སྦེ་ར་ཅིག་ལགས། ལོ་ཚད་འདི་ད་གཡུས་ཁར་སྡོད་མི་འབད་བ་ཅིན་ཨིན་ཅི་མིན་ཅི་ལོ་18ལངམ་ཅིག་བཅའ་མར་གཏོགས་དགོ་ཟེར་ཞུ་ནི་ལགས། དེ་ལས་སློབ་གྲྭ་ནང་ཡོད་མི་ཚུ་འབད་བ་ཅིན་ཏེ་སློབ་རིམ་12འདི་མཇུག་བསྡུཝ་ད་ལུ་བཅའ་མར་གཏོགས་དགོ་ཟེར་ཞུ་ནི་ལགས། ཏེ་དེ་འབདཝ་ད་ད་རེས་ནངས་པ་ང་བཅས་ཕམ་འདི་ཚུ་གིས་ད་ཁྲོམ་ཁ་ལུ་འབད་བ་ཅིན་ཨ་ལུ་ཚུ་ཆུང་ཀུ་སྒང་ལས་ར་ཏེ་སློབ་གྲྭ་ནང་བཙུགས་འབདཝ་ད་ལུ་ལ་ལུ་ཏེ་17ལངམ་ཅིག་12མཇུག་བསྡུ་མི་འདུག་ཟེར་ཞུ་ནི་ལགས། ཏེ་འདི་ཚུ་གི་དོན་ལས་འབད་རུང་ར་ཁྲིམས་དང་འཁྲིལ་ཏེ་འབད་བ་ཅིན་ལོ་16དང་ཟླཝ་དྲུག་ཕྱེད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ལུ་ཨར་ལི་ཨེན་ལིསཊ་མེནཊ་ཟེར་ལགས། སྔ་གོང་ལས་ཏེ་ཐོ་བཀོད་འབད་ནི་གི་གོ་སྐབས་སྦེ་ཡོད་ཟེར་ཞུ་ནི་ལགས། ཏེ་ད་2005གི་ཧེ་མ་ལས་སྐྱེས་མི་ཚུ་གི་ཐད་ཁར་ལྷོདཔ་ད་ལུ་ད་ད་རེས་འབདཝ་ད་ལུ་ཁོང་ལོ་18ལས་འགྲིབ་མས། ཏེ་ཨ་ནི་འབད་ནི་འདི་གིས་ཁོང་ཆ་ཁྱབ་ལུ་གོ་སྐབས་ཕུལ་ཐབས་མིན་འདུག། ཏེ་དེ་འབད་རུང་ཁོང་ར་གིས་ཏེ་རྒྱལ་ཁབ་ལུ་ཕྱག་ཞུ་ནི་ཞབས་ཏོག་འབད་ནི་ཕུལ་ནི་ཟེར་གྱི་དང་ལེན་ཡོདཔ་འདྲཝ་ཅིག་འབད་བ་ཅིན་ཏེ་བདེ་སྲུང་གི་ལས་རིམ་འདི་ཐོ་འཁྲིལ་ཏེ་ར་ཏེ་ཡོད་ཟེར་ཞུ་ནི་ལགས། ལགས་ལགས། ད་འདི་མེན་པའི་གི་ད་ང་བཅས་2006ལུ་སྐྱེས་མི་དེ་ལས་ད་མ་པ་ནཱ་མི་རྗེ་ཁ་ཐུག་ལས་གསུངས་གནང་སྟེ་ཨིན་དེ་འབད་ཟེར་ཞུ་རུང་ཏེ་སློབ་རིམ་12པ་ཚང་མི་ཚུ་གི་དོན་ལུ་འདི་ལུ་ཡང་གོ་སྐབས་ཅིག་ག་དེ་སྦེ་ཡོད་ག། ཨ་ནི་ཚེ་ད་མ་པ་ད་ལྟོ་ནཱ་ཧ་ལམ་ད་ང་ཟླ་ངོ་དྲུག་གི་དེམ་ཅིག་གསུངས་ཏེ་འབད་ལགས། ཨ་ནི་འབདཝ་ད་ལ་ལུ་ཅིག་ད་ལོ་སྐྱེས་ལོ་17འབད་དེ་འབད་རུང་ད་18དང་17གྱི་བར་ན་ཁྱད་པར་གནམ་མེད་ས་མེད་ཅིག་མི་འོང་པས། འདི་ཚུ་ཡང་ཏེ་སློབ་རིམ་འདི་ཚང་སྟེ་ར་ཅིག་འདི་མེན་པའི་གི་ད་འདི་ལོ་གཅིག་སྒུག་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་གི་དོན་ལུ་དེ་ལས་རོགས་མཐོ་རིམ་ཤེས་ཚད་དང་འདི་ཚུ་ནང་འཛུལ་ག་ལོག་སྟེ་འོང་ནི་གི་ལཱ་ཁག་འདུག་པ་ལགས། ཨ་ནི་འབདཝ་ད་ཨ་ནི་ཚུ་ཅིག་ལགས། ཐུགས་བདེན་མས། བཀའ་དྲིན་ཆེ་ལགས། ཏེ་ཨ་ནི་འབདཝ་ད་ང་ད་ཅི་ཞུ་དོ་བཟུམ་སྦེ་ཨིན། ཏེ་16དང་ཟླཝ་དྲུག་ལང་སོང་པ་ཅིན་ཏེ་ཁོང་གིས་ཐོ་བཀོད་འབད་ཐག་ཆོད་ཟེར་སླབ་ནི་ལགས། ལགས། ཏེ་དེ་འབདཝ་ད་སློབ་གྲྭ་ནང་འབད་མི་འདི་ཚུ་གི་དོན་ལས་རྐྱངམ་ཅིག་ར་ཁོང་ར་གི་ད་སློབ་རིམ་12འདི་མཇུག་བསྡུ་དགོ་པས་ལགས། ཏེ་ལ་ལུ་ལོ་18སྦེ་ད་ལྟོ་ད་2005ལས་ཤུལ་མ་སྐྱེས་མི་ཚུ་ལོ་18སྦེ་སློབ་རིམ་འདི་11པ་ནང་སྡོད་འབད་བ་ཅིན་ཁོང་ཐོ་བཀོད་འདི་རྐྱབ་དགོ། ཏེ་དེ་འབདཝ་ད་ཕར་འགྱངས་ཞུ་སྟེ་གིས་སྦེ་ཏེ་ལགས། ད་12འདི་ཏེ་མཐར་འཁྱོལཝ་ད་ཏེ་དེ་ལས་ལོག་ལགས། འོང་ནི་གི་གོ་སྐབས་ཡོད་ཟེར་སླབ་ནི་ལགས། ད་མ་པ་ད་2005ལུ་སྐྱེས་མི་ཨིནམ་འདྲཝ་ཅིག་འབད་བ་ཅིན་ད་སློབ་རིམ་10པ་ཨིན་རུང་འདྲ་12པ་ཨིན་རུང་འདྲ་11ནང་འབད་རུང་འདྲ་འདི་ཐོ་བཀོད་འདི་འབད་ར་འབད་དགོ་པས་ལགས། ཨིན་ཅི་མིན་ཅི་ཐོ་བཀོད་འདི་འབད་ཞིནམ་ལས་ཏེ་དེ་ལས་ཕར་འགྱངས་ཀྱི་གནང་བ་ཞུ་དགོ་ཟེར་ཞུ་ནི་ལགས། ལགས། ལགས། ད་འདི་མེན་པའི་གི་ད་གནམ་ལོ་2003དང་བཞི་ལུ་འབད་མི་ཚུ་འབད་ཏེ་མ་པ་ལས་ར་མ་པ་ལས་ར་ད་གོ་སྐབས་ཕུལ་ཐབས་མིན་འདུག་ཟེར་ཞུ་ནི་ལགས། ད་འདི་ཚུ་གི་དོན་ལས་ང་ད་ཅི་ཞུ་དོ་བཟུམ་སྦེ་ད་བདེ་སྲུང་གི་ལས་འགུལ་ནང་བཅའ་མར་གཏོགས་གནང་ཟེར་གསོལཝ་བཏབ་ནི་ལགས། ལགས། ད་མ་པ་ཨ་ནི་བཟུམ་འབདཝ་ད་ད་ལ་ལུ་ཅིག་ད་ཅི་མ་མི་རྗེ་ཁ་ཐུག་ལས་གསལ་རི་རི་སྦེ་གསུངས་གནང་སྟེ་ད་ང་བཅས་ར་གཡུས་སྒོ་ནང་ལས་ཕར་འབད་དེ་ལས་འདི་ཚུ་ད་ལོ་གི་ཚད་གཞི་གིས་ལང་སོང་། དེ་ལས་དཔེ་ཆ་མ་བལྟ་བར་སྦེ་སྡོད་མི་ཚུ་འབད་བ་ཅིན་ད་འདི་གི་ཐོ་བཀོད་འབད་ཐངས་ཀྱི་ལམ་ལུགས་ཅིག་ག་དེ་ག་དེ་སྦེ་ཡོད་ལགས། ག་ཏེ་ལས་བརྒྱུད་དེ་གིས་འདི་ང་བཅས་ཀྱིས་ད་ས་གནས་གཞུང་དང་འབྲེལ་བ་འཐབ་དོ་ཟེར་ཞུ་ནི་ལགས། ལགས། ཏེ་དེ་ནང་ལུ་ས་གནས་གཞུང་དང་འབྲེལ་བ་འཐབ། དེ་མ་ཚད་ད་ནངས་པ་གནངས་ཚེ་ལས་རིམ་འདི་ངོ་མ་སྦེ་ད་ ལོ་25ལུ་འགོ་བཙུགས་པའི་སྒང་ལས་ཏེ་ཨ་ལུ་ཚུ་ལོ་ངོ་15ལང་མི་སྒང་ལས་ར་ང་བཅས་ཀྱི་ཡིག་ཚང་ཁ་ཐུག་ལས་ཁོང་ལུ་བརྡ་སྐུལ་འབད་འོང་ཟེར་ཞུ་ནི་ལགས། ད་ཐོ་བཀོད་རྐྱབ་ཟེར། ལགས། ཏེ་དེ་བཟུམ་སྦེ་ང་བཅས་ཀྱི་མར་ས་གནས་གཞུང་གི་འགོ་ཁྲིདཔ་ཚུ་དང་ཡང་འབྲེལ་བ་འཐབ་སྦེ་ཏེ་གཡུས་ཁར་ཡོད་མི་ཚུ་ཡང་ཏེ་ཐོ་བཀོད་དེ་སྦེ་ར་རྐྱབ་འོང་ཟེར་ཞུ་ནི་ལགས། ད་ཅི་ཨ་ནཱ་ལུ་དོགས་པ་བཟུམ་ཅིག་སྦེ་ཨིན་ལགས། ད་ང་བཅས་ད་ལྟོ་སློབ་རིམ་12པ་དང་སྐྱེས་ལོ་གུ་ར་འགྱོ་དོ། ཏེ་གལ་སྲིད་ག་དེམ་ཅིག་སྦེ་སྐྱེས་ལོ་འདི་ལང་སོངམ་སྦེ་སློབ་རིམ་10པ་ནང་ལུ་མཐར་འཁྱོལ་མ་ཚུགས་པར་སྦེ་འདི་ནང་ར་ལོག་སྟེ་གི་སྦེ་ཆོས་ལྟ་དགོཔ་འདྲཝ་ཅིག་འབད་བ་ཅིན་འདི་ཚུ་གིས་ག་དེ་སྦེ་ཡོད་ལགས། ད་ཁོང་ར་འཕྲོ་མཐུད་དེ་གི་སྦེ་ད་ལོག་སྟེ་ར་སློབ་རིམ་10པ་འདི་ད་ལོག་སྟེ་སྦེ་ལྟ་ནི་ཟེར་བའི་གི་ཡོད་པ་ཅིན་ཏེ་གོ་སྐབས་ཡོད་ཟེར་ཞུ་ནི་ལགས། ལགས། དོ་རུང་དེ་འབདཝ་ད་ཐོ་བཀོད་འདི་ཚར་ཅིག་སྦེ་ལོ་ཚད་ལངམ་ལས་བརྟེན་ཏེ་ཐོ་བཀོད་འདི་ཨིན་ཅི་མིན་ཅི་རྐྱབ། དེ་ལས་ཕར་འགྱངས་ཀྱི་གནང་བ་ཞུ། སྦེ་ཏེ་དེ་ལས་དོ་རུང་གོ་སྐབས་ཡོད་ཡོད་ཟེར་ཞུ་ནི་ལགས། ལགས། ཏེ་དེ་ནང་ལུ་ད་ལམ་ལུགས་དང་འཁྲིལ་ཏེ་གི་འབདཝ་ད་ལུ་ད་ཁོ་ར་ལོག་སྟེ་གི་སྦེ་སློབ་རིམ་10པ་ནང་ར་ལོག་ད་ཚར་ཅིག་ཚར་ཁ་མ་ཚུད་པར་ད་ལོག་ལྟ་དགོ་པས་ཟེར་བ་ཅིན་ཏེ་དེ་ནང་ལས་དེ་འབདཝ་ད་ཁོང་ར་གི་སློབ་གྲྭ་ནང་ལས་ཡིག་ཆ་དང་དེ་ཚུ་ཡང་དགོཔ་འོང་ཟེར་སླབ་ནི་ལགས། ཁོ་ལོག་འབད་ནི་ཟེར་རྐྱངམ་ཅིག་འབདཝ་ཏེ་དེ་གུ་ཏེ་ཏེ་ཆ་བཞག་མི་ཚུགས་འོང་ཟེར་ཞུ་ནི་ལགས། ལགས་སོ། ད་དེ་མེན་པའི་གི་ད་ང་བཅས་ར་ཨ་ལུ་ལ་ལུ་ཅིག་ད་ང་བཅས་སི་ཀོ་ལར་ཤིཔ་སླབ་མས། ང་བཅས་ར་འབྲུག་ནང་འཁོད་ནང་འབད་ནི་འདི་བཏུབ་པས་ལགས། ད་ང་བཅས་ཕམ་གྱིས་ཟད་འགྲོ་མ་ཧེ་བཟུམ་ཅིག་བཏང་གཞུང་གི་ཁ་ཐུག་ལས་ཟད་འགྲོ་མ་ཧེ་བཟུམ་ཅིག་བཏང་ཞིནམ་ལས་སྦེ་ཏེ་སློབ་རིམ་12པ་ཚང་སྐྱེས་ལོ་གི་ཏེ་ང་བཅས་ལོ་ཚད་འདི་གིས་ལང་སྟེ་སྦེ་འབད་རུང་ཡང་ཏེ་ཕར་ཚུར་འགྱོ་དགོ་པའི་གནད་དོན་ཤར་འགྱོཝ་ཅིག་འབད་བ་ཅིན་དེ་ཚུ་གི་དོན་ལུ་ཡང་ཐད་རི་ཨིན་ཅི་མིན་ཅི་ར་ད་ང་བཅས་ར་གི་ད་རེས་ཀྱི་རྒྱལ་སྲུང་གི་ལས་རིམ་འདི་ཏེ་འདི་ནང་ལུ་གྲལ་ཁར་གཏོགས་ཞིནམ་ལས་སྦེ་འགྱོ་དགོཔ་ཨིན་ན་ཡང་ཅིན་དེ་ཚུ་ཡང་ཨ་ཙི་ཕར་འགྱངས་འབད་ནི་གི་གོ་སྐབས་དང་དེ་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ཏེ་ཁྲིམས་དང་འཁྲིལ་ཏེ་འབད་བ་ཅིན་ཨིན་ཅི་མིན་ཅི་ར་ཏེ་ལོ་གཡུས་ཁར་སྡོད་མི་ཆོས་དཔེ་ཆ་མ་ལྟ་ཅིན་ལོ་18ལངམ་ཅིག་དེ་ལས་སློབ་གྲྭ་ནང་ཡོད་མི་ཚུ་འབད་བ་ཅིན་སློབ་རིམ་12པ་འདི་མཇུག་བསྡུ་ཅིག་བཅའ་མར་གཏོགས་དགོཔ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ག་དེམ་ཅིག་སྦེ་ད་ང་བཅས་ར་རྒྱལ་སྲུང་གི་ཚོགས་ཆུང་ཨ་རེ་སྐྱེས་ཚོགས་ཅིག་ཡོད། ཏེ་དེ་དང་འཁྲིལ་ཏེ་གི་སྦེ་ཁོང་གིས་ད་ག་དེམ་ཅིག་སྦེ་རྒྱལ་ཁབ་ལུ་ཁག་ཆེ་བའི་གི་ད་དཔེར་ན་ད་གསོ་བའི་གི་དྲུང་འཚོ་ལོ་ཨ་ནི་བཟུམ་ཁག་ཆེཝ་སྦེ་ཡོད་འབད་བ་ཅིན་ཏེ་ཁོང་ལུ་གནང་ནི་གི་གོ་སྐབས་ཡོད། ཏེ་མ་གཞི་གི་ཁྲིམས་དང་འཁྲིལ་ཏེ་ར་འབདཝ་ད་འབད་བ་ཅིན་ཏེ་ག་ར་གིས་ཨིན་ཅི་མིན་ཅི་བཅའ་མར་གཏོགས་ད་པ་ཅིན་ཏེ་དེ་ར་ཕན་ཐོགས་ནི་མས་ཟེར་ཞུ་ནི་ལགས། ལགས། ཏེ་དེ་སྦེ་བཟོ་དགོ་མི་འདི་ན་གཞོན་བུ་ཚུ་དང་བུམོ་དང་གཅིག་ཁར་ལུ་ད་ཨ་ནི་ད་གསོ་བའི་གི་ཏེ་ད་དྲུང་འཚོ་གི་སྦྱོང་བརྡར་འབད་བ་ཅིན་ལོ་ལྔ་ལྔ་དྲུག་དྲུག་ལ་ལུ་བདུན་བདུན་རེ་དགོཔ་མས། ཏེ་ཁོང་ལོག་མཐར་འཁྱོལ་སྦེ་བར་ན་ཀོ་ལུ་འོངམ་སྟབས་མི་བདེ། ཏེ་མཐར་འཁྱོལ་ཏེ་འོང་སྦེ་དོ་རུང་རྒྱལ་སྲུང་དྲུང་འཚོ་ལོ་18དང་19འབད་མི་ཚུ་དང་མཉམ་ཏེ་རྒས་ཤོས་འདི་ཚུ་བཙུགས་འབདཝ་ད་ག་དེ་སྦེ་འོང་ག་ཟེར་མནོ་སྟེ་གི་སྦེ། ལགས། ཏེ་ལོ་ཚད་འདི་འོག་འཇུག་གི་འདི་18འདི་བཞག་བཞག་སྟེ་མ་ཚད་མ་ཚད་ཅིག་ཏེ་ཕར་འགྱངས་འདི་ག་དེ་ཅིག་ཨ་ནི་འབད་ནི་ན་ཏེ་ཚོགས་ཆུང་ཅིག་ཐག་བཅད་དེ་འོང་ཟེར་ཞུ་ནི་ལགས། ད་ལྟོ་ནཱ་གིས་གསལ་རི་རི་སྦེ་གསུངས་གནང་སྟེ་ལགས། ད་ང་བཅས་ད་འདི་ཚུ་གི་མ་པ་ཨིན་ནི་འདི་ཏེ་ང་བཅས་ལམ་ལུགས་དང་འཁྲིལ་ཏེ་གི་སྦེ་འབད་ཚུགས་པ་ཅིན་ཏེ་ང་བཅས་ར་སྐྱེས་ལོ་18ལངམ་ཅིག་འདི་སྦྱོང་བརྡར་ནང་བཅའ་མར་གཏོགས་ནི་འདི་རབ་མས་ལགས། ཨིན་རུང་ལོ་གཅིག་དང་གཉིས་ཀྱི་ཕར་འགྱངས་འདི་ཚུ་འབད་ནི་མས། ད་གལ་སྲིད་ག་དེམ་ཅིག་སྦེ་ད་ཨ་ནཱ་ལུ་ང་བཅས་ཀྱིས་ཐོ་བཀོད་འབད་ནི་འབད་རུང་ཏེ་སྦྱོང་བརྡར་ནང་ལུ་བཅའ་མར་གཏོགས་མ་ཚུགསཔ་འདྲཝ་ཅིག་འབད་བ་ཅིན་ད་འདི་ལུ་ག་དེ་སྦེ་ད་སྒྲིག་གཞི་ལམ་ལུགས་ཅིག་དང་དེ་གི་ད་ཉེས་བྱ་ཉེས་ཁྲིམས་འདྲཝ་འདྲཝ་གི་ཨ་ནི་བཟུམ་གྱི་རིམ་པ་ཅིག་ཡོད་ག་ལགས། ག་དེ་སྦེ་ཡོད་ལགས། ད་ཐོ་བཀོད་འདི་ཨིན་ཅི་མིན་ཅི་འབད་གནང་དགོ་ཟེར་ཞུ་ནི་ལགས། དེ་མ་འབད་བ་ཅིན་ཏེ་ང་བཅས་ར་གི་ད་ཨ་ལུ་ན་གཞོན་སྐྱེས་ལོ་18ལང་མི་འདི་ག་དེམ་ཅིག་ཡོདཔ་ཨིན་ན་ང་བཅས་ར་ཐོ་དེབ་ཀྱི་ཐོ་དང་འཁྲིལ་ཏེ་གི་སྦེ་ཏེ་ཡིག་ཚང་གིས་ཤེས་ཟེར་སླབ་ནི་ལགས། ཏེ་ཨ་ནི་གི་ཁོང་གི་ཁ་ཐུག་ལས་ཏེ་དྲན་གསོ་ཅིག་འབད་འོང་ཟེར་ཞུ་ནི་ལགས། ལགས། དེ་འབདཝ་ད་ད་ཤེས་ཅི་མཐོང་ཅི་ར་དེ་ནང་བཅའ་མར་མ་གཏོགསཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་འདི་གཟིགས་པ་ཅིན་ཏེ་དབྱེ་རིམ་བཞི་པ་གི་ཁྲིམས་འདི་ཕོག་ཟེར་ཞུ་ནི་ལགས། ལགས། ལགས། ད་མི་ཅིག་ཨ་ནི་ཅིག་ལགས། ད་འདི་ནང་ལུ་ད་ང་བཅས་ར་དབང་པོ་གི་ཆ་ལྕོགས་གྲུབ་མེད་པར་སྦེ་དབང་པོ་ལུ་ཐོ་ཕོག་སྟེ་ཡོད་མི་ཨ་ནི་བཟུམ་འདི་ཚུ་ཡོད་པ་ཅིན་འདི་ལུ་ཡང་འདི་ཡངས་ཆག་འབད་རུང་འདྲ་ད་འདི་ཚུ་ག་དེ་སྦེ་ཅིག་ཡོད་ག་ཟེར་ལགས། ད་ཚར་གཅིག་ཐོ་བཀོད་འབད་ཞིནམ་ལས་ཏེ་ག་ར་ད་བཅའ་མར་གཏོགས་མི་གནས་སྟངས་འདི་ཚུ་ཕར་འགྱངས་ཞུ་མི་མེན་པར་ད་བཅའ་མར་གཏོགས་མི་གནས་སྟངས་འདི་ཚུ་འབད་བ་ཅིན་ང་བཅས་གསོ་བའི་གི་བརྟག་ཞིབ་ཅིག་འབད་ནི་ཡོད་ཟེར་སླབ་ནི་ལགས། ཏེ་ཨ་ནི་དང་འཁྲིལ་ཏེ་གི་སྦེ་ཏེ་གཟུགས་ཀྱི་ལྕོགས་གྲུབ་མེད་ཁྱོད་གསུང་དོ་བཟུམ་སྦེ་དབང་པོ་སྒོ་ལྔ་ལུ་ཐོ་ཕོག་ཕོགཔ་སྦེ་འབད་བ་ཅིན་ཏེ་ཁོང་ལུ་ཡངས་ཆག་ཡོད་ཟེར་ཞུ་ནི་ལགས། དགོངས་ཡངས་ཡོད་ཟེར་ཞུ་ནི། ལགས། ཏེ་དེ་འབདཝ་ད་ད་ཁོང་ར་ཁ་ཐུག་ལས་མེན་རྒྱལ་ཁབ་ཀྱི་ཞབས་ཏོག་ཨིན་མས་ཕྱག་ཞུ་ནི་ཟེར་འོང་པ་ཅིན་ཏེ་ཁོང་གི་ལྕོགས་གྲུབ་དང་འཁྲིལ་ཏེ་སྦེ་ཏེ་ལས་རིམ་བཟོ་ནི་གི་ལམ་ལུགས་ཅིག་བཟོ་བཞག་སྟེ་ཡོད་ཟེར་ཞུ་ནི་ལགས། དེ་མེན་པའི་གི་གཞན་མི་ད་ང་བཅས་ར་སེམས་ཁམས་ལས་བརྟེན་པའི་གི་སྟབས་བདེཝ་མ་བདེཝ་ཡང་ཅིན་ད་ང་བཅས་ར་ཆོས་སྡེ་གི་སྒོ་རུ་ཞུགས་ཏེ་ཨ་ནི་བཟུམ་ཚུ་ལུ་ཨ་ཙི་ཙི་ད་ཡངས་ཆག་དང་འདི་ཚུ་ཡོད་པའི་གི་ལོ་རྒྱུས་འདི་ཚུ་ཡང་གོ་ཡི་ལགས། འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ད་འདི་ཚུ་འདི་ཐད་རི་བ་རི་ཨིན་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ཀྱི་གསུང་བཤད་ནང་ར་བཀའ་གནང་ཡི། ཏེ་ད་ང་བཅས་ར་ཆོས་ཀྱི་ནང་ད་ཆོས་སྡེ་ནང་གྲྭ་ཚང་བཤད་གྲྭ་འདི་ཚུ་ནང་འཛུལ་ཡང་ཅིན་ཏེ་ཧིན་དུ་གི་འབད་བ་ཅིན་པཎ་ཌིཏ་སྦེ་འཛུལ་འབད་མི་ཚུ་ཡོད་པ་ཅིན་ཏེ་ཁོང་ལུ་དགོངས་ཡངས་ཡོད་ཟེར་ཞུ་ནི་ལགས། དེ་འབདཝ་ད་དགོངས་ཡངས་འདི་ཞུ་ཐངས་འདི་དེ་འབདཝ་ད་ད་ང་བཅས་ར་གི་ ད་གྲྭ་ཚང་འཕགས་པའི་ཡོན་ཏན་གྱི་འབདཝ་འདྲཝ་ཅིག་འབད་བ་ཅིན་ཏེ་གྲྭ་ཚང་ལྷན་ཚོགས་ཁ་ཐུག་ལས་ཐོབ་སྦེ་ཐོབ་ནི་གི་ཡོད། ཏེ་གཞན་མི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཆོས་སྡེ་ལྷན་ཚོགས་ལས་བརྒྱུད་དེ་གིས་སྦེ་ཁོང་བཤད་གྲྭ་ཨ་ནི་ནང་ཡོད་ཨ་ནི་ནང་སྦེ་ཡོད་ཟེར་ཐད་རི་བ་རི་ངོས་འཛིན་འབད་དགོ་ཟེར་ཞུ་ནི་ལགས། ལགས། ཨ་ནེམ་འབད་བ་ཅིན་ཏེ་ག་ར་ཏེ་བཅའ་མར་གཏོགས་དགོ་ཟེར་ཞུ་ནི་ལགས། ལགས། ལགས་སོ། མི་རྗེ་ཨ་ནི་ད་ང་བཅས་ར་ད་ཧ་ལམ་སྐྱེས་ལོ་18ཟེརཝ་ད་ལུ་ཏེ་ད་རེས་ནངས་པ་ཁྲོམ་ཁ་ལས་ཕར་ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་ཏེ་འབདཝ་ད་འདི་ད་ང་བཅས་ར་ཁྲིམས་ལས་འབད་དེ་ཏེ་སྐྱེས་ལོ་18མ་ལང་ཟེར་ཚེ་ང་བཅས་ར་སྙན་སྦྱོར་དང་འདི་ཚུ་གི་ག་ནི་ཡང་འབད་ཐབས་མི་ཆོག་པས་ལགས། ཨིན་རུང་ཡང་ད་ལ་ལུ་ཅིག་ང་བཅས་གཡུས་སྒོ་ནང་ལས་ཕར་ཏེ་ཆོས་ཡོན་ཏན་འདི་ཚུ་མ་བལྟ་མི་ཨ་ནི་ཚུ་ཏེ་ང་བཅས་ར་ན་གཞོན་འདི་ཚུ་ཨ་ལུ་གི་ཕམ་འབད་མི་འོང་མས། ཨམ་སྲུ་ལ་ལུ་ཅིག་ཨ་ལུ་ཆགས་ཏེ་གི་འོང་མས། འདི་ཚུ་གི་ག་དེ་སྦེ་ཡོད་ལགས། འདི་ཚུ་གི་ཐོབ་རིམ་པ་ཅིག་ལགས། ད་ཨ་ལུ་ལོ་18ལང་ཨ་ལུ་སྐྱེས་ཏེ་སྦེ་ཡོད་འདྲཝ་ཅིག་འབད་བ་ཅིན་ཏེ་ཨ་ལུ་གི་ཨའི་དང་ཏེ་ཨ་ལུ་གི་ཁེ་ཕན་ལུ་དམིགས་ཏེ་གིས་སྦེ་ཏེ་ཁོང་ལུ་ཡང་ཆ་ཡོད་ཟེར་ཞུ་ནི་ལགས། འདི་མེན་པའི་གི་ད་ཡང་ཆ་ཡོད་ཟེརཝ་ད་ཁོང་རའི་ཁ་ཐུག་ལས་དང་འདོད་བསྐྱེད་དེ་གིས་སྦེ་ ཐོ་བཀོད་ཅིག་ཚར་ཅིག་འབད་ར་འབད་དགོ། ལགས། འབད་ཞིནམ་ལས་ཏེ་ཁོང་ར་གི་ཡང་ཆ་གི་ཨ་ནི་འདི་མཇུག་བསྡུ་དགོ་ཟེར་ཞུ་ནི་ལགས། ལམ་ལུགས་འདི་ཚུ་ལགས། ལགས། གལ་སྲིད་ག་དེམ་ཅིག་སྦེ་ད་ཁོང་རའི་ཁ་ཐུག་ལས་ཐོ་བཀོད་འབད་དེ་ལས་སྤྲོ་བ་ཡང་བསྐྱེད་དེ་འོངམ་འདྲཝ་ཅིག་འབད་བ་ཅིན་བཅའ་མར་གཏོགས་ཆོག་མ་ཆོག་ཅིག་ག་དེ་སྦེ་ཡོད་ལགས། འདི་བཅའ་མར་གཏོགས་ཆོགཔ་སྦེ་ར་ཨིན་ན་ལགས། དེ་ཚུ་ད་ཨ་ལུ་གི་ཁེ་ཕན་ལུ་གནོད་པ་མེད། ཏེ་ཁོང་ར་ཏེ་དང་འདོད་བསྐྱེད་དེ་གིས་སྦེ་རྒྱལ་ཁབ་ཕྱག་ཞུ་ནི་ཟེར་འོངམ་འདྲཝ་ཅིག་འབད་དེ་ཚུ་ལུ་ཏེ་གོ་སྐབས་ཨིན་ཅི་མིན་ཅི་ཡོད་ཟེར་ཞུ་ནི་ལགས། ག་འབད་དེ་འབད་རུང་ར་ལགས། ཏེ་གཞན་ཁ་ལུ་འབདཝ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་ལ་ལུ་དབང་པོ་དབང་ལུ་ཐོ་ཕོག་མི་ཚུ་འབད་མི་ཆོག་ལོ། ཨ་ནི་ཡར་མར་ཟེར་ལེ་ཤ་འདུག། ཏེ་ང་བཅས་ནཱ་འབདཝ་ད་ལུ་ཏེ་ད་ང་བཅས་ནཱ་ལུ་ཏེ་ག་ར་ཏེ་སྒོ་བསྡམས་ཏེ་ཨ་ནི་རྫམ་ཁབ་ཏོ་ཅིག་དེ་བཟུམ་སྦེ་མེན་པར་ཁོང་ར་ཏེ་ད་འདུན་བཟང་སྟེ་གོ་སྐབས་ལེན་ནི་ཟེར་འོངམ་འདྲཝ་ཅིག་འབད་བ་ཅིན་ཏེ་ཁོང་ར་གི་ལྕོགས་གྲུབ་དང་བསྟུན་བསྟུན་གྱི་ཏེ་ལས་རིམ་བཟོ་སྟེ་གིས་སྦེ་ལགས། ཕུལ་ནི་འདི་ང་བཅས་ལུ་ཕོག་པས་ཟེར་ཞུ་ནི་ལགས། ལགས་ལགས། ཨ་ནི་ཚུ་ཕར་འགྱངས་འབད་ཐབས་ད་རིམ་ག་དེམ་ཅིག་ཚུན་ཚོད་ལོ་ངོ་འབད་བ་ཅིན་ལོ་ངོ་ག་དེམ་ཚུན་ཚོད་ཕར་འགྱངས་འབད་ཐབས་ཆོག་ག་ག་དེ་སྦེ་ཡོད་ག། དེ་གི་ཐོབ་རིམ་པ་ཅིག་ག་དེ་སྦེ་ཡོད་ལགས། དེ་ཚུ་ཅིག་ལགས། ཐད་རི་བ་རི་ང་བཅས་ལོ་ཨ་ནེམ་ཅིག་ཕར་འགྱངས་ཐོབ་ཟེར་བཟོ་བཟོཝ་རྩ་ལས་སྤུ་ལས་ར་མེད་ཟེར་ཞུ་ནི་ལགས། ལགས། ཏེ་གཙོ་བོ་གཙོ་བོ་ར་ཏེ་སྐྱེ་ཚོགས་ཀྱིས་འབད་རུང་ར་ནངས་པ་གནངས་ཚེ་ད་ཨ་ནི་ལོ་18དང་རྒས་ཤོས་ག་དེམ་ཅིག་གཅིག་ཁར་སྦེ་བཙུགས་པ་ཅིན་སྟབས་བདེ་ནི་མས་ག་མ་བདེ་ནི་མི་བདེ་ནི་མས་ག། ཨ་ནི་བལྟ་སྟེ་གིས་སྦེ་ཐག་བཅད་ནི་གི་གོ་སྐབས་ཁོང་ལུ་ཡོད་ལགས། ལགས། ཏེ་གོ་ཚར་གཅིག་ཕར་འགྱངས་ཅིག་གཉིས་པ་སྦེ་ཕར་འགྱངས་གསུམ་པ་སྦེ་འབདཝ་ལས་ཏེ་དེ་འོས་འབབ་དང་ལྡན་པའི་འོས་འབབ་འདྲཝ་ཅིག་ཏེ་ཡང་ཆ་བགོས་འགྱོ་ནི་གི་འོས་འབབ་ཡོད་ཟེར་ཞུ་ནི། ལགས། ལགས་སོ། མི་རྗེ་ཅིག་ད་ཅི་ནཱ་གིས་གསུངས་ཏེ་ད་ང་བཅས་ར་འདི་ཚུ་ཏེ་ང་བཅས་ལས་རིམ་འདི་ཚུ་ནང་བཅའ་མར་གཏོགས་པའི་སྒང་ལས་ཏེ་གསོ་བའི་ཁ་ཐུག་ལས་བརྟག་དཔྱད་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ར་དེ་སྦེ་འབད་འོང་ཟེར། ཏེ་གལ་སྲིད་ག་དེམ་ཅིག་སྦེ་ཨ་ནི་བཟུམ་བརྟག་དཔྱད་འབད་བའི་གི་ནམ་དུས་ལུ་ཏེ་མི་ངོམ་འདི་ག་ཨིན་རུང་ཕོ་མོ་ག་ཨིན་རུང་ཧ་ལམ་ཏེ་ང་བཅས་ར་སྨྱོ་རྫས་དང་འདི་ཚུ་ལུ་ལང་ཤོར་ཐལ་ཏེ་སྨྱོ་ཆང་དང་འདི་ཚུ་ཏེ་འདི་མེན་པའི་གི་ཏེ་ང་བཅས་ར་གཞན་དང་གཞན་ལས་བརྟེན་ཏེ་སྟབས་མ་བདེཝ་ཡོདཔ་འདྲཝ་ཅིག་འདི་ཚུ་ཅིག་ག་དེ་སྦེ་ད་ཁོང་ལུ་བཅོས་ཁ་རྐྱབ་ནི་འབད་རུང་ཏེ་འདི་ནང་ལུ་བཅའ་མར་གཏོགས་ཆོག་མ་ཆོག་ག་དེ་སྦེ་ཡོད་རུང་། འདི་ཚུ་ཡང་ད་མནོ་བསམ་བཏང་སྟེ་ར་ད་ཨ་ལུ་ཚུ་ག་ར་ལུ་གོ་སྐབས་བྱིན་ནི་གི་ཨིན་ཟེར་སླབ་ནི་ལགས། ཏེ་འདི་ཚུ་ལུ་བཅོས་ཁ་རྐྱབ་སྟེ་ཕར་སེམས་ཁམས་ཀྱི་འབད་དེ་འབད་རུང་ར་ང་བཅས་ཀྱི་ཏེ་རྒྱལ་སྲུང་གི་ལྟེ་བ་རེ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 ་ནང་ཏེ་འདི་ནང་ལུ་ཏེ་སེམས་ཁམས་ཀྱི་ཨ་ནི་བརྟག་དཔྱད་འབད་ནི་གི་མི་འདི་ཚུ་ག་ར་ཏེ་བཙུགས་ཏེ་གིས་སྦེ་འབད་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ལགས། ལགས་སོ། ད་བརྟག་དཔྱད་འབདཝ་ད་ལུ་དེ་འབདཝ་ད་ད་ལྟོ་ཞུ་བཞག་དགོ་པས། ད་དྲུང་འཚོ་བརྟག་དཔྱད་འབད་མི་གི་སྡེ་ཚན་ཁ་ཐུག་ལས་ཨ་ནི་འདི་ཁོ་ལུ་གཟུགས་ཀྱི་ནད་གཞི་ཨ་ནི་འདི་ཁོ་ལྕོགས་གྲུབ་མིན་འདུག་ཟེར་སླབ་རྐྱངམ་ཅིག་གིས་ད་ལྟོ་སྤུ་ལས་ར་ཏེ་དེ་གུ་ཆ་མི་བཞག། ཏེ་ང་བཅས་ར་གི་རྒྱལ་སྲུང་གི་དྲུང་འཚོ་གི་སྡེ་ཚན་ཅིག་ཡོད་ལགས། ཏེ་དེ་གིས་འབད་བ་ཅིན་རྐྱངམ་ཅིག་ཏེ་དེ་ལུ་ཆ་ནི་ཡོད་ཟེར་ཞུ་ནི་ལགས། ལགས། སློབ་རིམ་12པ་ཚང་མི་གནམ་ལོ་2005ལུ་སྐྱེས་མི་ཏེ་ངེས་བདེན་ཨིན་པ་ཅིན་འདི་ཐོ་བཀོད་ཏེ་འདི་གི་ན་གཞོན་ཚུ་གི་ཁ་ཐུག་ལས་འདི་ནང་ལུ་ལས་རིམ་འདི་ནང་ལུ་ཐོ་བཀོད་འབད་ནི་གི་དོན་ལུ་ཏེ་ཁོང་ལུ་དགོཔ་ཚང་དགོཔ་ག་ཅི་ར་ཡོད་ག། ད་ང་བཅས་ར་ད་འདི་ནང་ལུ་དགོ་པའི་གི་ཡིག་ཆ་འདི་ཚུ་དགོ་པ་ལགས། ཨ་ནི་ཚུ་ག་དེ་སྦེ་ར་དགོཔ་ཡོད་ག་ཟེར་ལགས། ཡིག་ཆ་འདི་མ་གཞི་ཁོ་ར་གི་ད་སློབ་རིམ་12ཁོ་ར་དང་འདོད་བསྐྱེད་དེ་འོང་པ་ཅིན་ཏེ་གནམ་མེད་ས་མེད་ཅིག་བལྟ་དགོཔ་མིན་འདུག། ཏེ་ང་བཅས་ར་མི་ཁུངས་ངོ་སྤྲོད་ལག་ཁྱེར་ཨང་གུ་བཀལ་ཏེ་གིས་སྦེ་ག་ར་བཙུགསཔ་ཅིག་ཏེ་ཡོདཔ་ཅིག་ག་ར་ཚང་ཚངམ་སྦེ་ཐོན་འོང་ཟེར་སླབ་ནི་ལགས། རྫོང་ཁག་དང་ཨ་ནི་ཚུ། ད་གཙོ་བོ་ར་ཕམ་མེད་མི་ཚུ་གི་ཨ་ལུ་ཚུ་གི་ཐད་ཁར་ལྷོདཔ་ད་འབདན་ཏེ་ད་ཨ་ནི་ལོ་18འོག་འཇུག་དེ་འབདཝ་ད་16དང་ཕྱེད་ཀྱི་ཡར་སྐྱེད་ཏེ་སློབ་རིམ་12མཇུག་བསྡུ་དོ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ནང་འབདན་ཏེ་ཁྲིམས་མཐུན་གྱི་བདག་འཛིན་པ་ཕམ་ཨ་ནི་ཚུ་གིས་ཏེ་ཨ་ནི་འགན་ཁུར་ཕོག་ཟེར་སླབ་ནི་ལགས། ཏེ་ལོ་18མ་ལང་མི་18འོག་འཇུག་འདི་ཏེ་ལོ་ན་མ་དམན་པ་འབདཝ་ལས་བརྟེན་ཏེ་ལོ་18ལང་མི་ཚུ་འདི་ཁོང་ར་གིས་ཐོ་བཀོད་རྐྱབ་ག་ར་འབད་བཏུབ་པས་པ་ལགས། ལོ་18འོག་འཇུག་གི་16དང་ཕྱེད་ཡར་སྐྱེད་ཀྱི་འདི་ཚུ་ལུ་འབདན་ཏེ་ད་ཁྲིམས་མཐུན་གྱི་ཏེ་བདག་འཛིན་པ་འདི་ཚུ་གིས་ཏེ་ཨ་ནི་ནང་ཏེ་ངོ་སྦྱོར་གྱི་ཡི་གུ་འདི་ཚུ་དང་འདི་ཚུ་བཟོ་དགོཔ་ཡོད་པས་ཟེར་སླབ་ནི་ལགས། ག་དེམ་ཅིག་སྦེ་ད་ང་བཅས་ར་ཁྱད་ཚད་ལྡན་མི་གི་མི་ངོམ་ཅིག་ད་ཨ་ནི་ཕྱི་རྒྱལ་ཁབ་ལས་ཕར་ཤེས་ཡོན་སྦྱང་སྟེ་སྡོད་མི་ཨ་ནི་ཚུ་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ཡང་ཏེ་ང་བཅས་ར་གསོ་བའི་བརྟག་དཔྱད་ཀྱི་དོན་ལུ་ནཱ་ར་འོང་དགོཔ་བཟུམ་ཅིག་སྦེ་ང་བཅས་ཀྱིས་འདི་དེ་སྦེ་ཟེར། ད་ལ་ལུ་ཅིག་འབད་བ་ཅིན་ཨ་ནི་བཟུམ་འབདཝ་འདྲཝ་ཅིག་འབད་བ་ཅིན་ཟད་འགྲོ་འདི་ཚུ་ཡང་ཐེབས་འགྱོ་ནི་བཟུམ་གྱི་དེ་གི་ཚོར་སྣང་ཅིག་འདུག། ག་དེ་སྦེ་ལགས་འདི་ཚུ་གི་ལམ་ལུགས། ད་ལྟོ་ཏེ་འདི་གསུང་གྲོས་གནང་མི་ག་ར་ཡོད། ཏེ་དེ་འབདཝ་ད་ཕྱི་ཁ་སྦེ་བཞག་དཔ་འདྲཝ་ཅིག་ད་ལ་ལུ་གིས་འོང་དགོ་མ་མནོ་བས། ལྟདམོ་བཙོང་ཡར་ཨིན་ལོ་མར་ཨིན་ལོ་ཟེར་ཏེ་འབད་ནི་གི་ཉེན་ཁ་ཡང་འདུག། ཏེ་འདི་ད་ཕྱི་ཁར་སྡོད་མི་ཚུ་གི་ཏེ་ཁེ་ཕན་ལུ་བལྟ་སྟེ་གི་སྦེ་ཏེ་ལམ་ལུགས་ཅིག་བཟོ་དོ་ཟེར་སླབ་ནི་ལགས། ཏེ་ཕར་ལས་ཕར་འབད་ག་ཏེ་འབད་རུང་ང་བཅས་ཀྱི་འབྲུག་པའི་མི་སེར་ཕྱི་ཁ་ལས་ཕར་བཞུགས་མི་ཚུ་གི་ཚོགས་པ་འདུག། ཏེ་དེ་མ་ཚད་ང་བཅས་རའི་སྐུ་ཚབ་ཀྱི་ཡིག་ཚང་འདི་ཚུ་འདུག། ཏེ་ཁོང་དང་ལོ་རྒྱུས་སླབ་སྦེ་ཏེ་ནཱ་འོང་མ་དགོཔ་ཅིག་ཕར་ལས་ར་འབད་ཚུགསཔ་ཅིག་གི་ཏེ་དམིགས་པ་ཅིག་བསྐྱེད་དོ་ཟེར་ཞུ་ནི་ལགས། ལགས་སོ། ད་ང་བཅས་ར་ན་གཞོན་ད་ཁྱད་ཚད་དང་ལྡན་མི་འདི་ཚུ་ད་འདི་གི་ད་ཐོ་བཀོད་འབད་དགོཔ་འདྲཝ་ཅིག་འབད་བ་ཅིན་ཐོ་བཀོད་འབད་ནི་གི་དོན་ལུ་ད་ཚེས་གྲངས་དང་འདི་ཚུ་ནམ་ལས་ཅིག་ལས་འགོ་བཙུགས་ཏེ་གི་སྦེ་ད་ཐོ་བཀོད་འདི་འགོ་བཙུགས་ནི་ན་ཨ་ནི་ཅིག་ལགས། ད་ཐོ་བཀོད་འདི་ད་གཟའ་མིག་དམར་ད་དབྱིན་ཟླ་10པའི་གི་དབྱིན་ཚེས་9ལས་ཏེ་སྒོ་ཕྱེ་དོ་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ཐོ་བཀོད་རྐྱབ་སྟེ་དེ་ནང་ལུ་ཕར་འགྱངས་ཞུ་ནི་དང་ག་ཅི་འབད་ནི་ཡོད་རུང་ཞག་གྲངས་100གི་ནང་འཁོད་འབད་གནང་དགོ་ཟེར་ཞུ་ནི་ལགས། ལགས། ད་ང་བཅས་ར་འབྲུག་པའི་མི་སེར་ག་ར་གིས་ད་ཐོ་བཀོད་འདི་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ནངས་པ་གནངས་ཚེ་དབྱིན་ཟླ་10པའི་གི་དབྱིན་ཚེས་9ལུ་རེས་གཟའ་མིག་དམར་ལས་འགོ་བཙུགསཔ་ཨིན་པས། ཨ་ནི་འབདཝ་ད་ལུ་ད་འདི་ཐོ་བཀོད་འདི་ཚུ་ད་རང་སོའི་སློབ་གྲྭ་གི་ས་གོ་ནང་ལས་སྦེ་ཨིན་ན་ཡང་ཅིན་ད་ནཱ་ཡིག་ཚང་ནང་ལུ་ང་བཅས་རྒྱལ་སྲུང་གི་ཡིག་ཚང་ནང་ལུ་འོང་ཞིནམ་ལས་སྦེ་ན་གཞོན་རང་མི་ངོམ་འོང་སྟེ་གི་སྦེ་ར་འདི་ཚུ་ཐོ་བཀོད་དེ་སྦེ་མཛད་དགོཔ་ཨིན་ན་ག་དེ་སྦེ་ཡོད་ལགས་འདི་ཚུ། འབྲུག་ཟླ་བརྒྱད་པའི་གི་ཏེ་25ཕོགཔ་ཏེ་དབྱིན་ཚེས་9པ་འདི་ཏེ་ཨ་ནི་ཚེ་ལས་ཏེ་ཡོངས་འབྲེལ་གྱི་ཐོག་ལས་སྦེ་ཏེ་ག་ར་ཁྱབ་བསྒྲགས་ཨ་ནི་འབད་འོང་ཟེར་སླབ་ནི་ལགས། ཏེ་དེ་གུ་ལུ་ཏེ་རྒྱལ་སྲུང་གི་ཡིག་ཚང་ནང་བྱོན་རུང་ར་མ་བཏུབ་མིན་འདུག། དེ་འབདཝ་ད་ཨིན་ཅི་མིན་ཅི་བྱོན་དགོཔ་རྩ་དང་སྤུ་ལས་མིན་འདུག། ཏེ་ཡོངས་འབྲེལ་གྱི་ཐོག་ལས་སྦེ་ཏེ་ག་ར་ཐོ་བཀོད་འདི་དེ་སྦེ་འབད་ཚུགས་ཟེར་ཞུ་ནི་ལགས། ད་ཧ་མ་གོ་འདྲཝ་ཅིག་འབད་བ་ཅིན་ཏེ་མཇུག་འཕྲིན་གྱི་ཐོག་ལས་སྦེ་ཏེ་དྲི་བ་དྲིས་ལན་ཡོད་དེ་འབད་རུང་ར་རིན་སྤྲོད་མ་དགོཔ་སྦེ་ང་བཅས་ཀྱི་མཇུག་འཕྲིན་གྱི་ཨང་204གི་ཐོག་ལས་སྦེ་ཏེ་འབྲེལ་བ་འཐབ་གནང་རུང་བཏུབ་ཟེར་ཞུ་ནི་ལགས། དབྱིན་ཟླ་10པའི་གི་དབྱིན་ཚེས་9ལས་ལགས། ཨ་ནཱ་ལས་ང་བཅས་ཐོ་བཀོད་འདི་ཚུ་འགོ་བཙུགསཔ་མས་ཟེར་ཞུ་ནི། ད་ཐོ་བཀོད་འདི་འགོ་བཙུགསཔ་དང་གཅིག་ཁར་ལུ་དེ་ནང་ལུ་ད་ང་བཅས་ར་རིན་སྤྲོད་མ་དགོ་པའི་ཊོལ་ཕི་རི་ནམ་བར་ཟེར་204གི་ཐོག་ལུ་སྦེ་ཏེ་མཇུག་འཕྲིན་ནམ་གནང་སྟེ་འབད་རུང་རྒྱལ་སྲུང་ཡིག་ཚང་གི་ཁ་ཐུག་ལས་འདི་ཚུ་ངོས་ལེན་གནང་སྟེ་གི་སྦེ་ཏེ་ཐོ་བཀོད་ཀྱི་ལམ་ལུགས་མ་ཤེས་མི་ཚུ་ལུ་ཁོང་གིས་རྒྱབ་སྐྱོར་གནང་ནི་སྦེ། དེ་གིས་མ་དོ་བར་ཏེ་ཉིནམ་འདི་གི་སྐབས་ལུ་ཏེ་ཡོངས་འབྲེལ་གྱི་ཏེ་ང་བཅས་ར་གི་ད་ཕེསི་བུཀ་འབད་རུང་འདྲ་གཞན་དང་གཞན་ཡང་དེ་དང་འབྲེལ་བ་ཡོད་པའི་གི་ཡོངས་འབྲེལ་གྱི་འཆར་སྒོ་འདི་ཚུ་ཡང་ག་ར་ཏེ་ཉིནམ་འདི་གི་སྐབས་ལུ་སྒོ་འབྱེད་གནང་ནི་ཨིནམ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ན་གཞོན་སང་ལང་སྟེ་བཞུགས་མི་ཚུ་ག་ར་དེའི་སྐབས་ལུ་ཏེ་རང་ཐོ་བཀོད་འབད་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ཁྱད་ཚད་ལྡན་པའི་གི་འབྲུག་མི་ཅིག་གིས་ད་ཨ་ནི་ང་བཅས་ར་རྒྱལ་སྲུང་གི་ལས་རིམ་འདི་ནང་ལུ་བཅའ་མར་གཏོགས་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གི་སྦེ་ཁེ་ཕན་ཅིག་ད་ཁོང་ར་ལུ་འབད་རུང་འདྲ་ང་བཅས་ར་རྒྱལ་ཁབ་ལུ་ཞབས་ཏོག་འབད་རུང་འདྲ་མི་སྡེ་ལུ་འབད་རུང་འདྲ་ག་དེ་སྦེ་འབྱུང་ནི་བཟུམ་ཅིག་སྦེ་གཟིགསཔ་སྨོ་ལགས་ནཱ་གི་ཁ་ཐུག་ལས། ང་བཅས་ཀྱི་སྐབས་ལུ་ན་གཞོན་སྦེ་འབདཝ་ད་ང་བཅས་གོ་སྐབས་མ་ཐོབ་ཟེར་ཞུ་ནི་ལགས། ཏེ་ད་རེས་ཀྱི་ཏེ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་ཏེ་ལས་རིམ་འདི་ཚུ་བལྟ་འབདཝ་ད་ཏེ་ན་གཞོན་འདི་ཚུ་ལྷག་པར་དུ་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། ད་ན་གཞོན་འདི་ཚུ་ཡང་དེ་ནང་སང་ལང་སྟེ་ཡོད་པའི་གི་ལོ་རྒྱུས་ཨིན་མས། ག་ཏེ་འབད་རུང་ཏེ་དེ་སྦེ་ར་ཏེ་བདེན་དོ་ཟེར་མནོཝ་མས་ལགས། ཏེ་ག་ར་གིས་ཏེ་གདོང་ཁར་འཐོན་དེ་ནང་ཏེ་བཅའ་མར་གཏོགས་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་བཞེད་འདི་སྒྲུབ་ནི་ལུ་རྒྱབ་སྐྱོར་འདི་ཧྲིལ་བུམ་སྦེ་ཕུལ་འོང་མནོ་བའི་རེ་བ་ཡོད། ཏེ་དེ་ནང་འབདཝ་འདྲཝ་ཅིག་འབད་བ་ཅིན་དང་པ་ར་ཏེ་དམག་སྦྱོང་གི་སྦྱོང་བརྡར་ཟླཝ་གསུམ་འབད་མི་འདི་ནང་ལུ་ཏེ་མི་ལུ་ཏེ་ཁག་ཆེཝ་འདི་སྒྲིག་འདི་ཨིན་ཟེར་ཞུ་ནི་ལགས། ལགས། ཏེ་རང་ལུ་སྒྲིག་མེན་རོགས་ལུ་མེད་ཟེར་ཏེ་སྒྲིག་འདི་གནམ་མེད་ས་མེད་ཁག་ཆེ། ཏེ་འདི་དམག་སྦྱོང་གི་སྦྱོང་བརྡར་ལས་ཐོནམ་ཨིན་ཟེར་སླབ་ནི་ལགས། རིག་རྩལ་དང་ཤེས་རིག་གི་ཐད་ཁར་ལས་འབད་བ་ཅིན་ལཱ་འདི་འབདཝ་ད་ལུ་ག་ཅི་འབད་ནི་ན་ཕན་ག་ཅི་འབད་ནི་ན་ཟེར་ཧ་གོ་ནི་ལུ་ཕན་ཐོགས་པས། ཏེ་ལག་རྩལ་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་འབད་ནི་ན་འདི་ལུ་ཕན་ཐོགས་པས། ལགས། ཏེ་ག་ར་ཏེ་ཤེས་ཡོན་འདི་ཏེ་རིག་པ་འདི་ཧྲིལ་བུམ་སྦེ་ཐོབ་ཚུགས་ནི་མས་ཟེར་ཞུ་ནི། ད་ང་བཅས་ར་རྒྱལ་སྲུང་གི་ལས་རིམ་ནང་ལུ་བཅའ་མར་གཏོགས་ནི་གི་དོན་ལུ་ཐོ་བཀོད་འབད་ནི་གི་དབྱིན་ཚེས་འདི་ནམ་ལས་འགོ་བཙུགསཔ་སྨོ་ཟེར་བ་ཅིན་དུས་ཅི་ཏེ་ང་བཅས་ར་ད་དབྱིན་ཟླ་10པའི་གི་དབྱིན་ཚེས་9ལས་འགོ་བཙུགསཔ་མས། རེས་གཟའ་འབད་བ་ཅིན་ནངས་པ་གནངས་ཚེ་རེས་གཟའ་མིག་དམར་ལུ་ཕོགཔ་མས་ཟེར་ཞུ་ནི། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་རང་བཅའ་མར་གཏོགས་ནི་གི་དང་འདོད་ཡོད་སྤྲོ་བ་ཡོདཔ་འདྲཝ་ཅིག་འབད་བ་ཅིན་ཊོལ་ཕི་རི་གི་ཨང་གྲངས་འདི་ཚུ་ཡང་204242024གི་ཐོག་ལས་སྦེ་ཏེ་འདི་ཚུ་གུ་ནམ་ར་ནམ་ར་འབྲེལ་བ་འཐབ་སྟེ་འབད་རུང་ཡང་འདི་ནང་ལུ་ཏེ་ཁྱོད་ཀྱི་དོགས་པ་འདི་ཚུ་སེལ་ནི་གི་དོན་ལས་ཏེ་འབྲེལ་བ་འཐབ་ཆོག་ཆོག་སྦེ་འདི་ནང་ལུ་མི་འདི་ཚུ་ཡང་མ་བཏུབ་བཏུབ་སྦེ་བཙུགས་ཏེ་གིས་སྦེ་འདི་ནང་ལས་བྱེདཔ་མང་རབས་ཅིག་བཙུགས་ཏེ་གིས་སྦེ་འདུག་ཞུ་ནི། དེ་གིས་མ་དོ་བར་ནངས་པ་གནངས་ཚེ་ཏེ་རེས་གཟའ་མིག་དམར་ལས་འགོ་བཙུགས་ཏེ་གིས་སྦེ་ཏེ་ཡོངས་འབྲེལ་གྱི་ཁ་བྱང་འདི་ཚུ་ཡང་ག་ར་ད་དེ་གི་སྐབས་ལུ་ཏེ་སྒོ་འབྱེད་གནང་ནི་ཨིན་པས། ཨ་ནཱ་ང་བཅས་ར་ཕེསི་བུཀ་འབད་རུང་འདྲ་གཞན་དང་གཞན་ཡང་ཏེ་ང་བཅས་ར་མི་སྡེ་བརྡ་བརྒྱུད་དང་འབྲེལ་བ་ཡོད་པའི་གི་ཡོངས་འབྲེལ་གྱི་རིགས་འདི་ཚུ་ག་ར་ནང་ལུ་ཏེ་ང་བཅས་རྒྱལ་སྲུང་དང་འབྲེལ་བའི་གི་ཏེ་གནས་ཚུལ་ཤེས་དགོཔ་ ཏེ་ལམ་ལུགས་འདི་ཚུ་ཧ་གོ་དགོ། འདི་གིས་ཏེ་ང་བཅས་ར་གནད་དོན་ཤེས་ཡོན་འདི་ཚུ་ཁ་སྐོང་ག་ཅི་ར་དགོཔ་ཡོད་ག་འདི་ག་ར་འདི་ནང་ལུ་ཏེ་གནམ་མེད་ས་མེད་རྒྱལ་སྲུང་ཡིག་ཚང་གི་ཁ་ཐུག་ལས་ཕུལ་གནང་ནི་མས། འདི་ནང་ལུ་ག་ར་བཅའ་མར་གཏོགས་གནང་བའི་གི་རེ་བ་དང་གཅིག་ཁར་ལུ་ཏེ་ང་རའི་ཁ་ཐུག་ལས་ཞུ་ནི་ར་ཟེར་རུང་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་བཞེད་ལས་འཁྲུངས་པའི་གི་ཨ་ནི་བཟུམ་གྱི་ཏེ་ལས་འགུལ་ང་བཅས་ར་ན་གཞོན་འདི་ཚུ་གི་རྒྱུད་ལུ་ཏེ་ང་བཅས་རྒྱལ་ཁབ་ལུ་ཤ་ཞེན་འབད་རུང་ཏེ་རང་གིས་རང་ཏེ་ལྕོགས་གྲུབ་ཡོདཔ་དེ་ལས་རང་གིས་རང་ང་ཨིན་བཟོ་ནི་གི་ལས་རིམ་འདི་ཚུ་ནང་ལུ་ཕར་ག་ར་གིས་སྤྲོ་བ་བསྐྱེད་དེ་གིས་སྦེ་བཅའ་མར་གཏོགས་གནང་བའི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། ང་བཅས་ཚུ་གིས་ཏི་རུ་ཐོབ་ད་ལུ་དེ་ལས་དུམ་གྲ་ཅིག་མ་འོངས་པའི་དོན་ལུ་བསགས་བཞགཔ་ཨིན། དེ་བཟུམ་སྦེ་ཁྱོད་ར་གཞུང་གཡོགཔ་ཡང་ན་གཞུང་དབང་ལས་འཛིན་དེ་ལས་ཚོང་ལས་དང་དམག་སྡེའི་ནང་འགོ་དང་པ་གཟིགསཔ་ད་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གཙུག་སྡེ་ནང་ལས་གཡོགཔ་རང་སོའི་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གཉིས་ཀྱི་རྩིས་ཁྲ་སོ་སོ་སྦེ་བཟོ་དགོཔ་ཨིན། དེ་བཟོ་ཞིནམ་ལས་གཙུག་སྡེ་དེ་གི་འཐུས་མིའི་གྲངས་སུ་ཚུདཔ་ཨིན། འཐུས་མི་སྦེ་འཛུལ་ཞིནམ་ལས་ད་རིམ་བཞིན་དུ་རྩིས་ཁྲ་དེ་ཉིད་ནང་ཏི་རུ་བསག་ནི་འགོ་བཙུགསཔ་ཨིན། ཏི་རུ་བསག་ནི་དེ་ཡང་ད་རིམ་བཞིན་དུ་ཁྱོད་རའི་དངུལ་ཕོགས་ལས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་རྩིས་ཁྲ་ནང་བརྒྱ་ཆ་ག་དེམ་ཅིག་བཙུགས་ནི་ཨིན་ན་དེ་ཁྱོད་ར་ལཱ་འབད་སའི་ལས་ཁུངས་དང་འཁྲིལ་ཏེ་འགྱོ་འོང་། དཔེར་ན་གཞུང་གཡོགཔ་ཚུ་ཨིན་པ་ཅིན་ཁྱོད་རའི་དངུལ་ཕོགས་ལས་ད་རིམ་བཞིན་དུ་ཡོངས་བསྡོམས་བརྒྱ་ཆ་26་བསགས་ཏེ་འགྱོཝ་ཨིན། དེ་ནང་ལས་བརྒྱ་ཆ་16་དེ་དགོངས་ཞུའི་ཟུར་ཕོགས་མ་དངུལ་ནང་འཛུལཝ་ཨིནམ་ད་བརྒྱ་ཆ་10་དེ་འཚོ་རྟེན་མ་དངུལ་གྱི་རྩིས་ཁྲ་ནང་འཛུལཝ་ཨིན། ཁྱོད་ར་ལས་ཁུངས་ག་ཏེ་ལས་འབད་རུང་དགོངས་ཞུ་སྟེ་འགྱོ་བའི་སྐབས་དགོངས་ཞུའི་གསོལ་རས་སྦེ་མ་དངུལ་རྣམ་པ་གཉིས་སྦེ་ཐོབ་ཨིན། དེ་ཚུ་ཡང་དང་པ་དགོངས་ཞུའི་ཟུར་ཕོགས་མ་དངུལ་དང་གཉིས་པ་འཚོ་རྟེན་མ་དངུལ་གཉིས་སྦེ་ཐོབ་ཨིན། དགོངས་ཞུའི་ཟུར་ཕོགས་མ་དངུལ་དེ་ཡང་གཞུང་གཡོགཔ་གཞུང་དབང་ལས་འཛིན་དང་དམག་སྡེ་ཚུ་ནང་ལཱ་འབད་མི་ཚུ་ལུ་ཐོབ་ཐངས་ཡོདཔ་ཨིན། དགོངས་ཞུའི་ཟུར་ཕོགས་མ་དངུལ་ཐོབ་ནིའི་དོན་ལུ་མི་ངོམ་དེ་གིས་གཡོག་ནང་ཉུང་ཤོས་ར་ལོ་ངོ་20་གི་རིང་ཕྱག་ཞུ་དགོཔ་དང་གཡོག་ནང་ལས་ལོ་གྲངས་ཚང་སྟེ་དགོངས་ཞུ་སྟེ་འགྱོ་མི་ཚུ་གིས་ཐོབ། འཚོ་རྟེན་མ་དངུལ་དེ་འབད་བ་ཅིན་ལས་གཡོགཔ་ཚུ་གཡོག་ནང་ལས་དགོངས་ཞུཝ་ད་དགོངས་ཞུའི་ཟུར་ཕོགས་མ་དངུལ་བཟུམ་སྦེ་ད་རིམ་བཞིན་དུ་མེན་པར་སྟབས་གཅིག་ཁར་ཐོབ་ཨིན། མ་དངུལ་དེ་གཡོག་ནང་ལུ་ལོ་མང་ཉུང་ག་དེམ་ཅིག་ཕྱག་ཞུ་སྟེ་ཡོད་རུང་ཐོབ་ཐངས་ཡོདཔ་ཨིན། མ་དངུལ་དེ་ཡང་དང་པ་གཡོག་ལས་ཐོན་འགྱོ་བའི་སྐབས་ཐོབ་ནི་ཨིནམ་ད་ཡང་ན་གཡོག་ནང་སྡོད་པའི་སྐབས་ལས་གཡོགཔ་ལུ་རྐྱེན་རེ་བྱུང་པ་ཅིན་ཐོབ་ཨིན། མཇུག་ར་ལས་གཡོགཔ་དེ་གཡོག་ནང་སྡོད་པའི་སྐབས་ཤི་རྐྱེན་རེ་བྱུང་པ་ཅིན་ཐོབ། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གཙུག་སྡེའི་འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཚུ་ལས་སྣ་སོ་སོ་དཔེར་ན་སྐྱིན་འགྲུལ་བགོ་བཤའི་མ་རྩ་མཛོད་དངུལ་འགན་འཛིན་མཛོད་དངུལ་འཛིན་ཤོག་དང་གཞིས་ཁང་ཚུ་གི་དོན་ལུ་མ་རྩ་སྦེ་ལག་ལེན་འཐབ་ཨིན། ལས་སྣ་འདི་ཚུ་ལས་ཐོབ་མི་འོང་འབབ་ཚུ་གཙུག་སྡེའི་འཐུས་མི་ཚུ་གིས་ཏི་རུ་བསགས་བཞག་མི་གི་སྐྱེད་བྱིན་ནི་ལུ་ལག་ལེན་འཐབ་ཨིན། འཐུས་མི་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ཚུ་ལུ་སྐྱེད་བཏགས་ཏེ་ཡོད་མི་ཚུ་ལས་གཡོག་ལས་དགོངས་ཞུ་འབད་དེ་འགྱོ་མི་གཙུག་སྡེའི་འཐུས་མི་ཚུ་ལུ་ཟླ་རིམ་གྱི་དགོངས་ཞུའི་ཟུར་ཕོགས་ཀྱི་མ་དངུལ་བྱིན་ནི་ལུ་ལག་ལེན་འཐབ་ཨིན། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་ཏི་རུ་བསགས་ཞིནམ་ལས་ཟླ་རིམ་བཞིན་དུ་དངུལ་ཕོགས་ལེན་ཏེ་ཁྱོད་ཀྱི་མ་འོངས་པ་དེ་སྒྲིང་སྒྲིང་བཟོ་གནང་། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་དགུ་པའི་21ལས་23ཚུན་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ཡོན་ཏན་སློབ་དཔོན་སྐུ་བགྲེས་རྟ་མགྲིན་ཚེ་དབང་གི་དབུ་བཞུགས་ཀྱི་ཐོག་ལས་སངས་རྒྱས་སྨན་བླ་དུང་སྒྲུབ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེ་ཁར་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17416537ནང་ལུ་འབྲེལ་བ་འཐབ་གནང་ཟེར་མས། ཝེ། ཞཝ་ཨིནམ་མཛད་མེན་ན། མིག་ཏོ་མེདཔ་བཟུམ་སྦེ། ཝེ། བདེ་ཆེན་མས་ཏེ། ཙིགཔ་མ་ཟ་སྨ་རེ་ཝ། ང་གནམ་མེད་ས་མེད་འཚབ་འཚབ་ཨིན་ས། ཁྱོད་ནེ་སི་སི་ག་ཅི་སྦེ་འཚབ་སྨོ། རྒྱལ་ཡོངས་CSIདངུལ་ཁང་གི་ཡིག་ཚང་གི་དུས་ཚོད་འདི་ཚང་དེས་ཟེར། ངེའི་སྐྱིན་འགྲུལ་བཏབ་ནིའི་དུས་ཚོད་འདི་ད་རིས་ཨིན་ས། ང་ཕར་ལྷོད་ལྷོད་པའི་བར་ན་ཡིག་ཚང་འདི་སྒོ་བསྡམ་དོ་འོང་མནོ་སྦེ་འཚབ་འཚབ་སྦེ་འགྱོ་དོ་ཏེ། རྡོ་རྗེ། CSIཡ། རྒྱལ་ཡོངས་CSIདངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་ཁྱོད་མ་ཤེས་བོ། ཨ་ནཱ་ར་ཨིན་ཏེ། ང་ཡང་འབྲུག་གོང་འཕེལ་དངུལ་ཁང་ནང་འགྱོ་དོ། ཤོག་གཅིག་ཁར་འགྱོ་གེ། ཁོང་གིས་ཁ་གསལ་སྦེ་སླབ་ནི་ཅིག་ཡོདཔ་འོང་། ཡ་ཨིན་ན། ཨའི་ཤེས་ར་མ་ཤེས་ཏེ། དེ་སྦེ་ར་ཨིན་པ་ཅིན་འགྱོ་གེ་ཏེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་དེམ་ཅིག་སྦེ་བྱོན་ཡི་ལགས། ངེའི་ཆ་རོགས་བདེ་ཆེན་གྱིས་སླབ་ཚེ་སི་ཨེསི་ཨའི་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཅི་ཟེར་སླབ་དེས། འདི་ཐད་རི་བ་རི་ཨིན་ན་ལགས། ཨིན་ལགས། ནཱ་གི་ཆ་རོགས་ཀྱིས་གསུངས་དོ་བཟུམ་སྦེ་ར་ཨིན། འདི་ཡང་ལྷན་རྒྱས་གཞུང་ཚོགས་ཀྱི་གནང་བ་གྲུབ་བཞིན་དུ་སྤྱི་ལོ་2023སྤྱི་ཟླ་10པའི་སྤྱི་ཚེས་1ལས་འགོ་བཟུང་སྟེ་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་དང་གཅིག་ཁར་བསྡོམས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་འབད་བ་ཅིན་ང་གིས་སི་ཨེསི་ཨའི་ལས་ལེན་ཡོད་པའི་སྐྱིན་འགྲུལ་འདི་འཕྲོ་མཐུད་དེ་ར་བཏབ་ནིའི་དོན་ལུ་ག་ཏེ་ལུ་འགྱོ་སྦེ་བཏབ་དགོཔ་ཨིན་ན་ལགས། འདི་གི་སྐོར་ལས་ནཱ་བུ་ཚ་གྱང་བཞེས་ར་མི་དགོ་ལགས། ཁྱོད་རའི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་བརྒྱུད་འཕྲིན་གྱི་ཐོག་ལས་དང་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་བྱོན་ཏེ་བཏབ་རུང་བཏུབ་ལགས། ལགས་ལགས། གལ་སྲིད་ང་གིས་སྐྱིན་འགྲུལ་གསརཔ་ཡང་ན་སྐྱིན་འགྲུལ་ཁ་སྐོང་རེ་ཞུ་དགོ་པ་ཅིན་ཧེ་མ་བཟུམ་སྦེ་རྒྱལ་ཡོངས་སི་ཨེསི་ཨའི་དངུལ་ཁང་ནང་ལས་སྐྱིན་འགྲུལ་ཐོབ་དོ་བཟུམ་སྦེ་ར་ད་ལྟོ་ཡང་ཐོབ་ཚུགས་ག་སྨོ་ལགས། དགོངསམ་མ་ཁྲེལ་ལགས། ད་ལས་ཕར་ག་དེམ་ཅིག་སྦེ་སྐྱིན་འགྲུལ་གསརཔ་དང་ཁ་སྐོང་ལེན་དགོཔ་རེ་ཐོན་པ་ཅིན་འབྲུག་གོང་འཕེལ་དངུལ་ཁང་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཚུགས་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། རྡོ་རྗེ། ཁྱོད་ཀྱིས་བདེན་འཛིན་རིག་སོང་པས་ག། ཨིན་པས་བདེ་ཆེན། ང་ཁྱོད་མ་ཕྱདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་བཏབ་པར་འགྱོཝ་ཨིན་ཟེར་ལཱ་ཁག་ར་བཏང་ནི་སྦེ་སྡོད་ནུག། ངེའི་སྐྱིན་འགྲུལ་འདི་ཡང་བཏབ་བཞག་དགོ་པས། སློབ་དཔོན། ད་རུང་དོགས་པ་གཞན་ཡོད་ག་ལགས། མེད་ལགས། དོགས་པ་ཚུ་ཁ་གསལ་སྦེ་སེལ་གནང་མི་འདི་ལུ་བཀའ་དྲིན་ཆེ་ལགས། དང་འདོད་ཅན་གྱི་སྐྱིན་འགྲུལ་ལེན་མི་ཚུ་ཡང་སློབ་དཔོན་རྡོ་རྗེ་བཟུམ་སྦེ་དོགས་པ་རེ་ཡོད་པ་ཅིན་ཁ་གསལ་སྦེ་མཁྱེན་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ལྟེ་བ་དང་ཡན་ལག་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་སྤྱོད་ཁྲལ་དགོངས་ཡངས་ཨང་158001424གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མཇུག་ར་ཁྱོད་ཀྱི་རྒྱལ་ཡོངས་སི་ཨེསི་ཨའི་གི་སྐྱིན་འགྲུལ་འདི་ཧེ་མ་བཟུམ་སྦེ་ར་འཕྲོ་མཐུད་དེ་ར་བཏབ་ནི་གི་དོན་ལུ་འབྲུག་གོང་འཕེལ་དངུལ་ཁང་ལྟེ་བ་དང་ཡན་ལག་ཡིག་ཚང་ཚུ་ནང་ལས་བཏབ་བཏུབ་མ་ཚད་བརྒྱུད་འཕྲིན་ལམ་ལུགས་ཨི་པེ་ཨེམ་བོབ་དང་ཨེམ་པེ་ཚུ་ལག་ལེན་འཐབ་སྟེ་བཏབ་བཏུབ་ཟེར་ཞུ་ནི་ཨིན། དེ་འབདཝ་ད་ཨི་པེ་ཨེམ་བོབ་དང་ཨེམ་པེ་ལག་ལེན་འཐབ་པའི་སྐབས་ལུ་སྐྱིན་འགྲུལ་གྱི་ཨང་ཡིག་དང་བརྒྱུད་འཕྲིན་ཨང་དེ་ལས་ངོ་སྤྲོད་ལག་ཁྱེར་ཨང་ཚུ་མ་འཛོལ་བར་ཚངམ་སྦེ་བཙུགས་གནང་ཟེར་ཞུ་ནི་ཨིན་ལགས། བཀྲ་ཤིས་གཡང་རྩེ་འབུམ་སྡེ་གླིང་ང་ལི་མང་གཡུས་ཀྱི་སྒོ་ལུ་ཆགས་ཏེ་ཡོད་པའི་མཁའ་འགྲོ་འབུམ་གྱིས་བཞེངས་པའི་རང་བྱུང་མཆོད་རྟེན་ནང་ལུ་སྦེ་རང་ཟླ་དགུ་པའི་གི་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཚེས་19ལས་འཛོམས་ཏེ་ལོ་ལྟར་དགེ་སློང་མ་པདྨའི་གི་སྨྱུང་གནས་ཆ་གཅིག་བཙུགས་གནང་ནི་ཨིནམ་ད་འཕྲོ་མཐུད་དེ་ར་ཚོགས་འབུམ་ཉིནམ་གསུམ་བསྐོར་གནང་ནི་དང་ཤུལ་མམ་གྱི་25ལུ་ཚེ་དབང་དང་བཅས་གྲོལ་གནང་ནི་གི་ལས་རིམ་ཡོདཔ་ལས་འདི་ཁར་ལུ་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་ཚེས་19ལུ་འཛོམས་གནང་ཟེར་ཞུ་ནི་དང་དད་ཅན་འབྱོར་ལྡན་ཚུ་གིས་གསོལ་ཇ་དང་གསོལཝ་ཚུ་དང་འདོད་ཡོད་པ་ཅིན་འགོ་འདྲེན་པ་ཆོས་སྐྱིད་རྡོ་རྗེ་དང་གཅིག་ཁར་17834398ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་འཕྲིན་ལས་སྒང་ལྷ་ཁང་ནང་ལུ་སྦེ་བླམ་དང་སློབ་གྲྭའི་འགོ་འདྲེན་ཐོག་ལས་རྒྱལ་བ་ལྷ་ལས་བབས་པའི་དུས་ཆེན་ལུ་ལོ་ལྟར་གནང་སྲོལ་ཡོད་པའི་ཚོགས་འཁོར་དང་སངས་རྒྱས་སྣང་བ་མཐའ་ཡས་ཀྱི་མཐོང་གྲོལ་མི་མང་ལུ་མཇལ་ཁ་གནང་ནི་ཨིནམ་ལས་སྐྱེ་བོ་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། Kuzuzangpo and welcome to BBS News. I'm Kezang Wangmo with today's news bulletin. Let's look at the headlines. His Majesty the King grants Royal Kasho to appoint interim government. Royal Highland Festival takes goods closer to Layaps. And UNICEF calls for immediate humanitarian ceasefire amid horrific situation in Gaza. His Majesty the King granted a Royal Kasho to appoint the interim government today. The interim government will carry out the routine functions of the government during the election period. In accordance with the constitution, the interim government is appointed by the Druk Gyalpo to function for a period not exceeding 90 days. This is to enable the Election Commission to hold free and fair elections. The chief advisor of the interim government is the Chief Justice of the Supreme Court, Chogyal Dagpo Rigzin. The other advisors are RMA Governor Dasho Penjor, Dasho Tshewang Rinzin, the Managing Director of the DGPC, Dasho Karma Yezer Reddy, Chairperson of the DHI, Major General Dorji Rinchen, Deputy Chief Operations Officer of the RBA, Karma Hamu Dorji, Chairperson of the RCSC, Dicki Pema, Chairperson of the ACC, Tashi, Auditor General of the RAA, and Phuntsho Rabten, eminent member of the National Council. The interim government received an audience from His Majesty the King in the throne room of the Tashichho-dzong for their inaugural ceremony. Meanwhile, the Prime Minister and cabinet ministers held a concluding session of the Lhengye Zhungtshog, marking the dissolution of the government earlier this morning. Following the inaugural ceremony, the interim government and the outgoing Prime Minister and cabinet together offered prayers and Karmei Thongcheh at the Kunri of Tashichho-dzong to commemorate the auspicious 15th anniversary of His Majesty's coronation. The interim government took office later in the day and held its first session at the Prime Minister's office at the Gyalyong Tsokhang. Samten Dolkar, BBS News. In Zhemgang, residents of Tong and nearby settlements are bothered by a herd of stray cattle storming both residential areas and agricultural fields. The herd, believed to be a hybrid cross of Gaur and Mithun, has been spotted openly roaming in the outskirts of town and nearby villages. The presence of these animals has raised concerns among the residents, who are urging the relevant authorities to take immediate action to ensure their safety and prevent any potential risks. This herd of unidentified stray cattle is spotted frequently in Zhemgang town and nearby settlements. Residents claim the animals invade their farms, devouring their crops and posing risks to their lives. Residents of Trong, Dangkhar and Dungbi villages say the unrestricted movement of the animal has led to a growing fear of possible encounters that could result in injuries. ངོ་མ་ངོ་མ་འདི་ང་བཅས་ནཱ་ཀྲོང་ཨི་སན་ལུ་ར་ཨིན་མས་ལགས། ད་སེ་སེ་ལྡུམ་ར་འདི་ཚུ་བཟོ་སྟེ་ར་འབད་རུང་ The most affected is Trong village. The animals destroy kitchen gardens despite wire fencing, as they can easily jump into our gardens, damaging cardamom, vegetables and other crops as well. ད་འདི་ཚུ་ག་ར་ཟ་ས་ནེམ་སྦེ་འབད་དེ་གིས་ཏེ་ང་བཅས་ནཱ་ལུ་ཏེ་གནམ་མེད་ས་མེད་གནོད་པ་སྦོམ་སྦེ་ར་རྐྱབ་སྟེ་ཡོད་ལགས། ཉེན་ཁ་འདི་འོང་ནི་མས་ལགས་གནམ་མེད་ས་མེད། There is risks to human lives besides damages they cause to the crops. If the government takes care of them, it would be helpful because right now nobody takes care of these animals and they are freely moving around. ད་འདི་མེན་འབད་ནི་མེད་པ་ཏེ་ལཱ་ཁག་བཏངམ་མས་ལགས། ང་བཅས་ར་མི་མཐོངམ་ཅིག་ If it is the gaur, we will have to run for our lives if we encounter them. They will attack people. I see it as a huge risk, as it is a very dangerous animal. ཨ་ནི་ལཱ་ཁག་ཨིན། The forestry officials of Zhemgang are aware of this and said they are currently assessing and exploring possible solutions. They say this herd of stray cattle was left behind when the Wangdigang Mithun farm was moved to Samdrup Jongkhar last year. An official said if the situation becomes worse, they will catch the animals and hand them over to the livestock department. The forestry officials say the animal is a hybrid descendant from the crossing of wild gaur and mithun and is quite human friendly, adding it does not pose as much risk as the gaur. Some nature conservation experts said the sighting of these animals in the settlement could be attributed to the changes in the environment forcing them to move, or could also be due to predation by other animals in the wild. Today, there are about 10 such stray cattle roaming the settlements of Trong, Dangkhar and Dungbi villages. Residents say they have been sighting the animal in the area for about a year now. For Pema Samdrup in Zhemgang, this is Deki Lhazom for BBS News. Every autumn, people of Laya in Gasa jubilate in the vibrant colors of the Royal Highland Festival. Adding to the festive cheers are the makeshift shops and food stalls, which brought desirable clothes and flavors closer to Layapps. This time, the festival saw more shops and stalls compared to the previous years. Near the event ground, there were some 20 makeshift stalls and shops that sold garments, vegetables, toys, and different local cuisines. According to the Laya Gewog administration, there were only 13 shops last year. These vendors have come to Laya from Punakha and Wangdue Phodrang in the hope of making some profit by selling their goods. After braving the cold weather of Laya for a couple of days, just as they thought, the vendors said they had a good turnover. ད་ནི་གི་ཏེ་ཕན་བདེ་ཐོབ་ནི་ཏེ་ཐོབ་ར་ཐོབ་པས་ལགས། ཏེ་ If we have doma and vegetables, there are chances of getting spoiled. But since I sell garments, it is all good for me. I can at least make 3,000 to 4,000 ngultrum every day. ཉིནམ་གཅིག་ལུ་ཏེ་སྟོང་ཕྲག་གསུམ་བཞི་དེ་ཏེ་ཐོབ་ར་ཐོབ་པས་ལགས། ཟ་ཁང་ཁེ་སྦེ་འདུག་ལགས། There are more than 20 food stalls and there is various type of items too. Likewise, there are many customers coming here and businesses are going well. For me, it hasn't even been two days since I started selling here. And also, I couldn't keep my shop open all day, but I could make around 50,000 to 60,000 ngultrum. For the people in Laya, the food stalls gave them the opportunity to experience and taste different cuisines. The other stalls made it convenient for them to buy clothes and goods for which they otherwise had to travel to Punakha and Wangdue Phodrang. ང་བཅས་ནཱ་ལཱ་ཡ་འདི་ཚུ་འབད་བ་ཅིན་སྨོ་ལགས། ཨ་ནི་ང་བཅས་ནཱ་ We have shops here, but we do not get toys and food items that are here today. So during such festival, I get to buy toys and taste different foods. I bought balloon lights, key hangers and earrings. Balloon light དང་ key hanger, earring འདི་ཚུ་ཉོ་ཡི་ལགས། ཏེ་ང་བཅས་ནཱ་ལུ་ཏེ་ལ་ལུ་ཅིག་མར་ཨ་ནི་སྦེ་ད་ཐག་རིང་ས་ཐིམ་ཕུག་དང་དབང་འདུས་ནང་ལུ་ཕར་ཨ་ནི་ཅིག་མ་སོང་མི་ཚུ་གིས་མི་སེར་ཚུ་ Some of us do not get time to go to Wangdue or Punakha for shopping. So when they bring the goods here, it is helpful. It is a good business for them and also helpful to us. We could buy warm clothes to wear in winter. Likewise, we get to taste popular food items of Haa and Pumthang. ཁོང་ར་གི་བཞེས་སྒོ་ཉོ་དྲགས་ཡོད་མི་ཚུ་ནཱ་ལུ་བཟོ་འབདཝ་ད་ཏེ་གནམ་མེད་ས་མེད་ཏེ་དགའ་ཏོག་ཏོ་སྦེ་ག་ར་ཧིང་སངས་ས་སྦེ་ཐོབ་པས་ཟེར་ཞུ་ནི་ལགས། ཐག་རིང་ས་ལུ་ཡོང་འགྱོ་མི་དགོ་པས་ལགས། ཏེ་ང་བཅས་ནཱ་སྦོ་ལོགས་ཁ་ལུ་འབག་འོང་མི་འདི་ལུ་གནམ་མེད་ས་མེད་ཕན་ཐོགས་པས། We get momo and hente here. Otherwise, we do not get such food in our village. We rarely get to eat these foods. ཏེ་མོ་མོ་ཨ་ནི་ཚུ་ཁང་པ་མ་འདྲཝ་མ་འདྲཝ་ལེ་ཤ་ར་ཐོབ་པས་ཟེར་ཞུ་ནི་ལགས། The Gewog administration collected more than 32,000 ngultrum from the vendors, which was used for tidying the place after the festival and to pay electric bills. For Changa Dorji in Gasa, this is Sangay Chezom for BBS News. More than 500 runners took part in the Bhutan Amateur Athletic Federation's 15th edition of the Thimphu Half Marathon today. In the 21-kilometer senior men's category, Jamphel Choda bagged the first position, completing the race in 1 hour and 17 minutes. In the women's category, Goma Pradhan came in first, finishing the race in 1 hour and 32 minutes. And Pema Dendup and Norbu Dema were the winners in the 10-kilometer youth category, completing the race in 35 minutes and 44 minutes, respectively. The marathon is an annual event to commemorate His Majesty the King's coronation. And in international news, denouncing the high number of children killed in Gaza by the Israeli occupation forces, the UN Children's Fund, or UNICEF, has called for an immediate humanitarian ceasefire and unrestricted humanitarian access throughout Gaza. According to the UN agency responsible for providing humanitarian and developmental aid for children worldwide, unrelenting attacks have taken a devastating toll on Gaza's children. Records with the Hamas-run health ministry reportedly showed that more than 3,500 Palestinian children have been killed since the start of the war in early October. A spokesman for UNICEF told a press conference that Gaza has become a graveyard for children. According to reports from the Gaza Ministry of Health, more than 3,500 minors have been killed by the relentless Israeli bombardment of the besieged enclave. The UN representative also warned that the death toll is rising significantly every day. The spokesman has reiterated the UN's call for an immediate ceasefire and the opening of all border crossings to allow humanitarian aid to flow uninterrupted. According to the UNICEF spokesperson, besides the bombs and mortars, the lives of children in Gaza are increasingly threatened by dehydration. Many children are reported to have become ill from drinking salt water out of desperation. Water production in Gaza is reported to be only 5% of what is needed. This is because most of the desalination plants are shut down due to breakdown or fuel shortages. According to the UNICEF spokesman, before the latest escalation of violence, more than three quarters of Gaza's children were found to be in need of mental health support due to the trauma they had faced. The number of Palestinians killed by Israeli attacks on the Gaza Strip is reported to have risen to over 8,500. An additional 21,000 Palestinians have been reportedly been injured. Samten Dolkar, BBS News. And now a reminder of the headlines. His Majesty the King grants Royal Kasho to appoint interim government. Royal Highland Festival takes goods closer to Layaps. And UNICEF calls for immediate humanitarian ceasefire amid horrific situation in Gaza. And in the weather forecast from the National Centre for Hydrology and Meteorology, partly cloudy weather is expected over the country with light rain towards evening and night hours likely at isolated places of the northeastern region. And this is all we have from the newsroom today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Royal University of Bhutan announces vacancy for the post of 35 faculties. Details on eligibility criteria, position and position level, and placement are provided in their website. Interested eligible candidates are required to submit their applications via online portal RUBIMS https://ims.rub.edu.bt within 8th of November 2023 before 5 p.m. For more details, please call 02336454 or 336523, or you may log on to www.rub.edu.bt. The Bhutan Power Corporation Limited notifies the general public that due to OPGW stringing work of 66 kV DC Paro and Haa transmission line at Jamji area, there will be power interruption at Paro Dzongkhag on 3rd of November 2023 from 8 a.m. to 6 p.m. However, BPC will try to normalize the supply at the earliest possible. Inconvenience caused is highly regretted. The Bhutan Telecom Limited invites tender from eligible firms for the supply of BT GSM project, tower, power, shelter and DEG supply and services. Tender must be submitted online on 3rd of January 2024 before 11 a.m. and it will be opened on the same day at 2 p.m. Contractor or vendors can also submit their bid for services. For details, please visit www.tender.bt or email at procurement@bt.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Royal University of Bhutan announces vacancy for the post of 35 faculties. Details on eligibility criteria, position and position level, and placement are provided in their website. Interested eligible candidates are required to submit their applications via online portal RUBIMS https://ims.rub.edu.bt within 8th of November 2023 before 5 p.m. For more details, please call 02336454 or 336523, or you may log on to www.rub.edu.bt. The Bhutan Power Corporation Limited notifies the general public that due to OPGW stringing work of 66 kV DC Paro and Haa transmission line at Jamji area, there will be power interruption at Paro Dzongkhag on 3rd of November 2023 from 8 a.m. to 6 p.m. However, BPC will try to normalize the supply at the earliest possible. Inconvenience caused is highly regretted. The Bhutan Telecom Limited invites tender from eligible firms for the supply of BT GSM project, tower, power, shelter and DEG supply and services. Tender must be submitted online on 3rd of January 2024 before 11 a.m. and it will be opened on the same day at 2 p.m. Contractor or vendors can also submit their bid for services. For details, please visit www.tender.bt or email at procurement@bt.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. རྒེད་འོག་དུས་ཅི་ཁ་ལུ་ང་ར་ཁ་ཐུག་ལས་ མི་སེར་ལུ་གནས་ཚུལ་ཅིག་ཕབ་དགོ་པས་ལགས། ད་རྒྱལ་ཁབ་ནང་མནོ་བསམ་ལེ་ཤ་སྦེ་བཏང་སྟེ་ལགས། ཚ་གྱང་འབག་སྟེ་སྦེ་སྨོན་ལམ་བཏབ་སྟེ་ད་རྒྱལ་སྲུང་ཟེར་མི་ཅིག་འགོ་བཙུགས་དགོ་པས་ཟེར། ནེ་ཤ་ནཱལ་སར་བིསི་དེ་བཟུམ་གྱི་ལས་རིམ་གཞན་དང་མ་འདྲཝ་ཅིག་ད་གཞི་བཙུགས་ནི་ཟེར། དེ་བཙུགས་དགོ་མི་དེ་ཁྱེད་ཀྱི་ཨ་ལུ་གི་དོན་ལས། ངེ་གི་ཨ་ལུ་གི་དོན་ལས། ང་བཅས་ཨ་ལུ་གི་དོན་ལས། མ་འོངས་པ་གི་མི་སེར་དང་བུ་གཞི་གི་དོན་ལས། ག་ར་སྒྲིང་སྒྲི་བཟོ་ནི། མགུ་ཐོམ་བཟོ་ནི། དགོཔ་ཤེསཔ་བཟོ་ནི། མནོ་ཤེསཔ་བཟོ་ནི། ད་རང་རྩ་བ་གསུམ་ལུ་ཕྱག་ཞུ་ཚུགསཔ་སྦེ་བཟོ་ནི་གི་མནོ་བསམ་བཏང་སྟེ་སྦེ་ད་རྒྱལ་སྲུང་ཟེར་ལོ་གཅིག་གི་སྦྱོང་བརྡར་གྱི་ལས་རིམ་ཅིག་ན་གཞོན་ཚུ་གི་དོན་དག་ལས་བཟོ་དགོ་པས་ཟེར། ང་བཅས་ག་ར་སྨོན་ལམ་བཏབ་སྟེ་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ། སྒྲིང་སྒྲི་དང་ལེགས་ཤོམ། ཞི་བདེ་དང་སྤྱི་མཐུན་འདི་དུས་ཨ་རྟག་ར་འགྱུར་བ་མེད་པར་བརྟན་ཏོག་ཏོ་སྦེ་བཞག་ནི། མི་སེར་གྱི་བདེ་སྐྱིད་འདི་གོང་ལས་གོང་དུ་འཕེལ། དཔལ་ལྡན་འབྲུག་པའི་གི་བསྟན་པ་འདི་དར་ཁྱབ་བཏང་། ན་གཞོན་ཚུ་གིས་འགན་འབག་ཕྱག་ཞུ་ཚུགསཔ་སྦེ་ཐལ་བཅུག་ཟེར། ཏེ་རྒྱལ་སྲུང་འདི་འགོ་བཙུགས་ལགས། The establishment of Gyalsung, Bhutan's national service, during the royal address at the 112th National Day on 17th December 2019. His Majesty has envisioned the institution of the Gyalsung as a means to empower all Bhutanese youth to participate in the process of nation building, to further enhance the security, peace, unity, harmony, and sovereignty of our nation. The Gyalsung program aims to realize this vision by enabling each and every Bhutanese youth to actualize their potential and become productive and worthy citizens in the service of the Dzao Sum. The Gyalsung, or national service, is a fundamental duty required of all Bhutanese citizens as enshrined in the Section 1 of Article 8 of the Constitution. The Parliament of Bhutan enacted the Gyalsung Act on 11th November 2022. We're pleased to have with us the chair, National Service Corps Working Group, Dasho Karma Tshiteem, to answer some of the questions we have regarding Gyalsung. I'll start with the first question, la. What are the major stages of the Gyalsung journey, la? Thank you, Choni. Before I get to that, let me take the opportunity to thank BBS for giving us this forum. We are excited to be able to inform the public that Gyalsung, which was announced by His Majesty on National Day in 2019, will be launched in 2024. So, the Gyalsung program has been designed as a journey. It's a journey that begins with a one-year training when our youth turn 18 years of age. And in that sense, it becomes like a rite of passage, turning boys into men, girls into women. This one-year training encompasses a number of activities. It starts with 3 months of basic military training. Then in between you have national education, what it means to be a Bhutanese. Then you also have life skills, core life skills like communication, negotiation, et cetera, and basic life skills, cooking, driving, et cetera. In addition, we also immerse them in an activity where they trek around the country for 5 days, close by the Gyalsung academies. And for the remainder of the time, about 6 months, they receive skilling. Yes. So this is what we call the Gyalsung training phase. So this is the first phase. When they complete this phase, then they become a Gyalsup and they go on with their lives. Yes. And they enter the second phase where they have obligations to render services to the country when called upon. We call it Gyalsung duty. And that phase ends when they turn 35 years of age. And after that, they become a reservist, a Gyalsung reservist, and that phase ends when they turn 45 years of age. After that, we are hoping that many of them who have this desire to serve King, country and our people will continue as Desuups, which will remain as the voluntary national service arm. Yes, wow, it is a journey la. And when does this begin? It's 1 year, so when does this begin la? Well, Gyalsung is going to be launched next year. But the inaugural Gyalsung that will be launched next year will be launched in September, 1st September, and it will go on only for 4.5 months till mid-January 2025. Okay. The full Gyalsung program and the full Gyalsung training that lasts for a year that I just mentioned, that will start only with the second batch of Gyalsung in 2025. It will start on 1st of March every year and end on 31st of January the following year. Yes. And who are we talking about? Who's supposed to sign up and register la for the 2024 Gyalsung program? Well, for the Gyalsung program in 2024, all the youth who are born in 2005, they are the eligible group. And if they have joined schools at an appropriate age, which means they joined PP when they were 6 years of age, they should now be in grade 12 if they are in school. So, but if they are outside of school, it doesn't matter as long as you are born in 2005, you are the eligible group, and you will then have to register for Gyalsung. Yes. That will be launched in 2024. What about children who have graduated high school this year? Let's say they finished class 12 this year, but they're planning to pursue tertiary college education next year. What about them la? Well, under normal circumstances, they would first, after completing high school, if you are in school, you first have to undergo Gyalsung program, the 1-year Gyalsung training, and then you continue with your life. If you're going to college, you continue with that. But for this inaugural Gyalsung batch, which will be launched, as I mentioned, only on 1st September 2024, it's only for 4.5 months. So therefore, for the first inaugural Gyalsung, a decision has been taken to exempt all students who are going to continue with their further education, having successfully completed grade 12. So for the 2024 inaugural Gyalsung batch, we are expecting only the youth who are out of school. In addition to the, let's say, the dropouts, children who are out of school, but also people may be taking gap year from going to college. Some of the children take a year off. So would they be? If they're going to go on to college, then we will be exempting them. And this was foreseen in the Gyalsung Act that was enacted in December last year. And we said that for the first year, some exceptional decisions will be taken. So this is the one. Yes. And where is the Gyalsung training or program, will it be held la? Will it? The Gyalsung program, the training, the 1-year training, will take place in the academies. Four academies are under construction as we speak, nearing completion. We have one center in Jamtsoling in Samtse Dzongkhag. We have one in Khotokha, Wangdue Phodrang Dzongkhag, one in Gyalposhing, Mongar Dzongkhag, and one in Pemathang, Samdrup Jongkhar Dzongkhag. Yes. What will the training program for the first batch in 2024 consist la? For the first batch in 2024, that will begin only on 1st of September, they will have 3 months of basic military training. And this will be followed by 2 weeks of national education and life skills. Under national education, we are basically going to make sure that every young Bhutanese knows what it means to be a Bhutanese. And being a Bhutanese is more than just being able to speak Dzongkha or wear a gho and kira. So we are talking about really the spirit, the fundamental sense of service and sacrifice and the caring for the country that we must have, that we hope to instill through this program. So that's what we call national education. And in addition to that, for the first group, we are planning this 1 week excursion, immersion in the country and countryside. Yes. So they will interact with the communities who are there on that trek, but they will also do team building activities, leadership activities, et cetera. Yes. And what is the age criteria to enlist for Gyalsung la? The age criteria is 18 years of age. So Gyalsung is an program that you enter when you turn 18 years of age. Yes. And for this first batch, it means all those children who are born in 2005. Yes. Now here I would like to clarify that if you are born in 2004, then you are not eligible for Gyalsung. And it doesn't matter whether you are in out of school, or you are in grade 12, 11 or 10, you would not qualify for Gyalsung. Because that is the cutoff age. Yes. As you can imagine, we have only limited capacities in the four academies. So that's why we had to have a cutoff date when we first launched the Gyalsung. However, we would be creating opportunities for these youth, if they're interested, to provide such service to the country, to sign up for Desuung. Oh, ལགས་ལགས། And let's say a student who fails class 12, would they be eligible to enlist for Gyalsung training in 2024 ལགས? Let's say this child is born in 2005 and they qualify according to their age. However, they failed class 12. Well, if they fail class 12 and they don't plan to continue with their studies, then they are the eligible group who must come forward for. And what about someone who's 18 but not yet in class 12 yet? So they are maybe 18 but in class 11. Yes, yes. No, there would be cases like that. In fact, we saw from the statistics that there are many overage children in Bhutan. So there are 18 years old, even in grade 9, class 9, class 10, they would have to apply for deferments. Yes. So in their case, they are not exempted. They apply for deferments, which means you're postponing your Gyalsung obligation. And whenever they complete class 12, they would have to undergo Gyalsung. Meanwhile, they would have to register and then apply for these deferments. Yes. In a similar way, I mentioned that the eligible age are those youth who are born in 2005. But you're also going to have children who are born in 2006, 2007, who are in grade 12. So even for this, we have created an avenue called early enlistment. Yes. And in this, the first batch, when they apply for early enlistment, through that we would actually exempt them once we are satisfied that they are going to continue with their further education. Oh, that's okay. So there will be a large number of children also. These are children, especially in urban settings, who have joined schools much earlier. Yeah, true. What is the law and policy regarding exemption from Gyalsung training ལགས? Well, exemption from Gyalsung training is very clearly laid out. Exemption for spiritual personalities was announced by His Majesty the King during the National Day address itself. So that features. Other than that, the only other ground for exemptions would be medical. Medical. Yes. And I wanted to ask about permanent disabilities ལགས, and mental children or students who have mental disabilities or physical disabilities. How are they? Part of the registration process and the process leading up to enlistment in the four academies is medical screening. And so there will be rigorous screening. And if in the course of the screening we find that there are medical reasons why it would not be suitable for you to undergo the program, then you could be exempted on medical grounds. But that decision will be taken by a Gyalsung medical board that is being set up. Will pregnant women and 18-year-old mothers be required to attend Gyalsung programs? Well, we anticipate very little, low numbers of, you know, females in that situation. But if that does come to pass, we would be exempting them. I think the policy is that in such situations, we should look at the interest of the mother and the child, and we feel that it's best to exempt them since the child will require care for at least a few years. Exempt them momentarily, more. No, exempt them means no more Gyalsung obligation. Oh, ལགས, okay. Deferment means temporary. Temporary. And talking about deferment ལགས, how long can an individual defer Gyalsung training? Well, the most common ground we foresee for deferment is education. Yes. You are 18 years of age, but you are in class 9. Then you would have to register when your time comes to actually undergo Gyalsung. But since you are still in school, you apply for deferment. And if the Gyalsung authority is satisfied, then we would give you deferment. And this deferment would be annually. We'll give you annual deferments until you complete class 12 if you are in school. And thereafter, you would have to undergo your Gyalsung training and start your Gyalsung journey. Oh. What about people who test positive for drug use, narcotics, and people who are deemed alcoholics? Will they be eligible for Gyalsung program? No, absolutely, absolutely. Part of the medical screening is they will be tested for drugs, et cetera. But that is not to really to exempt them. Rather, we will make sure that even before coming to the Gyalsung training itself, that they already receive the appropriate intervention. And in that regard, we are working very closely with the relevant authorities, especially the Pema Center, so that during the course of a medical examination, if you find youth with this kind of problems, then they're going to get the necessary intervention so that they can attend Gyalsung. Yes. And I must ask this question for people living abroad la. How do they sign up or attend the Gyalsung program la for 2024? Well, signing up for Gyalsung, whether you're abroad or in Bhutan, is through a Gyalsung portal. Everything is going to be done online. Once you sign up and you register, that same portal will be used for the Gyalsung headquarters to keep in touch with the Gyalsuns throughout the entire phase of your Gyalsung journey. So even for the Bhutanese living abroad, they would have to register and sign up through the Gyalsung portal. Yes, I think I should have asked this earlier, but for the 2024, what are the events that children born in 2005 can look forward to? We have the sign up, which is happening in We will be making the formal announcement on the launch of Gyalsung and for registration on the coming Monday, Monday the 9th. Monday the 9th. And at that same time, simultaneously, the Gyalsung website and the Gyalsung portal will be launched. And we also have a media outreach program that will be launched so that people get whatever information they need. Indeed, even today, in case they have queries, we have established a call center, and people can call up the call center, toll-free call center, if they have any queries, any doubts, any concern. The toll-free number is 2024. Yes. Tasha, what are some of the main steps that those who are enrolling for 2024 Gyalsung program, what are the steps that they have to follow la? Well, there are a number of steps. It starts firstly with signing up and registering through the Gyalsung portal that will be on our website, and that will be launched on Monday the 9th. After that, and that registration, they get a total number of 100 days to complete that registration. Now, for those who need to apply for exemption, this is the time to do it. And through that same portal, they apply for exemption, and thereafter, they have to undergo medical screening. Tentatively, we are seeing that the sign up and registration, the application for exemption could happen anywhere between October and January 2024. Yes. Medical screening, we are planning for May to July 2024. Then thereafter, they would receive the enlistment notice, which means for those who are eligible, those who are not going for further studies, have not sought exemptions or deferments, they would actually get a notice saying which academy they need to report to, when, what to bring, et cetera. And Gyalsung training will begin on 1st September 2024. So if you are born in the year 2005, you must register regardless of your situation, whether you're a student or you're planning to apply for your tertiary education, you must first register and then see if you could qualify to defer. Am I right la? Yes, okay. All right, so with this, we have come to the conclusion, but before we wrap up la, Tasha, would you like to add anything la? Firstly, let me thank you and BBS for giving us this platform to inform the nation about this most important launch of Gyalsung in 2024. Just to reiterate that Gyalsung is a fundamental constitutional duty under Article 8.1 that all Bhutanese must render when called upon to do so. And indeed, similar programs like Gyalsung, usually called national service, are found in other countries, Singapore, Israel. What is different about Gyalsung, Bhutan's national service, is that in line with His Majesty's vision, The program is being designed in a manner where we immerse all our youth, all Bhutanese, in a shared experience, in a shared experience that will strengthen their bonds with each other, as well as their bonds with the country. And how do we do this? By taking them through not only an experience, but also building their skills. And I only alluded to this very slightly in the beginning, so let me just share a bit more, that in addition to basic military training for 3 months, which will ensure all our youth are at least militia capable, that they will also receive national education and have a deeper and stronger sense of what it means to be a Bhutanese, and that therefore what is important to do as a Bhutanese. In addition, we give them life skills. We also give them an experience where we immerse them in communities around the country and also let them see parts of the country that they normally would not see through this 7-day program that we have planned out of the campus. But in addition to that, the largest chunk of time is an investment in skilling in four areas. What are these four areas? And these four areas are areas that will always be important to the security, the sovereignty and the self-reliance of our country. But these very skills and the experience will also be useful to the individual throughout their lives. So the four areas of skilling that we will be making our children go through, depending on which academy they are, are one, home security skilling. Under this, we will be giving our youth skilling in construction trades. Skilling in construction trades. This would cover things like construction, carpentry, building emergency shelters, to painting, whatever is required in the construction, because construction is always going to be important to our country's development. One academy, we will be giving them skills in agriculture. We call it food security skilling, but the focus will be on agriculture technologies, protected agriculture, drip irrigation, all recognizing the future to come where water is going to be scarce, et cetera. And also agriculture in a form where if our youth choose to take it up, that they make a livelihood out of it, they make a business out of it. But at the very least, as part of their national service duty, Gyalsung duty, they can be great extension agents that can help our country's food security policy, for instance. So that is the second area. The third area is what we call ICT security skilling. This is simply recognizing that just like food, clothing and shelter, technology is going to be so critical to the future of our country. And if that is the case, then it's important to make sure that at least a significant number of our youth, our best and brightest, go through a program that sustains interest in this very important field, the ICT field. And hopefully this experience will allow them to continue down that path. And the last area, the fourth area, is what we call community security skilling. In here, we will be giving youth first responder skills. This is very much building on the successful experience with the Desuung training programs. Yes. So we see now with climate change, all sorts of problems all the time, landslides, what have you, including now we have things like the COVID-19 virus. So this group of youth in these academies who receive community security skilling, they will be trained for search and rescue, fire and rescue, forest firefighting, traffic, public order management, public health management, and so on and so forth. And all this is ultimately in line with His Majesty's vision, which is that this experience should add on to whatever they have learned from schools, if they're in schools, and whatever they have learned on in their life until then, so that it makes them more capable, more confident, more committed, not only to serve the country, but also to make the most of their lives. Thank you so much for your time, the Tasho. As Tasho stated earlier, Gyalsung sign up and registration starts on October 9th. We have already given you the numbers and contact details for all your other queries, and of course, we will keep you updated as newer information comes in. Thank you for watching. Take care and goodbye. Royal University of Bhutan announces vacancy for the post of 35 faculties. Details on eligibility criteria, position and position level, and placement are provided in their website. Interested eligible candidates are required to submit their applications via online portal RUBIMS https://ims.rub.edu.bt within 8th of November 2023 before 5 p.m. For more details, please call 02336454 or 336523, or you may log on to www.rub.edu.bt. The Bhutan Power Corporation Limited notifies the general public that due to OPGW stringing work of 66 kV DC Paro and Haa transmission line at Jamji area, there will be power interruption at Paro Dzongkhag on 3rd of November 2023 from 8 a.m. to 6 p.m. However, BPC will try to normalize the supply at the earliest possible. Inconvenience caused is highly regretted. The Bhutan Telecom Limited invites tender from eligible firms for the supply of BT GSM project, tower, power, shelter and DEG supply and services. Tender must be submitted online on 3rd of January 2024 before 11 a.m. and it will be opened on the same day at 2 p.m. Contractor or vendors can also submit their bid for services. For details, please visit www.tender.bt or email at procurement@bt.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo and welcome to BBS News. I'm Kezang Wangmo with today's news bulletin. Let's look at the headlines. His Majesty the King grants Royal Kasho to appoint interim government. Royal Highland Festival takes goods closer to Layaps. And UNICEF calls for immediate humanitarian ceasefire amid horrific situation in Gaza. His Majesty the King granted a Royal Kasho to appoint the interim government today. The interim government will carry out the routine functions of the government during the election period. In accordance with the constitution, the interim government is appointed by the Druk Gyalpo to function for a period not exceeding 90 days. This is to enable the Election Commission to hold free and fair elections. The chief advisor of the interim government is the Chief Justice of the Supreme Court, Chogyal Dagpo Rigzin. The other advisors are RMA Governor Dasho Penjor, Dasho Tshewang Rinzin, the Managing Director of the DGPC, Dasho Karma Yezer Reddy, Chairperson of the DHI, Major General Dorjee Rinchen, Deputy Chief Operations Officer of the RBA, Karma Lhamo Dorji, Chairperson of the RCSC, Dicki Pema, Chairperson of the ACC, Tashi, Auditor General of the RAA, and Phuntsho Rabten, eminent member of the National Council. The interim government received an audience from His Majesty the King in the throne room of the Tashichhodzong for their inaugural ceremony. Meanwhile, the Prime Minister and cabinet ministers held a concluding session of the Lhengye Zhungtshog, marking the dissolution of the government earlier this morning. Following the inaugural ceremony, the interim government and the outgoing Prime Minister and cabinet together offered prayers and Karmei Thongcheh at the Kunri of Tashichhodzong to commemorate the auspicious 15th anniversary of His Majesty's coronation. The interim government took office later in the day and held its first session at the Prime Minister's office at the Gyalyong Tsokhang. Samten Dolkar, BBS News. In Zhemgang, residents of Tong and nearby settlements are bothered by a herd of stray cattle storming both residential areas and agricultural fields. The herd, believed to be a hybrid cross of Gaur and Mithun, has been spotted openly roaming in the outskirts of town and nearby villages. The presence of these animals has raised concerns among the residents, who are urging the relevant authorities to take immediate action to ensure their safety and prevent any potential risks. This herd of unidentified stray cattle is spotted frequently in Zhemgang town and nearby settlements. Residents claim the animals invade their farms, devouring their crops and posing risks to their lives. Residents of Trong, Dangkhar and Dungbi villages say the unrestricted movement of the animal has led to a growing fear of possible encounters that could result in injuries. ངོ་མ་ངོ་མ་འདི་ང་བཅས་ནཱ་ཀྲོང་ཨི་སན་ལུ་ར་ཨིན་མས་ལགས། ད་སོ་སོའི་ལྡུམ་ར་འདི་ཚུ་བཟོ་སྟེ་ར་འབད་རུང་ The most affected is Trong village. The animals destroy kitchen gardens despite wire fencing, as they can easily jump into our gardens, damaging cardamom, vegetables and other crops as well. ད་འདི་ཚུ་ག་ར་ཟ་ས་ནེམ་སྦེ་འབད་དེ་གིས་ཏེ་ང་བཅས་ནཱ་ལུ་ཏེ་གནམ་མེད་ས་མེད་གནོད་པ་སྦོམ་སྦེ་ར་རྐྱབ་སྟེ་ཡོད་ལགས། ཉེན་ཁ་འདི་འོང་ནི་མས་ལགས་གནམ་མེད་ས་མེད། There is risk to human lives besides damages they cause to the crops. If the government takes care of them, it would be helpful because right now nobody takes care of these animals and they are freely moving around. ད་འདི་ནི་འབད་ནི་མེད་པ་ཏེ་ལཱ་ཁག་བཏངམ་མས་ལགས། ང་བཅས་ར་མི་མཐོངམ་ཅིག་ If it is the gaur, we will have to run for our lives if we encounter them. They will attack people. I see it as a huge risk, as it is a very dangerous animal. ཨ་ནི་ལཱ་ཁག་ཨིན། The forestry officials of Zhemgang are aware of this and said they are currently assessing and exploring possible solutions. They say this herd of stray cattle was left behind when the Wangdigang Mithun farm was moved to Samdrup Jongkhar last year. An official said if the situation becomes worse, they will catch the animals and hand them over to the livestock department. The forestry officials say the animal is a hybrid descendant from the crossing of wild gaur and mithun and is quite human friendly, adding it does not pose as much risk as the gaur. Some nature conservation experts said the sighting of these animals in the settlement could be attributed to the changes in the environment forcing them to move, or could also be due to predation by other animals in the wild. Today, there are about 10 such stray cattle roaming the settlements of Trong, Dangkhar and Dungbi villages. Residents say they have been sighting the animal in the area for about a year now. For Pema Samdrup in Zhemgang, this is Deki Lhazom for BBS News. Every autumn, people of Laya in Gasa jubilate in the vibrant colors of the Royal Highland Festival. Adding to the festive cheers are the makeshift shops and food stalls, which brought desirable clothes and flavors closer to Layaps. This time, the festival saw more shops and stalls compared to the previous years. Near the event ground, there were some 20 makeshift stalls and shops that sold garments, vegetables, toys, and different local cuisines. According to the Laya Gewog administration, there were only 13 shops last year. These vendors have come to Laya from Punakha and Wangdue Phodrang in the hope of making some profit by selling their goods. After braving the cold weather of Laya for a couple of days, just as they thought, the vendors said they had a good turnover. ད་ནི་གི་ཏེ་ཕན་བདེ་ཐོབ་ནི་ཏེ་ཐོབ་ར་ཐོབ་པས་ལགས། ཏེ་ If we have doma and vegetables, there are chances of getting spoiled. But since I sell garments, it is all good for me. I can at least make 3,000 to 4,000 ngultrum every day. ཉིནམ་གཅིག་ལུ་ཏེ་ 3000-4000 དེ་ཏེ་ཐོབ་ར་ཐོབ་པས་ལགས། ཟ་ཁང་ཁེ་སྦེ་འདུག་ལགས། There are more than 20 food stalls and there is various type of items too. Likewise, there are many customers coming here and businesses are going well. For me, it hasn't even been two days since I started selling here. And also, I couldn't keep my shop open all day, but I could make around 50,000 to 60,000 ngultrum. For the people in Laya, the food stalls gave them the opportunity to experience and taste different cuisines. The other stalls made it convenient for them to buy clothes and goods for which they otherwise had to travel to Punakha and Wangdue Phodrang. ང་བཅས་ནཱ་ལ་ཡ་སྦེ་སྡོད་ཟེར་བ་ཅིན་སྨོ་ལགས། ཨ་ནི་ང་བཅས་ནཱ་ We have shops here, but we do not get toys and food items that are here today. So during such festival, I get to buy toys and taste different foods. I bought balloon lights, key hangers and earrings. Balloon light དང་ key hanger, earring འདི་ཚུ་ཉོ་ཡི་ལགས། ཏེ་ང་བཅས་ནཱ་ལུ་ཏེ་ལ་ལུ་ཅིག་མར་ཨ་ནི་སྦེ་ད་ཐག་རིང་ས་ཐིམ་ཕུག་དང་དབང་འདུས་ནང་ལུ་ཕར་ཨ་ནི་ཅིག་མ་སོང་མི་ཚུ་གིས་མི་སེར་ཚུ་ Some of us do not get time to go to Wangdue or Punakha for shopping. So when they bring the goods here, it is helpful. It is a good business for them and also helpful to us. We could buy warm clothes to wear in winter. Likewise, we get to taste popular food items of Haa and Pumthang. ཁོང་ར་གི་བཞེས་སྒོ་ཉོ་དྲགས་ཡོད་མི་ཚུ་ནཱ་ལུ་བཟོ་འབདཝ་ད་ཏེ་གནམ་མེད་ས་མེད་ཏེ་དགའ་ཏོག་ཏོ་སྦེ་ག་ར་ཧིང་སངས་ས་སྦེ་ཐོབ་པས་ཟེར་ཞུ་ནི་ལགས། ཐག་རིང་ས་ལུ་ཡོང་འགྱོ་མི་དགོ་པས་ལགས། ཏེ་ང་བཅས་ནཱ་སྦོ་ལོགས་ཁ་ལུ་འབག་འོང་མི་འདི་ལུ་གནམ་མེད་ས་མེད་ཕན་ཐོགས་པས། We get momo and hente here. Otherwise, we do not get such food in our village. We rarely get to eat these foods. ཏེ་མོ་མོ་ཨ་ནི་ཚུ་ཐངས་པ་མ་འདྲཝ་མ་འདྲཝ་ལེ་ཤ་ར་ཐོབ་པས་ཟེར་ཞུ་ནི་ལགས། The Gewog administration collected more than 32,000 ngultrum from the vendors, which was used for tidying the place after the festival and to pay electric bills. For Changa Dorji in Gasa, this is Sangay Chezom for BBS News. More than 500 runners took part in the Bhutan Amateur Athletic Federation's 15th edition of the Thimphu Half Marathon today. In the 21-kilometer senior men's category, Jamphel Choda bagged the first position, completing the race in 1 hour and 17 minutes. In the women's category, Goma Pradhan came in first, finishing the race in 1 hour and 32 minutes. And Pema Dendup and Norbu Dema were the winners in the 10-kilometer youth category, completing the race in 35 minutes and 44 minutes, respectively. The marathon is an annual event to commemorate His Majesty the King's coronation. And in international news, denouncing the high number of children killed in Gaza by the Israeli occupation forces, the UN Children's Fund, or UNICEF, has called for an immediate humanitarian ceasefire and unrestricted humanitarian access throughout Gaza. According to the UN agency responsible for providing humanitarian and developmental aid for children worldwide, unrelenting attacks have taken a devastating toll on Gaza's children. Records with the Hamas-run health ministry reportedly showed that more than 3,500 Palestinian children have been killed since the start of the war in early October. A spokesman for UNICEF told a press conference that Gaza has become a graveyard for children. According to reports from the Gaza Ministry of Health, more than 3,500 minors have been killed by the relentless Israeli bombardment of the besieged enclave. The UN representative also warned that the death toll is rising significantly every day. The spokesman has reiterated the UN's call for an immediate ceasefire and the opening of all border crossings to allow humanitarian aid to flow uninterrupted. According to the UNICEF spokesperson, besides the bombs and mortars, the lives of children in Gaza are increasingly threatened by dehydration. Many children are reported to have become ill from drinking salt water out of desperation. Water production in Gaza is reported to be only 5% of what is needed. This is because most of the desalination plants are shut down due to breakdown or fuel shortages. According to the UNICEF spokesman, before the latest escalation of violence, more than three quarters of Gaza's children were found to be in need of mental health support due to the trauma they had faced. The number of Palestinians killed by Israeli attacks on the Gaza Strip is reported to have risen to over 8,500. An additional 21,000 Palestinians have been reportedly been injured. Samten Dolkar, BBS News. And now a reminder of the headlines. His Majesty the King grants Royal Kasho to appoint interim government. Royal Highland Festival takes goods closer to Layaps. And UNICEF calls for immediate humanitarian ceasefire amid horrific situation in Gaza. And in the weather forecast from the National Centre for Hydrology and Meteorology, partly cloudy weather is expected over the country with light rain towards evening and night hours, likely at isolated places of the northeastern region. And this is all we have from the newsroom today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Royal University of Bhutan announces vacancy for the post of 35 faculties. Details on eligibility criteria, position and position level, and placement are provided in their website. Interested eligible candidates are required to submit their applications via online portal RUBIMS, https://ims.rub.edu.bt within 8th of November 2023 before 5 p.m. For more details, please call 02336454 or 336523, or you may log on to www.rub.edu.bt. The Bhutan Power Corporation Limited notifies the general public that due to OPGW stringing work of 66 kV DC Paro and Haa transmission line at Jamji area, there will be power interruption at Paro Dzongkhag on 3rd of November 2023 from 8 a.m. to 6 p.m. However, BPC will try to normalize the supply at the earliest possible. Inconvenience caused is highly regretted. The Bhutan Telecom Limited invites tender from eligible firms for the supply of BT GSM project, tower, power, shelter and DEG supply and services. Tender must be submitted online on 3rd of January 2024 before 11 a.m. and it will be opened on the same day at 2 p.m. Contractor or vendors can also submit their bid for services. For details, please visit www.tender.bt or email at procurement@bt.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. རྒེད་འོག་དུས་ཅི་ཁ་ལུ་ང་རའི་ཁ་ཐུག་ལས་མི་སེར་ལུ་གནས་ཚུལ་ཅིག་ཕབ་དགོ་པས་ལགས། ད་རྒྱལ་ཁབ་ནང་མནོ་བསམ་ལེ་ཤ་མེད་བཏང་སྟེ་ལགས། ཚ་གྱང་འབག་སྟེ་སྦེ་སྨོན་ལམ་བཏབ་སྟེ་ད་རྒྱལ་སྲུང་ཟེར་མི་ཅིག་འགོ་བཙུགས་དགོ་པས་ཟེར། National Service། དེ་བཟུམ་གྱི་ལས་རིམ་གཞན་དང་མ་འདྲཝ་ཅིག་ད་གཞི་བཙུགས་ནི་ཟེར། དེ་བཙུགས་དགོ་མི་དེ་ཁྱེད་ཀྱི་ཨ་ལུ་གི་དོན་ལས། ངེ་གི་ཨ་ལུ་གི་དོན་ལས། ང་བཅས་ཨ་ལུ་གི་དོན་ལས། མ་འོངས་པ་གི་མི་སེར་དང་བུ་གཞི་གི་དོན་ལས། ག་ར་སྒྲིང་སྒྲི་བཟོ་ནི། མགུ་ཐོམ་བཟོ་ནི། དགོཔ་ཤེསཔ་བཟོ་ནི། མནོ་ཤེསཔ་བཟོ་ནི། ད་རང་རྩ་བ་གསུམ་ལུ་ཕྱག་ཞུ་ཚུགསཔ་སྦེ་བཟོ་ནི་གི་མནོ་བསམ་བཏང་སྟེ་སྦེ་ད་རྒྱལ་སྲུང་ཟེར་ལོ་གཅིག་གི་སྦྱོང་བརྡར་གྱི་ལས་རིམ་ཅིག་ན་གཞོན་ཚུ་གི་དོན་དག་ལས་བཟོ་དགོ་པས་ཟེར། ང་བཅས་ག་ར་སྨོན་ལམ་བཏབ་སྟེ་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ། སྒྲིང་སྒྲི་དང་ལེགས་ཤོམ། ཞི་བདེ་དང་གཅིག་མཐུན་འདི་དུས་ཨ་རྟག་ར་འགྱུར་བ་མེད་པར་བརྟན་ཏོག་ཏོ་སྦེ་བཞག་ནི། མི་སེར་གྱི་བདེ་སྐྱིད་འདི་གོང་ལས་གོང་དུ་འཕེལ། དཔལ་ལྡན་འབྲུག་པའི་གི་བསྟན་པ་འདི་དར་ཁྱབ་བཏང་། ན་གཞོན་ཚུ་གིས་འགན་འབག་ཕྱག་ཞུ་ཚུགསཔ་སྦེ་ཐལ་བཅུག་ཟེར། ཏེ་རྒྱལ་སྲུང་འདི་འགོ་བཙུགས་ལགས། Kuzuzangpo, I'm Chunizuk Selden, and welcome to this special discussion about the Gyalsung program. His Majesty the King announced the establishment of Gyalsung, Bhutan's national service, during the royal address at the 112th National Day on 17th December 2019. His Majesty has envisioned the institution of the Gyalsung as a means to empower all Bhutanese youth to participate in the process of nation building, to further enhance the security, peace, unity, harmony, and sovereignty of our nation. The Gyalsung program aims to realize this vision by enabling each and every Bhutanese youth to actualize their potential and become productive and worthy citizens in the service of the Tsa Sum. The Gyalsung, or national service, is a fundamental duty required of all Bhutanese citizens as enshrined in the Section 1 of Article 8 of the Constitution. The Parliament of Bhutan enacted the Gyalsung Act on 11th November 2022. We're pleased to have with us the chair, National Service Corps Working Group, Dasho Karma Tshiteem, to answer some of the questions we have regarding Gyalsung. I'll start with the first question, la. What are the major stages of the Gyalsung journey, la? Thank you, Chuni. Before I get to that, let me take the opportunity to thank BBS for giving us this forum. We are excited to be able to inform the public that Gyalsung, which was announced by His Majesty on National Day in 2019, will be launched in 2024. So, the Gyalsung program has been designed as a journey. It's a journey that begins with a one-year training when our youth turn 18 years of age. And in that sense, it becomes like a rite of passage, turning boys into men, girls into women. This one-year training encompasses a number of activities. It starts with 3 months of basic military training. Then in between you have national education, what it means to be a Bhutanese. Then you also have life skills, core life skills like communication, negotiation, et cetera, and basic life skills, cooking, driving, et cetera. In addition, we also immerse them in an activity where they trek around the country for 5 days, close by the Gyalsung academies. And for the remainder of the time, about 6 months, they receive skilling. Yes. So this is what we call the Gyalsung training phase. So this is the first phase. When they complete this phase, then they become a Gyalsup and they go on with their lives. Yes. And they enter the second phase where they have obligations to render services to the country when called upon. We call it Gyalsung duty. And that phase ends when they turn 35 years of age. And after that, they become a reservist, a Gyalsung reservist, and that phase ends when they turn 45 years of age. After that, we're hoping that many of them who have this desire to serve king, country, and our people will continue as Desuups, which will remain as the voluntary national service arm. Yes, wow, it is a journey, la. And when does this begin? It's 1 year, so when does this begin, la? Well, Gyalsung is going to be launched next year. But the inaugural Gyalsung that will be launched next year will be launched in September, 1st September, and it will go on only for 4.5 months till mid-January 2025. Okay. The full Gyalsung program and the full Gyalsung training that lasts for a year that I just mentioned, that will start only with the second batch of Gyalsung in 2025. It will start on 1st of March every year and end on 31st of January the following year. Yes. And who are we talking about? Who is supposed to sign up and register, la, for the 2024 Gyalsung program? Well, for the Gyalsung program in 2024, all the youth who are born in 2005, they are the eligible group. And if they have joined schools at an appropriate age, which means they joined school when they were, they joined PP when they were 6 years of age, they should now be in grade 12 if they are in school. So, but if they are outside of school, it doesn't matter as long as you are born in 2005, you are the eligible group, and you will then have to register for Gyalsung. Yes. That will be launched in 2024. What about children who have graduated high school this year? Let's say they finish class 12 this year, but they're planning to pursue tertiary college education next year. What about them, la? Well, under normal circumstances, they would first, after completing high school, if you are in school, you first have to undergo Gyalsung program, the 1-year Gyalsung training, and then you continue with your life. If you're going to college, you continue with that. But for this inaugural Gyalsung batch, which will be launched, as I mentioned, only on 1st September 2024, it's only for 4.5 months. So therefore, for the first inaugural Gyalsung, a decision has been taken to exempt all students who are going to continue with their further education, having successfully completed grade 12. So for the 2024 inaugural Gyalsung batch, we are expecting only the youth who are out of school. In addition to the, let's say, the dropouts, children who are out of school, but also people may be taking gap year from going to college. Some of the children take a year off. So would they be? If they're going to go on to college, then we will be exempting them. And this was foreseen in the Gyalsung Act that was enacted in December last year. And we said that for the first year, some exceptional decisions will be taken. So this is the one. Yes. And where is the Gyalsung training or program, will it be held, la? Will it? The Gyalsung program, the training, the 1-year training, will take place in the academies. Four academies are under construction as we speak, nearing completion. We have one center in Jamtsoling in Samtse Dzongkhag. We have one in Khotokha, Wangdue Phodrang Dzongkhag, one in Gyalposhing, Mongar Dzongkhag, and one in Pemathang, Samdrup Jongkhar Dzongkhag. Yes. What will the training program for the first batch in 2024 consist, la? For the first batch in 2024, that will begin only on 1st of September, they will have 3 months of basic military training. And this will be followed by 2 weeks of national education and life skills. Under national education, we are basically going to make sure that every young Bhutanese knows what it means to be a Bhutanese. And being a Bhutanese is more than just being able to speak Dzongkha or wear a gho and kira. So we are talking about really the spirit, the fundamental sense of service and sacrifice and the caring for the country that we must have, that we hope to instill through this program. So that's what we call national education. And in addition to that, for the first group, we are planning this 1 week excursion, immersion in the country and countryside. Yes. So they will interact with the communities who are there on that trek, but they will also do team building activities, leadership activities, et cetera. Yes. And what is the age criteria to enlist for Gyalsung la? The age criteria is 18 years of age. So Gyalsung is a program that you enter when you turn 18 years of age. Yes. And for this first batch, it means all those children who are born in 2005. Yes. Now here I would like to clarify that if you are born in 2004, then you are not eligible for Gyalsung. And it doesn't matter whether you are out of school, or you are in grade 12, 11 or 10, you would not qualify for Gyalsung. Because that is the cutoff age. Yes. As you can imagine, we have only limited capacities in the four academies. So that's why we had to have a cutoff date when we first launched the Gyalsung. However, we would be creating opportunities for this youth, if they're interested, to provide such service to the country, to sign up for Desuung. Oh, ལགས་ལགས། And let's say a student who fails class 12, would they be eligible to enlist for Gyalsung training in 2024 la? Let's say this child is born in 2005 and they qualify according to their age, however, they failed class 12. Well, if they fail class 12 and they don't plan to continue with their studies, then they are the eligible group who must come forward for. And what about someone who's 18 but not yet in class 12 yet? So they are maybe 18 but in class 11. Yes, yes. No, there would be cases like that. In fact, we saw from the statistics that there are many overage children in Bhutan. So there are 18 years old, even in grade 9, class 9, class 10, they would have to apply for deferments. Yes. So in their case, they are not exempted. They apply for deferments which means you're postponing your Gyalsung obligation, and whenever they complete class 12, they would have to undergo Gyalsung. Meanwhile, they would have to register and then apply for these deferments. Yes. In a similar way, I mentioned that the eligible age are those youth who are born in 2005. But you're also going to have children who are born in 2006, 2007, who are in grade 12. So even for this, we have created an avenue called early enlistment. Yes. And in this, the first batch, when they apply for early enlistment, through that we would actually exempt them once we are satisfied that they are going to continue with their further education. Oh, that's okay. So there will be a large number of children also. These are children, especially in urban settings, who have joined schools much earlier. Yeah, true. What is the law and policy regarding exemption from Gyalsung training la? Well, exemption from Gyalsung training is very clearly laid out. Exemption for spiritual personalities was announced by His Majesty the King during the National Day address itself, so that features. Other than that, the only other ground for exemptions would be medical. Medical. Yes. And I wanted to ask about permanent disabilities la, and mental children or students who have mental disabilities or physical disabilities. How are they? Part of the registration process and the process leading up to enlistment in the four academies is medical screening. And so there will be rigorous screening. And if in the course of the screening we find that there are medical reasons why it would not be suitable for you to undergo the program, then you could be exempted on medical grounds. But that decision will be taken by a Gyalsung medical board that is being set up. Will pregnant women and 18-year-old mothers be required to attend Gyalsung programs? Well, we anticipate very little, low numbers of, you know, females in that situation. But if that does come to pass, we would be exempting them. I think the policy is that in such situations, we should look at the interest of the mother and the child, and we feel that it's best to exempt them since the child will require care for at least a few years. Exempt them momentarily, more. No, exempt them means no more Gyalsung obligation. Oh, lass, okay. Deferment means temporary. Temporary. And talking about deferment la, how long can an individual defer Gyalsung training? Well, the most common ground we foresee for deferment is education. Yes. You are 18 years of age, but you are in class 9. Then you would have to register when your time comes to actually undergo Gyalsung. But since you are still in school, you apply for deferment. And if the Gyalsung authority is satisfied, then we would give you deferment. And this deferment would be annually. We'll give you annual deferments until you complete class 12 if you are in school, and thereafter you would have to undergo your Gyalsung training and start your Gyalsung journey. Oh. What about people who test positive for drug use, narcotics, and people who are deemed alcoholics? Will they be eligible for Gyalsung program? No, absolutely, absolutely. Part of the medical screening is they will be tested for drugs, et cetera. But that is not to really to exempt them. Rather, we will make sure that even before coming to the Gyalsung training itself, that they already received the appropriate intervention. And in that regard, we are working very closely with the relevant authorities, especially the Pema Center, so that during the course of a medical examination, if you find youth with this kind of problems, then they're going to get the necessary intervention so that they can attend Gyalsung. Yes. And I must ask this question for people living abroad la, how do they sign up or attend the Gyalsung program for 2024? Well, signing up for Gyalsung, whether you're abroad or in Bhutan, is through a Gyalsung portal. Everything is going to be done online. Once you sign up and you register, that same portal will be used for the Gyalsung headquarters to keep in touch with the Gyalsups throughout the entire phase of your Gyalsung journey. So even for the Bhutanese living abroad, they would have to register and sign up through the Gyalsung portal. Yes. I think I should have asked this earlier, but for the 2024, what are the events that children born in 2005 can look forward to? We have the sign up, which is happening in The We will be making the formal announcement on the launch of Gyalsung and for registration on the coming Monday, Monday the 9th. Monday the 9th. And at that same time, simultaneously, the Gyalsung website and the Gyalsung portal will be launched. And we also have a media outreach program that will be launched so that people get whatever information they need. Indeed, even today, in case they have queries, we have established a call center, and people can call up the call center, toll-free call center, if they have any queries, any doubts, any concern. The toll-free number is 2024. Yes. Tasho, what are some of the main steps that those who are enrolling for 2024 Gyalsung program, what are the steps that they have to follow la? Well, there are a number of steps. It starts firstly with signing up and registering through the Gyalsung portal that will be on our website, and that will be launched on Monday the 9th. After that, and that registration, they get a total number of 100 days to complete that registration. Now, for those who need to apply for exemption, this is the time to do it. And through that same portal, they apply for exemption, and thereafter, they have to undergo medical screening. Tentatively, we are seeing that the sign up and registration, the application for exemption could happen anywhere between October and January 2024. Yes. Medical screening, we are planning for May to July 2024. Then thereafter, they will receive the enlistment notice, which means for those who are eligible, those who are not going for further studies, have not sought exemptions or deferments, they would actually get a notice saying which academy they need to report to, when, what to bring, et cetera. And Gyalsung training will begin on 1st September 2024. So if you are born in the year 2005, you must register regardless of your situation, whether you're a student or you're planning to apply for your tertiary education, you must first register and then see if you could qualify to defer. Am I right la? Yes, okay. All right, so with this, we have come to the conclusion, but before we wrap up la, Tasho, would you like to add anything la? Firstly, let me thank you and BBS for giving us this platform to inform the nation about this most important launch of Gyalsung in 2024. Just to reiterate that Gyalsung is a fundamental constitutional duty under Article 8.1 that all Bhutanese must render when called upon to do so. And indeed, similar programs like Gyalsung, usually called national service, are found in other countries, Singapore, Israel. What is different about Gyalsung, Bhutan's national service, is that in line with His Majesty's vision, the program is being designed in a manner where we immerse all our youth, all Bhutanese, in a shared experience, in a shared experience that will strengthen their bonds with each other as well as their bonds with the country. And how do we do this? By taking them through not only an experience but also building their skills. And I only alluded to this very slightly in the beginning, so let me just share a bit more, that in addition to basic military training for 3 months, which will ensure all our youth are at least militia capable, that they will also receive national education and have a deeper and stronger sense of what it means to be a Bhutanese, and that therefore what is important to do as a Bhutanese. In addition, we give them life skills. We also give them an experience where we immerse them in communities around the country and also let them see parts of the country that they normally would not see through this 7-day program that we have planned out of the campus. But in addition to that, the largest chunk of time is an investment in skilling in four areas. What are these four areas? And these four areas are areas that will always be important to the security, the sovereignty and the self-reliance of our country. But these very skills and the experience will also be useful to the individual throughout their lives. So the four areas of skilling that we will be making our children go through, depending on which academy they are, are one, home security skilling. Under this, we will be giving our youth skilling in construction trades. Skilling in construction trades. This would cover things like construction, carpentry, building emergency shelters, to painting, whatever is required in the construction, because construction is always going to be important to our country's development. One academy, we will be giving them skills in agriculture. We call it food security skilling, but the focus will be on agriculture technologies, protected agriculture, drip irrigation, all recognizing the future to come where water is going to be scarce, et cetera. And also agriculture in a form where if our youth choose to take it up, that they make a livelihood out of it, they make a business out of it. But at the very least, as part of their national service duty, Gyalsung duty, they can be great extension agents that can help our country's food security policy, for instance. So that is the second area. The third area is what we call ICT security skilling. This is simply recognizing that just like food, clothing and shelter, technology is going to be so critical to the future of our country. And if that is the case, then it's important to make sure that at least a significant number of our youth, our best and brightest, go through a program that sustains interest in this very important field, the ICT field. And hopefully this experience will allow them to continue down that path. And the last area, the fourth area, is what we call community security skilling. In here, we will be giving youth first responder skills. This is very much building on the successful experience with the Desuung training programs. Yes. So we see now with climate change, all sorts of problems all the time, landslides, what have you, including now we have things like the COVID-19 virus. So this group of youth in these academies who receive community security skilling, they will be trained for search and rescue, fire and rescue, forest firefighting, traffic, public order management, public health management, and so on and so forth. And all this is ultimately in line with His Majesty's vision, which is that this experience should add on to whatever they have learned from schools, if they're in schools, and whatever they have learned on in their life until then, so that it makes them more capable, more confident, more committed, not only to serve the country, but also to make the most of their lives. Thank you so much for your time, la Tasho. As Tasho stated earlier, Gyalsung sign up and registration starts on October 9th. We have already given you the numbers and contact details for all your other queries, and of course, we will keep you updated as newer information comes in. Thank you for watching. Take care and goodbye. The Royal University of Bhutan announces vacancy for the post of 35 faculties. Details on eligibility criteria, position and position level, and placement are provided in their website. Interested eligible candidates are required to submit their applications via online portal RUB IMS https://ims.rub.edu.bt within 8th of November 2023 before 5 PM. For more details, please call 02336454 or 336523, or you may log on to www.rub.edu.bt. The Bhutan Power Corporation Limited notifies the general public that due to OPGW stringing work of 66 kV DC Paro and Haa transmission line at Jamji area, there will be power interruption at Paro Dzongkhag on 3rd of November 2023 from 8 AM to 6 PM. However, BPC will try to normalize the supply at the earliest possible. Inconvenience caused is highly regretted. The Bhutan Telecom Limited invites tender from eligible firms for the supply of BT GSM project, tower, power, shelter and DEG supply and services. Tender must be submitted online on 3rd of January 2024 before 11 a.m. and it will be opened on the same day at 2 p.m. Contractor or vendors can also submit their bid for services. For details, please visit www.tender.bt or email at procurement@bt.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Royal University of Bhutan announces vacancy for the post of 35 faculties. Details on eligibility criteria, position and position level, and placement are provided in their website. Interested eligible candidates are required to submit their applications via online portal RUBIMS https://ims.rub.edu.bt within 8th of November 2023 before 5 p.m. For more details, please call 02336454 or 336523, or you may log on to www.rub.edu.bt. The Bhutan Power Corporation Limited notifies the general public that due to OPGW stringing work of 66 kV DC Paro and Haa transmission line at Jamji area, there will be power interruption at Paro Dzongkhag on 3rd of November 2023 from 8 a.m. to 6 p.m. However, BPC will try to normalize the supply at the earliest possible. Inconvenience caused is highly regretted. The Bhutan Telecom Limited invites tender from eligible firms for the supply of BT GSM project, tower, power, shelter and DEG supply and services. Tender must be submitted online on 3rd of January 2024 before 11 a.m. and it will be opened on the same day at 2 p.m. Contractor or vendors can also submit their bid for services. For details, please visit www.tender.bt or email at procurement@bt.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ལགས་སོ། དེ་དང་གཅིག་ཁར་འབད་འཕྲོ་འཐེན་ནི་གི་གོ་སྐབས་ཕུལ་དོ་ཡི་ཤིག། ལགས་སོ་ལགས། ཏེ་ང་ར་གི་དྲིན་ཅན་གྱི་ཨ་པ་ལགས། བསམ་ཁ་ལུ་ཨ་པ་གི་དེ་ལས་ཐུང་ཀུ་ཅིག་ཕུལ་གེ་ལགས། ལགས་སོ་ལགས། ལགས་སོ་ལགས། རྒྱུ་ཡི་བཟང་དྲགས་མི་ནང་དུ། བླ་མ་བརྒྱ་དང་རྩ་བརྒྱད། མཁྱེན་བརྩེ་ནུས་གསུམ་ལྡན་ན། མཚན་ལྡན་བླ་མ་བཞུགས་ཤོག། མཁྱེན་བརྩེ་ནུས་གསུམ་ལྡན་ན། མཚན་ལྡན་བླ་མ་བཞུགས་ཤོག། ཨམ་ཅིག་བཞག་གེ་ལགས། ང་ར་གི་སྤུན་ཆ་བཟུམ་མའི་དང་ཆ་རོགས་བཟུམ་མའི་ག་ར་ལུ་ཏེ་ལེགས་ཤོམ་སྦེ་ཉན་གསན་གནང་ཟེར། ང་ར་གི་བོང་ཀུ་གི་སྐད་བཟུམ་འདི་ལེགས་ཤོམ་སྦེ་ར་གོ་གོ་ཟེར་མནོ་མནོ་སྟེ་ལགས། ཏེ་དེ་འབདཝ་ད་ང་ར་གི་ཨ་པ་གི་དོན་ལས་ཐུང་ཀུ་ཅིག་ཕུལ་ཡི་ལགས། ལགས་སོ། ལེགས་ཤོམ་སྦེ་འཐེན་གནང་ཡི། བཀའ་དྲིན་ཆེ་ལགས། ལགས་སོ་ལགས། གོ་མ་ཏེ་དུས་ཅི་ལམ་གྱི་སྟབས་མ་བདེཝ་ཅིག་འདུག་ཟེར་ཞུ་ནི་ལགས། ད་ ད་ད་ལྟོ་འབད་བ་ཅིན་ཏེ་ཆུ་ཚོད་1་དང་སྐར་མ་55་ཐོན་ཏེ་གི་སྦེ་འདུག། ཏེ་ཆུ་ཚོད་2་ལུ་འབད་བ་ཅིན་ཏེ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་ཕུལ་འོང་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ཕུལ་རནམ་ལུ་ཏེ་སྐར་མ་5་དེ་ཅིག་འདུག། ཏེ་བཅའ་མར་གཏོགས་མི་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཕུལ་འོང་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ད་ལྟོ་འབད་བ་ཅིན་ཏེ་འབོད་སྒྲ་འཐེན་ནི་གི་ནང་ལུ་ཏེ་བཅའ་མར་གཏོགས་མི་མིན་འདུག། ཏེ་དེ་འབདཝ་ལས་ཐུགས་སྤྲོ་བའི་གླུ་གཞས་ཚུ་གི་གྲས་ལས་འབྲུག་མི་སེར་ཡོངས་ཀྱི་བསོད་ནམས་ཟེར་མི་འདི་ཕུལ་དོ། སྙན་གསན་གནང་ཟེར་ཞུ་ནི། གླུ་གཞས་ཚུ་གི་གྲས་ལས་འབྲུག་མི་སེར་གཞུང་གི་བསོད་ནམས་གཅིག་མཐུན་ལས་གསན་མི་གླུ་གཞས་འདི་དེ་ཅིག་སྦེ་སྙན་གསན་ཚར་ཡི། དེ་དང་གཅིག་ཁར་